ܦܪܓܘܢܐ ܒܫܝܢܐ ܠܬܚܪܙܬܘ ܟܙܠܐ ܥܠ ܗܘܠܢܕܐ ܘܐܠܘܥܐ ܡܝܕܢ. ܚܡܫܘܠܐ centraal ܠܨܘܝܘ، ܐܝ ܕܪܒܘ ܗܘܝܘ ܗܘܠܢܕܐ، ܗܘ ܚܕ دولة ناعمتو، ܒܣ ܗܘܝܘ دولة ܥܫܢܬܘ ܘܫܦܝܪܬܘ. وطبعا ܡܫܓܘܠܝܢ ܣܝܢܐ ܐܠܘ مكتب ܙܒܢܐ ܕܘܥܐ ܡܝܕܢ ܗܪ ܟܐ ܒܗܘܠܢܕܐ، ܐܠܐ ܫܘܠܐ ܕܡܝܩܡ، ܐܠܐ ܫܘܠܐ ܝܘܡܘܢܝ ܣܬܝܢܐ. ܐܕܝܘܡ ܐܘ ضيف ܐܝܕܢ ܥܠܝܡܘ تقريبا ܕܝܪܘ ܒܗܘܠܢܕܐ. ܐܢܝ ܙܒܢܘ غلبة ܝܪܝܟܘ ܓܥܘܫ ܒܗܘܠܢܕܐ، ܩܪܐ ܠܗ ܒܗܘܠܢܕܐ، عابر ܠܓܒܐ ܗܘܠܢܕܘܝܐ، ܫܡܘܫܘ ܕܥܕܬܘܝܘ، ܗܘܝ ܗܕܘܡܘ ܕܚܘܕܪܐ، ܟܪܝܘ ܚܠܝܘ، ܗܝ ܩܘܕܪ ܡܚܟܐ ܠܢ ܛܘ ܥܠ ܗܘܠܢܕܐ ܘܐܠܘܥܐ ܡܝܕܢ ܓܥܘܫ ܗܘܠܢܕܐ. ܦܪܓܘܢܐ ܡܝܩܪܐ، ܡܝܩܡ ܡܕܙܝܢܘ ܓܒܘ ضيف ܐܝܕܢ ܕܕܠܠܝܘ، ܛܘܠܒܢܘ ܡܟܘ ܕܡܒܪܒܙܝܬܘ ܐܝܬܚܪܙܬܐ ܐܝܕܢ. ܐܘܢܘܟ ܡܗܝܡܢܘ، ܐܝܢܐ ܐܩܠܐ ܕܡܒܪܒܙܝܬܘ ܠܗ، ܕܡܦܪܓܝ ܐܓܝܪܢܬܟܘ ܘܚܒܪܘܢܬܟܘ ܘܐܗܠܬܟܘ، ܡܬܝܩܢܘܟ ܡܨܘܚܝ ܩܝܘ ܕܝܣܢ̈ܐ ܟܘ ܦܪܓܝܬܘ ܬܚܪܙܬܘ ܒܝܬ ܚܙܘ ܕܟܬܝܘܩܘܠܘ ܚܝܪܘ ܕܣܪܝܘܝܐ ܕܒܪܝܬܘ ܟܘܠܗ. ܘضيف ܐܝܕܝ ܕܕܠܠܝܘ، ܟܘܡܢܘ ܠܗ ܒܫܝܢܘ ܨܒܪܝ ܓܒܪܝܐܝܠ، ܡܢ ܡܕܝܢܬܘ ܕܐܢܣܚܕܐ ܒܗܘܠܢܕܐ. ܨܒܪܘ، ܟܘ ܫܡܥܬ ܠܝ؟ ܐܝܢ، ܟܘ ܫܡܥܢܘ ܠܘܟ. ܬܘܕܝ ܠܘܟ ܐܒܪܗܡ ܠܙܡܝܢܘܬܐ ܕܝܘܟ ܠܬܚܪܙܬܐ ܩܕܡܝܬܘ، ܘܬܘܕܝ ܠܚܙܘܝܐ ܟܕ ܐܕܝܘܡ ܛܝܒܐ ܥܡܝܢܐ ܒܬܚܪܙܬܐ، ܘܬܘܕܝ ܣܬܐ ܠܦܪܘܣ ܚܙܘܝܕܢ ܕܘܬܘܪ. ܨܒܪܝ، ܚܕ ܟܠ ܓܗܐ ܟܘ ܒܘܕܝܢܐ ܗܘܝܘ عادة ܐܘ ܩܒܬ ܬܚܪܙܬܐ ܐܝܕܢ، ܟܘ ܒܘܕܝܢܐ ܕܝܠܦܝܢܐ ܘضيف ܐܝܕܢ ܡܓܪܒ ܕܒܘܕܬ ܡܝ ܕܘܟܬܘ ܕܗܘܬ، ܘܕܘܬܬ ܐܘܚܐ ܗܘܠܢܕܐ ܐܘܚܐ ܟܪܝܘܝܬ، ܡܢ ܣܡܠܘܟ، ܡܛܪܐ ܠܘܟ. موضوع ܪܘܚ ܒܟܡܘ ܩܛܝܢܘܬܐ ܠܢ ܦܪܓܘܢܐ. ܬܘܕܝ. ܐܘܢܘ ܐܫܡܝ ܨܒܪܝ ܓܒܪܝܐܝܠ، ܒܫܝܐ ܟܡܝܠܢ، ܘܡܘܠܕܢܘ ܒܩܪܝܬܐ ܕܙܙ. ܒܥܘܡܪܘ ܕ8 ܫܢ̈ܐ، ܐܘܢܘ ܘܐܝܡܝ ܘܬܪܝ ܐܚܘܢܘܢ̈ܐ ܕܝܝ ܡܓܠܘܐ ܠܢ ܒܫܢܬܐ ܕ1980 ܒܝܪܚܐ ܕ2 ܠܐܬܪܐ ܕܗܘܠܢܕܐ. ܘܐܝܟ ܓܠܘܝܐ ܒܘ ܙܒܢܐ ܒܪܝܫܘܝܬ ܚܙܐ ܠܢ ܥܣܩܘܬܐ، ܐܠܐ ܒܬܪ ܫܡܘ ܫܡܘ ܐܙܝܢܘ ܠܡܕܪܫܘܬܐ ܓܘܢܘܝܐ ܕܘ ܐܬܪܐ، ܘܒܬܪ ܠܘ ܕܪܓܐ ܥܠܝܐ ܡܟܡܠܝ ܡܕܪܫܬܐ ܥܠܝܬܐ، ܡܕܠܝ ܣܗܕܘܬܐ ܕܝ ܬܓܪܘܬܐ ܘܕܝ ܕܚܬܐ ܕܝ ܚܘܫܒܬܐ، ܡܕܠܝ ܣܗܕܘܬܐ ܕܝܝ ܘܥܡ ܓܒܐ ܕܘܡܕܢܘܣܬܐ ܐܢܝ ܡܘ ܝܘܡܐ ܕܝܘܡܐ، ܝܥܢܝ، ܐܝܟ ܛܠܝܘ ܒܬܪ ܐܟܠܝܡܘ، ܓܠܒܐ ܟܬܒܐ ܠܝ ܚܘܒܘ ܠܡܪܕܘܬܐ ܕܝܢ، ܠܡܟܬܒ ܙܒܢܐ ܕܝܢ، ܠܠܫܘܢܐ ܕܝܢ، ܠܥܕܬܐ ܕܝܢ. ܘܗܘ ܓܣܬܐ ܝܥܢܝ ܥܒܪ ܐܘ ܚܘܒܘ ܕܘܙ ܐܘܡܬܢܘܝܐ ܒܠܒܝ. ܘܥܡ ܓܒܐ ܕܟܬܒܐ ܝܢ ܝܘܠܘܦܘ، ܡܚܬ ܠܝ ܝܥܢܝ، ܐܘ ܙܒܢܘ ܕܟܬܒܐ ܠܝ، ܒܘ ܙܒܢܘ ܥܒܪܢܘ ܒܫܘܬܐܣܐ ܕܘ ܥܡܐ ܕܝܢ، ܕܡܢܘ ܠܘܟ ܒܘ ܙܒܢܘ، ܥܒܪܢܘ ܒܥܘܡܪܘ ܝܥܢܝ ܕܥܠܝܡܘܬܘ، ܠܘ ܚܘܝܕܘ ܐܬܘܪܝܐ ܕܗܘܠܢܕܐ، ܐܝܐ ܡܩܡ ܐܫܡܐ ܚܘܝܕܘ ܐܬܘܪܝܐ ܥܒܕܝܢ ܗܘܐ ܒܬܪ ܐܝܢܐ ܩܕ ܥܒܪܢܘ ܡܫܚܠܦ ܠܢ، ܡܚܬ ܠܢ ܐܫܡܐ ܚܘܝܕܘ ܐܬܘܪܝܐ ܕܗܘܠܢܕܐ. ܘܥܡ ܓܒܐ ܕܐܝܘ، ܒܘ ܙܒܢܘ ܥܒܪܢܘ ܣܬܐ ܗܪ ܟܐ ܡܕܐ ܟܡܢܘ ܟܪܝܘܝܬ ܡܚܟܝܢܘ ܠܘܟ ܥܒܪܢܘ ܒܡܬܟܣܬ ܐܠܘ ܟܡܢܘ ܦܪܨܘܦܐ ܚܕܘܬܝ ܕܥܒܪ ܘܒܢܦܩ ܣܬܐ، ܝܥܢܝ ܐܘ ܚܕ ܒܠܟܐ ܬܠܬܐ ܝܘܡܐ ܗܘܝܢܘ ܗܕܘܡܘ ܘܒܬ ܢܦܩܢܘ. ܐܝ ܣܬܐ ܡܥܠܬܘ ܝܥܢܝ ܕܡܢܘ ܠܘܟ، ܚܙܐ ܠܝ ܝܥܢܝ ܦܪܩ ܠܝ ܝܥܢܝ ܪܚܫܢܘܝܬ، ܠܝܬܢܘ ܦܨܝܚܘܝܐ، ܠܝܬܢܘ ܒܘ ܒܝܬܘܝܐ، ܗܪ ܟܐ ܒܘ ܕܘܟܘܣܢܘ. ܒܬܪ ܣܬܐ، ܡܪܟܒܐ ܠܢ ܕܟܬܒܢ ܝܘܠܘܦܐ، ܡܪܟܒܐ ܠܢ ܐܘ ܚܘܕܪܐ ܕܝܘܠܘܦܐ ܕܐܕܣܐ، ܐܘܢܘ ܒܣܝܚܬܐ ܩܕܡܝܬܐ ܗܘܝܢܘ، ܘܐܘܢܘ ܡܚܬ ܠܝ ܘܫܡܢ̈ܐ ܣܬܐ ܠܘ ܫܘܬܐܣܢܘ. ܒܬܪ ܣܬܐ، ܕܟܬܒܐ ܣܢܝܩܘܬܐ ܠܡܥܕܪܢܘܬܐ ܒܘܬܪܘ، ܡܪܟܒ ܠܢ ܐܘ ܫܘܬܐܣܐ ܕܡܥܕܪܢܘܬܐ ܕܐܬܘܪܝܐ ܡܫܝܚܝܐ، ܘܡܫܬܣܘܢܐ ܐܘܢܘ ܗܘܝܢܘ، ܘܥܡ ܚܒܘܠ ܟܬܒܐ ܠܢ ܚܒܪܐ ܡܚܣܐ ܘܡܠܟ ܒܫܥܐ، ܗܝ ܣܬܐ ܡܥܕܪܘܢܐ ܗܘܐ، ܘܗܕܘܡܐ ܕܝܣܚܬܐ ܕܘ ܫܘܬܐܣܢܘ ܗܘܝܢܘ، ܘܚܘܬܘܟ، ܘܒܘ ܙܒܢܘ ܒܫܪܘܪܐ ܩܕ ܟܬܒܐ ܙܒܢܘ ܥܣܩܘ ܡܠܬܡܢ ܓܠܒܐ ܙܘܙ̈ܐ ܘܡܫܕܪܝ ܠܢ ܠܘ ܐܬܪܘ، ܟܘܬܪ ܒܘܠܘ ܚܕ ܣܬܐ ܒܠܟܐ ܡܠܬܡܐ ܠܢ ܡܫܘܬܐܣܐ ܩܬܢ 7500 ܓܠܕܢ̈ܐ ܒܘ ܙܒܢܘ، ܝܥܢܝ ܓܠܒܐ ܗܘܝܢܐ. ܡܫܕܪܝ ܠܢ ܠܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܘܗܘܚܐ، ܝܥܢܝ، ܥܒܪܢܘ ܒܫܘܬܐܣܐ ܕܝܕܢ ܘܡܕܐ ܕܩܕܢܘ، ܘܒܝܢܘ ܒܘ ܙܒܢܐ ܕܝ ܟܬܒܐ ܗܡ ܝܘܠܘܦܐ ܗܡ ܦܠܘܚܐ ܒܘ ܚܩܠܐ ܕܘ ܙܘܥܐ ܐܘܡܬܢܝܐ، ܘܒܬܪ ܡܫܢܝܐ، ܒܬܪ ܡܕܟܡܐ ܠܝ ܕܡܢܘ ܠܘܟ ܝܘܠܦܢܐ ܕܝ، ܘܒܬܪ ܡܪܟܒ ܠܝ ܫܡܐ ܪܘܚܝ ܘܠܝܦܬܘ ܕܡܢܘ ܠܘܟ ܠܐ ܚܝܐ ܦܪܨܘܦܝܐ ܠܘ ܫܘܓܠܐ ܘܠܐܝܩܪܬܐ. ܥܒܪܢܘ ܒ2006، ܥܒܪܢܘ ܠܟܪܟܘܬܐ ܕܗܘܠܢܕܐ ܐܝܟ ܦܪܨܘܦܐ ܗܕܘܡܐ ܕܟܪܟܘܬܐ. 4 ܫܢ̈ܐ ܬܡܐ ܣܡܠܝ ܦܘܠܝܛܝܩܘܝܬܐ، ܘܒܘ ܙܒܢܘ ܣܬܐ، ܝܥܢܝ، ܒܡܟܘܢܐ ܕܟܬܒܐ ܠܢ، ܟܠ ܚܕ ܦܪܨܘܦܐܝܬ ܘܚܕ ܟܬܝܒܐ ܒܟܪܟܘܬܐ، ܟܡܫܪܐ ܠܐ ܫܝܘܠܐ ܬܢܝܐ ܕܟܪܟܘܬܐ. ܐܠܘ ܐܠ ܕܟܬܒܐ ܠܢ ܐܣܘܪ̈ܐ، ܥܡ ܦܘܠܝܛܝܩܘܪ̈ܐ، ܥܡ ܫܘܠܛܢܘܬܐ ܕܗܘܠܢܕܐ، ܡܩܕ ܩܘܕܪܝ ܗܘܐ ܝܢܐ، ܡܥܒܪܝ ܗܘܐ ܝܢܐ، ܘܡܫܠܘܝܐ ܝܢܐ ܐܘ ܩܘܠܐ ܕܣܢܝܩܘܬܐ، ܐܘ ܩܘܠܐ ܦܘܠܝܛܝܩܘܝܐ ܕܘ ܥܡܐ ܕܝܕܢ ܠܐ ܓܒܐ. ܘܒܘ ܒ2019 ܗܘܝ ܡܟܘܢܐ ܥܡ ܚܘܬܘܟ ܝܥܛܝܐ ܙܢܘ ܟܬܒܐ ܐܘ ܩܛܪܐ ܕܡܪܝ ܓܒܪܝܐܝܠ، ܐܙܢܘ ܣܬܐ ܐܝܟ ܦܪܨܘܦܐ ܦܘܠܝܛܝܩܘܝܐ، ܐܙܢܘ ܠܘ ܐܬܪܘ، ܝܥܢܝ ܪܡܙܘܝܬ ܗܘܐ ܘܡܙܠܐ ܝܕܢ، ܐܠܘ ܡܒܘܝܐ ܠܢ ܓܠܝܘܢܘܪ̈ܐ ܗܘܠܢܕܝ̈ܐ ܥܡܐ ܝܢܐ، ܘܒܬܪ ܡܐܬܢ ܠܣܬܐ ܗܪܟܐ ܗܘܝ ܙܡܘܡܐ، ܗܘܝ ܕܡܢܘ ܠܘܟ ܐܝܕܥܬܐ ܥܠ ܟܢܘܝܬܐ ܕܝܕܢ ܕܡܪܝ ܓܒܪܝܐܝܠ ܘܦܘܚܐ. ܕܗܢܘ ܟܪܝܘܝܬ ܟܘܒܢܘ ܡܘܕܥܢܘ ܠܘܟ، ܡܘܕܥܢܘ ܠܚܙܘܝ ܡܢ ܣܡܠܝ ܘܡܢ ܦܪܨܘܦܘܢܘ ܗܘܚܐ ܐܫܡܘ ܟܪܝܘ. ܝܐ. ܦܪܓܘܢܝ ܡܝܩܪܐ، ܐܫܡܘ ܒܕܐ ܠܢ ܒܝܬ ܐܚܪܣܬܝܕܢ ܚܕ ܚܙܐ ܠܘܟܘܢ ܡܥܘܩܐ، ܟܬܒܐ ܠܢ ܩܛܪܘ ܬܟܢܝܩܘܝܘ، ܗܢܘ ܗܘ ܩܛܪܘ، ܫܒܩܘܢܘ. ܟܘܡ ܦܪܓܝܬܘ ܬܚܪܣܬܘ ܡܢ ܗܘܠܢܕܐ، ܥܠ ܗܘܠܢܕܐ، ܘܠܘ ܥܡܐ ܕܝܕܢ ܕܟܘܥܘܝܫ ܗܪܟܐ ܕܐ. ܡܫܓܘܠܝܢܐ ܠܘ ܙܒܢܐ ܕܫܦܚ، ܐܠܐ ܕܝܘܡܐ، ܐܠܐ ܩܛܪܐ ܕܟܬܠܐ، ܐܠܐ ܟܫܝܪܘܬܐ ܕܝܕܗ، ܗܢܝ ܟܠܗ ܓܕܘܬܢ. ܒܣ ܡܫܓܘܠܝܢܐ ܥܡ ضيفܐ ܕܝܕܢ ܥܒܕܘ ܐܫܡܘ ܥܠ ܗܘܠܢܕܐ، ܐܠܘ ܡܟܬܒ ܙܒܢܘ ܕܗܘܠܢܕܐ. ܨܒܪܝ ܗܢܝ ܡܠܘܟ ܥܘܡܪܘܟ 80 ܫܢ̈ܐ ܗܘܐ ܕܐܬܝ، ܕܐܬܬ ܠܗܪܟܐ ܕܐ. ܡܢ ܟܦܠܘܟ ܡܚܟܬ ܠܐ ܡܦܪܓܘܢܐ ܕܣܪܝܘܝ ܒܒܪܝܬܘ ܟܠܗ. ܐܠܘ مكتب ܙܒܢܐ ܕܗܘܠܢܕܐ، ܐܝ ܕܘܠܬܐ ܕܟܬܝܘ ܗܘܚܐ ܢܥܡܬܘ، ܒܣ ܟܬܝܘ ܥܫܢܬܘ، غلبة ܡܝܕܘܢܐ. ܡܢ قدرة ܕܗܘܚܐ ܒܟܡܐ ܩܛܝܢܘܬܐ ܝܢܐ ܩܕ ܫܩܠ ܕܠܘܟܘ اعتمد ܠܗܘܠܢܕܐ طبعا. ܡܬܠܐ ܐܡ ܡܝܕܘܢܐ ܪܫܘܢܝܐ ܕܘ مكتب ܙܒܢܐ ܕܗܘܠܢܕܐ. ܒܩܕܡܝܬܐ ܟܘܪܬ ܗܘܠܢܕܐ لازم ܝܕܥܝܢܐ ܚܙܘܝܐ ܝܠܗ ܗܝܟܘ ܟܘܦܝܫܐ. ܝܐ ܐܘ ܡܕܢܚܐ ܕܗܘܠܢܕܐ، ܐܘ ܫܒܘܒܝܕܐ ܐܠܡܢܝܐ ܝܘ، ܐܘ ܬܝܡܢܐ ܒܠܓܝܩܐ ܝܘ، ܘܡܥܪܒܐ ܕܡܠܘ ܟܬܘ ܝܡܐ، ܟܡܢܐ ܠܗ ܐܘ ܝܡܐ Noordzee، ܟܡܢܐ ܠܗ ܒܘܣܪܝܘ ܬܪܘܝܐ ܝܡܐ ܓܪܒܝܘ، ܘܟܬܘ ܐܘ ܐܬܪܐ ܕܐܢܓܠܬܪܐ. ܝܐ ܗܘܠܢܕܐ، ܕܐܕܝܘܡ ܠܝܬ ܗܘܐ ܗܘܠܢܕܐ ܕܡܢܘ ܠܘܟ ܡܝܩܡ ܕܘ ܫܘܪܝܐ، ܝܥܢܝ ܕܘ ܒܢܝܢܐ ܕܐܕܝܘܡ، ܝܥܢܝ ܟܘܒܘܢܝܢܐ ܫܬܐ ܕܡܘܠܕܐ ܕܡܫܝܚܐ ܘܠܕܐ. ܝܥܢܝ ܗܘܠܢܕܐ ܐܝܣܓܝܘܬܝܕܐ ܝܡܐ ܗܘܐ، ܡܝܐ ܗܘܐ، ܛܝܢܐ ܗܘܐ، ܘܥܡܐ ܩܡܘܝܐ ܟܐ ܒܣ ܕܟܬܘܐ ܝܥܢܝ ܗܘܠܢܕܐ ܐܦܪܝܫ، ܟܡܢܐ ܠܗ ܐܦܪܝܙܢ ܘܝܢܐ. ܗܢܟ ܘܝܢܐ ܬܡܐ، ܝܥܢܝ ܥܡܐ ܒܠܟܐ ܝܥܢܝ ܡܝܙܘܢܘܣܬܐ. ܘܓܒܝܢ ܗܪܟܐ ܒܘ ܡܕܢܚܐ، ܠܝܬ ܗܘܐ ܝܥܢܝ ܥܠܬܐ ܕܡܝܐ، ܟܐ ܒܘܬ ܡܕܣ ܗܪܟܣ ܝܥܢܝ ܐܪܥܐ ܗܘܐ. ܒܬܪ ܐܬܝܐ ܥܡܐ غلبة، ܝܥܢܝ ܚܘܕܐ ܪ̈ܗܘܡܝܐ، ܚܘܕܐ ܐܣܦܢܝܐ، ܘܥܡܐ ܐܚܪ̈ܢܐ، ܝܥܢܝ ܕܐܬܢ ܗܘܐ، ܝܥܢܝ ܥܒܝܪܝ ܥܠ ܗܘܠܢܕܐ ܘܡܪܟܒܐ ܪܘܚܝܣܬܐ ܬܡܐ. ܟܐ ܒܘܬ ܕܡܬ ܗܠ ܕܡܘܦܩܐ ܐܫܝ ܐܣܦܢܝܐ، ܗܘܠܢܕܐ، ܝܥܢܝ ܠܝܬ ܗܘܐ ܐܬܪܐ ܪܟܝܒܐ. ܒܬܪ ܡܘܦܩܐ، ܝܥܢܝ ܟܡܝܢܐ ܠܗ ܐܘ ܩܪܒܐ ܕ8 ܫܢ̈ܐ ܗܘܝܐ ܒܝܢ ܠܐ ܗܘܠܢܕܝܐ ܠܐ ܐܣܦܢܝܐ، ܬܡܐ ܕܡܢܘ ܠܘܟ ܒܐܝܕܐ ܕܡܢܘ ܠܘܟ ܕܘ ܣܝܘܡܐ ܕܗܘܠܢܕܐ، ܕܘ ܡܪܟܒܢܐ ܕܗܘܠܢܕܐ، Willem van Oranje، ܬܡܐ ܟܐ ܒܘܬ ܕܡܬ ܗܘܠܢܕܐ ܡܪܟܒܐ ܚܕ ܡܠܟܘܬܐ. ܘܗܘ ܚܫܬܐ ܒܕܘܪܐ ܡܨܥܝܐ ܫܪܐ ܠܗ ܐܘ مكتب ܙܒܢܐ ܕܡܕܝܢܝܘܬܐ ܕܗܘܠܢܕܐ. ܘܠܘ ܛܥܝܢܐ ܗܘܠܢܕܐ ܐܬܪܐ ܒܘ ܙܒܢܐ ܗܘܐ ܒܠܟܐ ܝܥܢܝ ܕܡܢܘ ܠܘܟ ܪܒ ܬܪ ܡܥܕܐ ܗܘܐ ܒܬܪ ܡܠܟܘܬܐ ܕܝܪܝ ܗܘܐ. ܐܠܐ ܥܕܐ ܒܐܕܝܘܡ، ܐܕܝܘܡ ܗܘܠܢܕܐ، ܝܥܢܝ ܐܬܪܐ ܩܠܝܠ، ܩܠܝܠ ܘغلبة ܙܥܘܪܐ ܝܘ، ܡܘ ܓܪܒܝܐ ܗܠ ܬܝܡܢܐ 300 ܟܝܠܘܡܬܪ ܝܘ، ܘܡܘ ܡܕܢܚܐ ܗܠ ܡܥܪܒܐ 300 ܟܝܠܘܡܬܪ ܝܘ. ܚܙܝܢܐ ܩܐ، ܘܐܬܪܐ ܕܟܘܚܘܝܐ 18 ܡܠܝܘܢܐ ܕܥܡܐ. ܥܠ ܐܘܚܐ ܕܘܟܬܐ ܢܥܡܬܐ، ܘܐܝܢܐ ܩܕ ܚܙܝܢܐ ܘܕܥܒܪܝܢܐ ܝܥܢܝ ܐܝܡܐ ܗܘܠܢܕܐ ܗܘܝܐ ܐܘܚܐ ܐܬܪܐ ܡܫܬܐܠܐ ܕܘܪܐ غلبة ܪܒܐ ܒܒܪܝܬܐ، ܟܐ ܒܘܬ ܕܡܬ ܒܬܪ ܡܕ ܗܘܠܢܕܐ، ܐܝܢܐ ܩܕ ܕܙܘܐ ܕܡܕܠܐ ܕܘܟܘܬܐ ܠܐ ܪܘܐ ܠܡܬܚܘܡܝܕܐ. ܝܥܢܝ colonies. ܕcolonies، ܘܟܡܝܢܐ ܠܗ ܙܒܢܐ ܕܥܝܢܐ ܒܘ ܫܡܐ ܗܘܠܢܕܝܐ، ܫܡܐ ܝܥܢܝ ܐܘ ܙܒܢܐ ܗܘܐ ܙܒܢܐ ܕܗܒܢܝܐ ܗܘܐ، ܘܗܘܠܢܕܐ غلبة ܡܕܘܐ ܠܗ ܐܬܪ̈ܘܬܐ ܚܕ، ܕܡܢܘ ܠܘܟ ܣܘܪܝܢܡ ܕܝܕܐ ܗܘܐ، Nederlands Indië، ܐܗܐ ܓܙܪܘܬܐ ܕܟܬܘܐ ܝܢܐ ܚܕܪ ܣܘܪܝܢܡ، ܗܠ ܙܘܬ ܐܦܪܝܩܐ، ܝܥܢܝ ܟܬܘܐ ܝܢܐ ܝܥܢܝ ܐܝܕܐ ܕܗܘܠܢܕܐ غلبة ܙܒܛܐ ܗܘܐ ܥܠܝܗܝ. ܗܘܚܐ ܗܘܠܢܕܐ ܩܕܝܪܐ ܡܪܟܒܐ ܪܘܚܐ ܘܗܘܝܐ ܥܫܢܬܐ، حتى ܢܝܘܝܘܪܟ، ܨܒܪܝ، ܢܝܘܝܘܪܟ ܣܬܝܢܐ ܡܝܩܡ ܐܫܡܐ ܐܡܣܬܪܕܡ ܗܘܐ، ܗܘ ܕܗܠܐ ܫܡܘܢܐ ܕܟܝܬܘ ܕܡܢܘܟ ܒܐܡܪܝܟܐ، ܒܪܘܟܠܝܢ، ܡܝ ܒܪܘܟܠܝܢ ܝܘ، ܗܪܠܡ، ܡܝ ܗܪܠܡ ܝܘ. ܗܝ ܟܬܘܐ ܡܟܘܢܐ ܕܠܐ ܗܘܝܐ ܐܢܓܠܝܫܘܝܐ ܕܩܕܪܝ ܗܘܐ ܥܠ ܗܘܠܢܕܐ، ܒܠܟܐ ܗܘܠܢܕܐ ܒܙܒܛܐ ܗܘܐ ܥܕܐ ܐܘ ܠܫܢܐ ܗܘܠܢܕܝܐ ܣܒܒ ܗܘܐ ܠܫܢܐ ܡܗܘܝܐ ܕܐܡܪܝܟܐ ܘܗܘܝܐ ܚܝܠܐ ܪܒܐ ܕܗܘܠܢܕܝܐ ܣܬܐ. ܬܪܝܨܐ. ܘܗܘܚܐ ܡܠܚ ܠܗ ܐܘ ܙܒܢܐ، ܫܢܝܐ ܒܬܪ ܫܢܝܐ، ܘܗܘܠܢܕܐ ܡܪܟܒܐ ܚܕ ܐܬܪܐ ܐܕܝܘܡ، ܘܕܡܢܘ ܠܘܟ ܟܡܫܬܥܝ ܠܐܕܝܘܡ ܕܟܬܝܘܚܐ ܐܬܪܐ ܙܥܘܪܐ، ܟܡܫܬܥܝ ܕܘܪܐ غلبة ܪܒܐ. ܟܘܒܠܢ ܕܡܝܢܐ ܣܬܝܢܐ ܗܘܠܢܕܐ ܚܕܘ ܡܡܫܐ ܣܘܢܐ ܕܐܘܪܘܦܐ، ܕܘܚܝܘ ܕܐܘܪܘܦܐ ܣܬܝܢܐ. ܪܝܫܐ ܗܝ ܡܩܡ ܕܡܫܬܐ ܣܘܚܝܘ ܕܟܕ ܟܬܘܐ ܐܘܝܘܬܐ ܕܡܢܘ ܠܘܟ ܕܘ economy، ܕܘ ܬܓܪܘܬܐ. ܗܝ ܡܩܡ ܡܫܬܣ، ܘܝܐ ܡܩܡܘܝܐ ܒܕ ܡܫܬܣ ܠܗ ܟܡܝܢܐ ܠܗ ܕ Europese Economische Gemeenschap، ܗܝ ܗܘܐ ܩܡܝܬܐ. ܘܠܐ، ܐܢܐ ܩܕ ܕܒܪܝܢܐ ܣܬܝ ܒܢܘ ܫܬ ܩܐܡ ܠܗ ܝܕܝܥܐ ܒܗܘܠܢܕܐ، ܟܡܝ ܡܚܟܝܢܐ ܠܘܟ ܥܠ ܡܕܝܢܐ ܡܬܠܘ، ܐܝܐ ܕܚܬܘܢܐ ܕܩܐܡ ܒܗܘܠܢܕܐ. ܚܕ ܡܢܗ Christiaan Huygens، ܟܝܬܘ Antonie van Leeuwenhoek، ܗܢܘ ܡܦܩܘܢܐ ܕܘ microscope، Christiaan Huygens ܚܕ ܝܕܥܬܘܢܐ ܪܒܐ، ܟܘܡܫܐ ܚܘܬ Isaac Newton، ܐܢܐ ܩܐ ܬܪܝ ܡܐ ܪܫܘܡܐ ܪܒܐ ܕܩܡ ܠܗ ܗܘܠܢܕܐ. ܒܕܘܪܐ ܡܨܥܘܝܐ. ܚܘܕܪܐ ܡܪܢ ܦܪܝܢ، ܒܬܪ ܒܕܘܪܐ ܕܐ 19، Vincent van Gogh، Jan Vermeer، Jan Steen، ܗܢܝ ܗܠ ܕܘ ܐܢܝ ܟܡܚܫܘܝ ܚܕܘܢܘܝ ܕܘܪܐ، ܕܘܡܢܘ ܠܘܟ ܕܘܙ ܒܢܬܐ، ܝܥܢܝ Rembrandt van Rijn، ܡܢ ܠܘ ܟܘܕܥ ܠܗ، ܝܥܢܝ ܟܬܝܒ ܐܢܝ ܫܡܘ، ܟܘܕܥ ܫܡܘ، ܐܠܘܪܐ ܫܡܘ ܠܗ ܡܕܘܢܢܝ. ܘܩܡ ܠܗ غلبة، ܝܥܢܝ ܗܘܠܢܕܐ، ܦܪ̈ܨܘܦܐ ܡܫܡܗ̈ܐ، ܝܥܢܝ، ܘܝܕܥܬܘܢܐ ܪܒܐ، ܡܘܩܣܬܐ ܩܕܝܪܝ ܡܪܟܒܝ ܘܐܬܪܢܘ ܕܟܬܒܐ ܐܬܪܘ، ܝܥܢܝ، ܠܘ ܛܘܥܬ ܐܝܣܐ ܓܘ ܬܝܕܐ ܝܡܐ ܗܘܐ، ܒܚܪ ܗܘܐ، ܡܝܐ ܗܘܐ، ܢܗܪܐ ܗܘܐ. ܡܘܩܣܬܐ ܟܡܝ ܗܘܠܢܕܐ ܐܬܪܘ ܕܡܝܐ. ܝܥܢܝ ܗܝ ܟܝܬܘ ܡܝܕܐ غلبة ܢܘܫܐ ܠܘ ܟܘܕܥܝ ܠܗ ܦܠܓܐ ܕܗܘܠܢܕܐ، ܟܦܠܢ تحت ܡܝܐ، ܝܥܢܝ قدرة ܡܐ ܦܡܬܐ ܠܐ ܢܘܫܐ ܕܠܬܢܐ ܗܪ ܟܕ. ܦܪܝܣܐ، ܡܚܟܝܢ ܠܘܟ ܚܕܪ ܒܘܚܙܝ. ܗܝ ܟܝܬܘ ܡܬܠܘ غلبة ܫܦܝܪܐ ܠܗܘܠܢܕܐ ܟܡܝ ܐܠܘ ܒܪܐ ܠܗ ܩܡܝܬܘ ܒܪܝܬܘ، ܘܠܐ ܗܘܠܢܕܝܐ ܒܪܐ ܠܗ ܗܘܠܢܕܐ. ܝܥܢܝ ܚܙܝ ܠܗ ܡܬܠܘ ܫܦܝܪܐ ܝܘ. ܟܘܕܥܬ ܐܫܡܐ ܕܗܘܠܢܕܐ ܣܠܬܝܘ ܬܪܝܣܘ ܗܘܠܢܕܐ. ܐܫܡܐ ܕܚܝܪܬ ܐܬܪܘ ܬܚܬܘܝܘ ܟܡܝ ܠܗ. ܒܗܘܠܢܕܝ ܟܡܝ ܠܗ Nederland، ܒܐܢܓܠܝܫܘ the Netherlands، ܒܦܪܢܫܘ ܟܡܝ ܠܗ Pays-Bas. ܝܥܢܝ ܐܬܪܘ ܢܘܚܘܬܘ. ܟܝܬܘ ܐܬܪܘ ܢܘܚܘܬܘ، ܘܕܡܠܝ ܠܘܟ، ܝܥܢܝ، ܡܝܩܡ ܕܘܪܐ ܡܨܥܘܝܐ ܘܡܝܩܡ ܡܝܩܡܢܝ، ܐܬܪܘ ܛܝܢܘ ܗܘܐ، ܝܡܘ ܗܘܐ، ܘܗܘܠܢܕܘܝܐ، ܥܠ ܕܡܪܘ ܠܘܟ ܟܢܐ ܩܐ ܥܒܪܝ ܗܘܐ ܩܛܪܘ ܘܒܛܘܦܘܢܐ، ܙܝܥܝ ܗܘܐ ܣܬܐ غلبة، ܝܥܢܝ ܟܬܒ ܠܗ ܙܘܥܬܘ ܡܡܝܐ، ܘܥܒܪܝ ܗܘܐ ܣܬܐ، ܝܥܢܝ، ܥܠ ܟܬܒܢܐ ܐܪܥܘ ܢܘܩܣܬܘ، ܐܒܝܥܝ ܩܛܪܝ ܐܠܘ ܡܝܕܢܘ. ܡܘܚܣ ܝܥܢܝ، ܣܡܐ، ܝܥܢܝ، ܡܡܝܐ ܣܡܐ، ܝܥܢܝ، ܩܝܠܢܐ ܚܫܘ، ܘܣܡܐ ܐܪܥܘܬܘ. ܗܠ ܟܠ ܒܠܟܐ، ܝܥܢܝ، ܗܠ ܐܘ ܕܘܪܘ ܐܚܪܢܐ، ܐܘ ܕܘܪܘ ܕ10، ܟܡܢܘ ܒܘ ܦܠܓܘ ܕܘ ܕܘܪܘ ܕ10، ܣܡܐ ܐܪܥܘ ܕܟܬܒܐ ܟܠܗ ܡܝܐ، ܣܝܡ ܠܗ ܥܘܕܘ ܐܪܥܘ ܟܡܝܢܐ ܠܗ Flevoland. ܝܥܢܝ ܗܝ ܦܠܓܐ ܕܗܘܠܢܕܐ ܝܘ، ܘܠܐ ܕܫܬܐ، ܝܥܢܝ ܟܚܘܙܬ، ܝܥܢܝ ܕܟܬܝܘ، ܐܝܢܐ ܩܕ ܐܙܝ ܕܙܘܚܝ ܠܚܕܘ ܡܕܝܢܬܐ Almere، ܟܦܝܫܐ ܕܘܡܘܪ، ܝܥܢܝ ܟܠ ܐܬܐ ܠܬܝܘ، ܝܥܢܝ ܡܝܕܐ ܟܝܘܢܘܝܐ ܕܙܪܝܥܘ ܐܬܪܘ، ܐܠܘ ܡܕܝܢܬܐ ܕܩܝܡܘ ܡܝܕܐ ܟܝܘܢܘܝܐ، ܝܥܢܝ ܟܠ ܟܬܝܘ، ܝܥܢܝ ܡܝܕܐ، ܝܥܢܝ ܕܣܝܡ ܒܘܠ ܒܪܢܫܘ ܒܐܘܚܐ. ܘܡܘܚܣ ܬܢܝ ܗܢܟ، ܡܬܝܩܢܘ، ܒܘ تكنيك ܕܡܝܐ، ܐܩܘܝܐ ܕܒܪܝܬܘܢ ܝܥܢܝ. ܩܘܕܪܝ ܐܡܝ ܕܡܣܬܪܝ ܐܝܪܥܘ ܡܡܝܐ. ܒܡܘܡܘ، ܗܝ ܚܙܝ، ܝܥܢܝ ܒܗܘܠܢܕܐ، ܩܘܝܬܪ ܡܝܢܐ ܒܘ ܣܒܘܬܬܐ ܒܘ ܡܝܕܢܘ ܠܝܬ. Watermanagement. ܩܘܝ ܩܛܪ̈ܐ، ܪܒܐ ܛܘܦܘܢ̈ܐ، ܘܫܝܪܝ ܩܡܝܬܘ ܗܘܠܢܕܘܝܐ. ܟܬܠܢ غلبة ܝܥܢܝ، ܐܬ ܟܬܐ ܢܣܝܘܢܐ، ܘܐܬ ܟܠܢ ܩܐ ܗܢܟ ܡܚܪܒܝܐ، ܐܬ ܥܝܫܝܐ ܒܝܢܘ ܝܡܘ، ܒܝܢܐ ܢܗܪܐ، ܘܩܕܝܪܝ ܡܘܚܐ ܡܪܟܒܝ ܪܘܚܝܐ، ܥܕ ܠܟܒܥܝ ܗܘܐ ܢܩܚܪܬܘ، ܟܘܕܬ، ܠܘ ܛܥܝܢܐ، ܒܘ ܦܠܓܐ ܕܘ ܕܘܪܐ ܐܚܪܢܐ، ܐܬܝ ܗܘܐ ܛܘܦܘܢܐ ܪܒܐ ܠܗܘܠܢܕܐ. ܟܡܝܢܐ ܠܗ Zeeland، ܚܕܘ ܡܐ ܦܢܝܘܬܐ، ܐܬܝ ܗܘܐ ܛܘܦܘܢܐ، ܘܡܐܬ ܗܘܐ ܗܠܐ ܒܢܘܫܐ. ܒܬܪ ܡܪܟܒܐ ܘܡܝܕܢܐ، ܡܝ ܗܘ ܟܥܝܢܐ ܢܩܚܪܬܘ ܗܘܚܐ ܛܘܬܐ ܠܢ ܛܘܦܘܢܐ، ܘܣܡܐ ܐܢܝ ܬܚܪܣܬܘ ܬܪܡܝܬܘ غلبة ܪܒܬܘ، ܐܢܝ ܕܝܠܘܢܝܬܘ ܝܘ ܒܪܝܬܘ ܟܠܗ ܟܡܝܢܐ ܠܗ Deltawerken. ܘܗܢܘ ܟܡ ܚܡܐ ܗܘܠܢܕܐ، ܡܐ ܛܘܦܘܢܐ ܘܡܐ ܝܡܐ ܝܥܢܝ ܢܦܠܝ ܥܠ ܗܘܠܢܕܐ ܡܐ ܝܬܐ ܗܘܚܐ. ܝܥܢܝ ܗܢܟ ܕܚܡܠܘܟ، ܝܐ. ܣܡܐ system ܕܩܘܕܪܝ ܐܡܝܐ، ܝܥܢܝ، ܡܟܠܢܝ. ܪܚܘܩܐ. ܝܐ، ܒܡܘܡܘ، ܝܥܢܝ ܡܝܕܐ ܕܚܝܪܬ ܕܘܡܘܪܘ ܝܘ، ܗܠ ܕܘ ܝܥܢܝ، ܟܘܕܬ ܗܘܠܢܕܘܝܐ ܩܠܒܐ ܩܘܝܐ ܝܢܐ. ܦܣܦܝܢܘܬܘ، ܒܘ technology ܕܡܝܐ، ܝܥܢܝ، ܟܬܐ ܝܕܥܬܘ ܪܘܚܬܘ، ܘܗܢܟ ܝܥܢܝ ܓܘܢܘܝܬ ܚܝܪܬ، ܝܥܢܝ ܫܒܗܘܪܘ ܝܘ، ܐܚܢܐ ܐܝܠܢ، ܐܚܢܐ ܟܘܕ ܚܘܫܝܢܐ ܪܘܚܝܢܐ ܣܬܐ ܗܘܠܢܕܘܝܐ، ܗܡ ܣܘܪܝܘܝܐ ܘܐܬܘܪܘܝܐ، ܐܠܘ ܟܬܢ ܫܒܗܘܪܘ ܚܕ ܒܥܡܐ ܕܟܬܝܘ ܟܫܝܪܘ، ܝܥܢܝ ܕܟܬܝܘ ܚܕ، ܗܡ، ܕܡܢܘ ܠܘܟ ܪܚܝܡܘ ܕܟܪܘܚܡ ܘܫܘܫܘܬܘ، ܕܟܪܘܚܡ ܘܚܕܚܘܬܘ، ܠܬܝܘ ܚܕ ܥܡܐ، ܐܠܘ ܕܡܬ، ܬܢܐ ܟܘܢܘܬܪ، ܠܘ، ܝܐ ܟܘܒܚ ܟܢܐ ܩܐ ܒܘܪܐ ܡܝܕܐ، ܫܡ ܡܝܕܐ. ܡܕܝܢܐ، ܐܘܦ ܟܡܘ ܡܕܘܢܐ ܕܟܬܢܐ، غلبة ܝܕܝܥܐ ܒܗܘܠܢܕܐ، ܕܡܝܢܐ ܥܕܘ ܐܘܪܝܟܝ ܟܡܐ ܗܘܐ ܠܢ ܐܘܪܕܐ، ܡܐ ܗܘܐ ܠܢ، ܡܟܡܝܢܐ ܢܒܝܣܪܝܘ، ܪܚܝܐ، ܪܚܝܐ، ܬܘܕܝ، ܪܚܝܐ. ܕܘܠܐ ܟܝܬܐ ܒܐ ܟܘܡܢܘ ܒܒܪܝܬܘ ܟܠܗ ܠܝܬܐ ܩܐ ܘܪܕܐ ܚܕ ܟܝܬܐ ܒܗܘܠܢܕܐ. ܗܘܚܐ ܝܘ. ܗܝ ܐܘ ܐܬܪܐ ܕܟܝܬܐ ܗܘܚܐ ܘܪܕܐ، ܘܟܡܙܒܢܝ ܣܬܐ ܘܪܕܐ ܝܥܢܝ ܡܦܩܢܐ ܠܪܘܡܐ ܗܘܠܢܕܐ. ܘܗܘܠܢܕܝܐ. ܘܐܪܚܝ ܟܘܕܬ ܗܢܘ ܟܡܫܪܐ ܐܝܫ ܡܘ ܙܒܢܘ، ܐܝܢܐ ܩܕ مستعملܢ ܠܗ ܠܐ ܡܝܐ، ܢܩܘܠܐ ܕܡܝܐ. ܡܦܩܝ ܗܘܘ، ܣܡܝ ܗܘܘ ܡܝܐ، ܡܚܬܢ، ܝܥܢܝ ܡܥܒܪܝ ܗܘܘ ܥܦܪܘ. ܝܥܢܝ ܣܡܝ ܗܘܘ ܐܪܥܘ. ܗܢܝܟ ܣܬ ܡܘ ܙܒܢܘܣ، ܐܢܐ ܐܪܚܝ ܠܝܬܢ ܬܢܐ ܠܘ ܩܡܚܘ. ܠܘܡܐ ܕܐܘܣ ܝܘܢ. ܘܕܘܡܢܘ ܠܘܟ ܗܘܠܢܕܐ ܒܝܕܥܬܘ ܡܝܕܘܢ ܐܚܪܢܐ، ܕܘܡܢܘ ܠܘܟ ܣܬܪܡܐ ܘܪܕܐ، ܕܘܡܢܘ ܠܘܟ ܝܕܥܬܘ، ܕܘܡܢܘ ܠܘܟ ܝܥܢܝ شركة ܓܠܒܐ ܪܒܐ، ܚܕ Philips، ܥܕܘ ASML، ܓܠܒܐ ܝܥܢܝ ܝܕܥܬܘ ܚܕܘ، ܥܕܘ ܟܡܫܘ، Shell. ܡܕܘ، Shell ܠܐ ܒܚܕܘܡܐ ܕܗܘܠܢܕܐ ܝܘ، ܐܠܐ ASML، ܟܬܠܗ ܡܢ technology، ܝܥܢܝ ܟܬܘ ܩܘܝܘ ܕܒܪܝܬܘ، ܥܕܘ ܡܚܡܐ ܩܒܠ ܕܘܫܝ. ܙܐ ܐܢܐ ܩܡ ܩܘܚܐ ܝܥܢܝ ܟܬܝ ܟܘܣܝܡܝ chips، ܠܐ ܬܝܘܚܐ. ܐܝ، ASML ܟܘܣܝܡܘ chips ܝܐ. ܘܟܘܣܝܡܘ ܡܟܝܢܐ ܕܣܬܐ ܕܘ chips. ܝܥܢܝ ܩܐ ܗܢܝܟ ܣܬ ܡܕܝ ܓܠܒܐ ܕܝܠܗ ܢܘܝܢܐ. ܘܥܡ ܓܒܐ ܬܝܘ، ܗܘܠܢܕܐ ܕܘܡܢܘ ܠܘܟ، ܝܕܥܬܘ ܝܘ، ܒܘܚܠܘ، ܒܓܘܝܬܘ، ܒܦܝܪܐ، ܒܣ ܛܥܕ ܡܕܐ، ܛܥܕ ܡܕܐ. ܡܪ ܚܘܬ. PSV ܪܓܠܘ، ܡܟܝ ܛܘܛܪ ܡܢܢ. ܝܐ، ܘܩܝܘ. ܐܢܐ ܚܙܝ ܐܒܪܗܡ، ܕܘܡܢܘ ܠܘܟ، ܐܢܐ ܓܒܝ ܐܘܡܫܬܐ ܝܘܢ، ܛܘ ܕܒܪܝܬܘ، ܝܥܢܝ ܡܩܕܡܝ، ܐܢܐ ܓܒܝ Johan Cruyff ܝܘ. ܟܢܐ ܩܐ ܟܘܡܢܘ Johan Cruyff، ܚܕܘܢܘܝ ܕܘܪܐ ܘܩܝ، ܢܩܘܕܝ ܟܡܝܠܘ فلان وفلان، ܐܠܘ، Johan Cruyff، ܗܡ ܕܪܫܘܢܐ ܗܘܐ. ܡܚܟܝ ܠܢ ܠܘܓܝ ܠܥܘܕܐ ܕܟܬܝܘ ܢܥܝܡܐ ܟܘܕܥܝ ܠܡܣܝ ܒܣ، ܘܡܣܝ ܕܡܝ ܩܡ ܕܫܒܥܝ ܝܘܬ، Johan Cruyff. ܕܘܡܢܘ ܠܘܟ ܠܐ ܒܘ ܡܟܝܠܬ Cruyff، ܐܢܐ ܝܥܢܝ ܡܫܬܥܝܠ PSV ܪܓܠܘ، ܠܐ ܒܘ ܡܟܝܠܬ Cruyff ܥܡ ܡܣܝ. ܩܝ، Cruyff ܡܕܪܫܘܢܐ ܗܘܐ ܩܡܝܬܘ، ܣܬ ܒܬܪ ܗܘܝ ܡܕܪܫܘܢܐ، ܘܟܠ ܕܘܟܬܐ، ܒܕܘܟܬܐ ܡܚܬܬܐ ܠܗ ܒساحة، ܘܕܥܘܐ ܕܒܪ. ܡܕܝܢܐ ܡܬܠܐ، ܗܠ ܠܘܩܐ ܠܐ ܟܝ ܘܕܥܘܐ. ܙܝܢܐ ܩܐ. ܘܗܡ ܕܪܫܘܢܐ ܗܘܐ ܣܬ ܠساحة، ܘܒܝܗ ܪܡܙܐ ܠܐ ܡܫܬܥܝܘܢܐ. ܘܟܠ ܓܘܕܐ ܕܥܒܪ ܗܘܐ ܠܗ، ܟܠ ܓܘܕܐ ܕܥܒܪ ܗܘܐ ܠܗ، ܡܩܘܐ ܠܗ ܘܡܟܫܪ ܗܘܐ ܠܗ. ܗܡ ܡܣܝ ܠܘ، ܥܕܘ ܟܙܝ برشلونة، ܡܕܝܢܐ ܡܬܠܐ، ܐܠܘ ܓܒ Paris Saint-Germain، ܢܘܫܝ ܠܗ ܟܘܕܐ ܠܗ. ܙܝ، ܝܥܢܝ، ܗܡ Cruyff، ܚܕܘܢܘܝ ܗܘܐ. ܝܥܢܝ ܓܒܝ ܡܫܬܥܝܢܘ ܪܒܐ ܕܒܪܝܬܐ ܗܘܐ، ܘܛܘ ܕܟܠܗ، ܠܐ ܝܬܥܕܘ ܫܛܪܡܢܐ، ܛܘܛܪܡܢܐ. ܝܐ، طبعاً ܗܘܝ ܠܢ غير ܡܫܬܥܝܘܢ ܣܬܢܐ، Van Basten، ܚܘܠܬ. ܐܝ، ܒܡܘܡܘ، ܗܘ ܩܝܘ، ܗܢܝ ܣܬ، ܒܫܪܘܪܘ ܩܘܝܢܐ، ܐܠܘ، ܠܐ ܒܘ ܡܟܝܠܬ ܚܘܬ Johan Cruyff. ܘܗܘܠܢܕܐ ܟܘܕܬ PSV ܪܓܠܘ ܩܡܝܬܘ ܡܫܪܐ ܠܗ ܒܐܢܓܠܬܪܐ، ܒܬܪ ܐܬܝ ܒܘܕܘܪܘ، ܕ19 ܠܘ ܒܘܕܘܪܘ، ܕ10 ܟܝ ܒܚܕܘܡܬ، ܕܘܪܘ ܐܚܪܢܘ، ܥܒܪ، ܒܫܘܪܘ ܕܘܪܘ ܕ10 ܠܗܘܠܢܕܐ، ܘܗܘܠܢܕܐ ܣܬ ܝܕܥܬܘ ܝܘ، ܝܥܢܝ، ܒܠܟܐ ممكن ܕܟܝܬܘ ܒܗܘܠܢܕܐ، ܝܥܢܝ، ܐܢܐ ܟܘܬܪ ܒܘܠܝ ܒܡܕܪܫܬܘ ܘܒܡܕܪܫܘܬܘ، ܟܬܒ ܠܢ ܓܘܕܐ ܕܘ PSV ܪܓܠܘ، ܐܚܢܢ ܡܫܬܥܝܘܢܐ ܥܡ ܡܕܪܫܘܬܐ ܐܚܪܢܐ، ܘܟܠ ܩܪܝܬܐ ܘܟܠ ܡܕܝܢܬܐ ܟܬܒ ܠܗ PSV ܪܓܠܘ، ܓܘܕܐ ܕ PSV ܪܓܠܘ. ܘܗܢܘ ܡܕܐ، ܝܥܢܝ، ܒܠܟܐ ܝܠ ܟܬܝ ܗܘܠܢܕܐ ܕܡܢܘ ܠܘܟ ܟܬܘ، ܕܡܢܘ ܠܘܟ ܡܟܘܢܘ ܣܬ. ܝܥܢܝ، ܠܘ ܛܒܥܐ، ܐܝܢܐ ܩܐ ܬܘܝ ܡܟܘܢܘ، ܘܬܘܝ، ܝܥܢܝ، ܓܘܕܐ، ܕܡܢܘ ܠܘܟ ܓܒܢܐ ܣܬ ܒܐܬܪܘ، ܐܝܢܐ ܩܐ ܬܘܝ ܡܟܘܢܘ، ܬܘܝ، ܕܡܢܘ ܠܘܟ، ܝܥܢܝ، ܡܕܘܢܐ ܚܕܪܬ ܗܘܐ ܠܗ ܠܘ PSV ܪܓܠܘ، ܝܥܢܝ، ܒܠܟܐ ܗܢܐ ܣܬ ܗܘܝܢܐ ܟܫܝܪܐ ܒܘ PSV ܪܓܠܘ. ܥܕܘ ܚܘܪ ܥܘܙܬ ܒܐܦܪܝܩܐ ܡܝܩܡ ܠܐ ܬܘܐ ܬܡܝܕܐ، ܥܕܘ ܗܡ ܩܡ ܡܫܬܥܝܢܐ ܐܦܪܝܩܢܘܝܐ. ܟܘܕܝ ܡܫܬܥܝܢܐ ܓܠܒܐ ܛܘ، ܥܠ ܟܝܬ ܡܟܘܢܘ. ܘܡܟܘܢܘ ܓܠܒܐ ܐܘܦܣܘܝܐ. ܥܘܙܬ ܥܕܘ ܐܢܐ ܫܝܫܬܐ ܟܘ ܡܫܬܥܝܢܐ PSV ܪܓܠܘ. ܝܐ، ܝܐ. ܗܕܐ ܗܘܚܐ ܚܕ ܟܪܝܘܝܬ ܫܓܝܠܝܢܐ ܥܠ ܗܘܠܢܕܐ ܡܦܪܓܘܢܝ ܡܝܩܪ̈ܐ، ܟܘܡ ܦܪܓܝܬܘܢ ܠܬܚܪܙܬܘ ܡܢ ܗܘܠܢܕܐ، ܘضيفܐ ܝܘܢ ܨܒܪܝ ܓܒܪܝܠ، ܕܩܐܡ ܒܗܘܠܢܕܐ، ܟܘ ܡܚܟܐ ܒܚܘܒܘ ܪܒܬܘ، ܥܠ ܡܢܝܘ ܗܘܠܢܕܐ، ܐܝ ܕܪܒܘ ܗܘܝܘ ܗܘܠܢܕܐ، ܡܢܝܘ ܝܕܥܬܘ، ܡܚܟܐ ܠܗ ܫܡܘ ܥܘܕܐ ܠܘ football، ܒܣ ܡܢ ܡܝܩܡ ܡܚܟܐ ܠܗ ܥܠ ܫܘܠܘ ܕܡܝܐ، ܐܝ ܕܪܒܘ ܗܘܠܢܕܐ ܩܘܕܪܘ ܛܪܝܘ ܐܡܝܐ ܪܚܘܩܐ، ܗܘܝܘ ܗܘܠܢܕܐ ܒܘܫܟܠ ܕܥܘܕܘ ܟܬܝܘ. ܨܒܪܘ، ܐܝܢܐ ܩܕ ܕܗܘܠܢܕܐ ܕܠܐ ܗܘܐ ܠܘܟ ܡܕܐ ܗܘܚܐ. ܝܐ، ܗܝ ܟܬ ܡܕܐ ܚܪܪܬܘ ܟܬ ܗܘܠܢܕܐ ܡܠܟܘܬܐ، ܝܥܢܝ، ܟܬܠܗ ܡܠܟܘ ܘܡܐ، normal، ܐܝ ܡܠܟܬܐ ܣܬ ܟܬܠܢ. ܘܐܠܘ ܪܡܙܘܝܬܢ ܕܚܝܪܬ، ܐܠܘ ܟܡܝܢܐ ܪܡܙܘܝܬܢ، ܐܠܘ ܐܝܢܐ ܩܕ ܟܦܫܐ ܠܘ ܡܠܟܘ، ܐܠܝ ܡܠܟܬܘ ܡܢ ܗܢܐ ܙܒܢܘ ܟܥܝܫܝ، ܐܠܘ ܢܩܘܬܐ ܣܬ ܟܬ ܟܦܫܐ ܥܠܝܗ ܟܬ ܚܝܠܘ ܪܒܘ. ܚܝܠܘ ܪܒܘ ܕܟܒܐ ܦܫܩܘܢܐ ܕܟܒܐ، ܝܥܢܝ، ܡܟܠܢ، ܝܥܢܝ، ܘܚܝܠܘ ܒܚܪܝܬܘ ܒܝܕܝܗ. ܝܐ، ܟܝ ܒܚܕܘܡܬ، ܟܦܫܐ ܠܘ ܡܠܟܘ، ܐܠܝ ܡܠܟܬܘ. ܝܐ، ܝܐ. ܝܐ، ܘܡܠܟܘ، ܐܝ ܡܠܟܬܘ طبعاً ܠܐܢܐ ܬܟ ܕܗܘܠܢܕܐ ܫܟܬܐ ܟܡܘ ܓܙܝܪܘܬܐ ܣܬ ܒܘ ܟܪܝܒܝܐ. ܝܐ، ܗܘܚܐ، ܝܐ. ܝܐ. ܒܬܪ ܡܕܙܢܘ ܗܘܚܐ ܡܢ ܗܘܠܢܕܐ، ܓܙܢܘ ܗܝܕܝ ܗܝܕܝ ܫܡܘ، ܠܘ ܡܟܬܒ ܙܒܢܘ ܕܘ ܥܡܝܕܢ ܕܐܬܝ ܠܗܘܠܢܕܐ. ܟܦܠܘܟ ܡܚܟܬ ܠܢ ܐܘܟܐ ܐܠܝ ܒܕܐܝܐ، ܐܝܡܐ ܐܬܝ ܐܘ ܥܡܝܕܢ ܒܣܓܝܘܬܐ ܠܗܘܠܢܕܐ، ܨܒܪܝܢ؟ ܐܝܐ، ܐܘ ܫܪܝܘ ܩܡܘܝܐ ܕܐܬܝ ܠܗܘܠܢܕܐ، ܒܫܢܬܐ ܕ1900، ܐܢܝ ܒ57، ܝܐ ܠܐ ܛܥܝܢܐ، ܗܢܘ، ܐܘ ܢܘܚܙܐ ܠܩܝܢܘ ܠܗ ܦܪܨܘܦܐܝܬ، ܘܗܢܘ ܚܡ ܫܪܝܘ ܩܡܘܝܐ ܕܐܬܝ ܡܢ ܓܘ ܙܪܬܘ ܠܗܘܠܢܕܐ، ܚܘ ܝܘܠܘܦܐ ܡܫܕܪ، ܗܢܘ ܫܪܝܘ ܩܡܘܝܐ، ܒܠܟܐ ܐܢܫ̈ܐ ܓܠܒܐ ܡܢܗ ܠܐ ܟܕܥܝ ܡܕܢܘ. ܐܘ ܫܪܝܘ ܩܡܘܝܐ، ܫܡܗ ܟܒܝܠ ܡܢܪܟܣܬܐ، ܫܡܗ ܕܘܝܕ ܡܘܪܕ، ܟܡܠܗ ܒܕܒܣ. ܘܐܚܘܢܣܬܐ ܫܡܗ ܫܡܥܘܢ ܝܘܟܘܡܢܘ، ܗܢܝ ܟܣ ܚܡܐ ܩܡܘܝܐ ܝܢܐ ܕܐܬܢ ܕܪܟܐ ܠܗܘܠܢܕܐ، ܐܠܐ ܒܚܪ ܐܢܝ ܐܣܪܝܘ ܩܡܘܝܐ ܕܐܬܢ ܟܐ ܒܚܕܡܬ ܒܫܢܬܐ ܕܐܢ 62، ܗܢܝ ܐܬܢ، ܨܒܪܘ، ܫܡܗ ܗܘܟܐ ܙܘܠܘܟ ܠܗ، ܢܘܩܢܐ ܕܝ ܩܡ ܪܕ ܡܝܕܘܠܘܟ ܬܘܬܪ، ܓܠܒܐ ܩܪܒ ܠܘܟ. ܗܘܟܐ. ܐܣܪܝܘ ܒܬܪ ܒܫܢܬܐ، ܐܢܝ ܒܢ 60ܝܬ، ܐܬܢ ܐܣܪܝܘ ܚܘܕ ܫܓܘܠܐ، ܘܗܡ ܠܐ ܬܘܝܢܐ ܓܠܒܐ ܣܓܝܐ، ܫܡܗ ܘܝܢܐ. ܘܗܘܟܐ ܫܡܗ ܡܫܪܐ ܠܗ ܕܘܬܢ ܣܘܪܝܘܝܐ ܠܗܘܠܢܕܐ، ܝܥܢܝ ܩܡܘܝܐ ܐܬܢ ܚܕ ܫܓܘܠܐ ܟܡܬ. ܬܪܝܣܘ، ܝܐ، ܐܬܢ ܚܕ ܫܓܘܠܐ. ܒܘܙܒܢܘܣܐ ܒܠܟܐ ܠܝܬ ܗܘܐ ܐܘܪܢܝܘ ܕܝ ܓܘܠܘܬܐ، ܓܘ ܒܘ ܥܡܝܕܐ ܠܝܬ ܗܘܐ ܠܕܝ ܗܘܐ ܡܢܝܘ ܓܘܠܘܬܐ، ܐܝ ܣܓܝܘܬܐ. ܕܢ ܗܘܐ ܕܘܡܢܘ ܠܘܟ ܐܝܟ ܫܓܘܠܐ، ܩܕ ܟܕܥܬ، ܐܘܬܢ ܗܘܐ ܐܡܐ ܫܠܡܘܢܣܬܐ ܦܠܢ ܘܦܠܢ ܠܐ ܢܦܪܐ ܐܘܬܢܝ ܗܘܟܐ. ܐܠܐ ܐܝ ܣܓܝܘܬܐ ܟܐ ܒܚܕܡܬ ܒܫܒܥܝܬ ܕܐܬܢ ܕܘܡܢܘ ܦܪܨܘܦܐ، ܓܪܫܐ ܚܕܘܕܐ ܚܕ ܡܕܝܢܐ ܡܬܠܘ، ܘܐܬܝ ܗܘܐ ܒܪܟܘܠܐ ܪܘܚܐ ܗܪܟܐ ܬܘܚܠܐ ܗܪܟܐ، ܘܡܪܐ ܠܝ ܩܪܬܝܕܐ ܘܠܐ ܢܘܫܝܕܐ ܘܠܐ ܡܘܪܝܕܐ ܓܘ ܐܬܪܐ. ܘܗܘܟܐ ܫܡܗ، ܐܠܐ ܐܝ ܣܓܝܘܬܐ ܕܘ ܥܡܐ، ܒܫܢܬܐ ܕ82 ܐܬܢ. ܐܝ ܣܓܝܘܬܐ ܕܘ ܥܡܐ. ܝܥܢܝ ܗܝ ܒܕܐ ܠܗ ܒܫܒܥܝܬ ܕܐܬܝ ܓܪܘܒܐ ܢܥܝܡܐ ܟܡܬ؟ ܐܝ، ܬܪܝܣܘ، ܝܐ. ܘܒܬܡܢܝܬ ܘܐܟܣܦܠܘܣܝ ܪܒܘ ܕܐܬܝ ܝܥܢܝ. ܬܪܝܣܘ، ܝܐ. ܐܚܢܢ ܣܬܝ ܚܘܪ، ܐܚܢܢ ܚܘܕܝ ܩܪܬܘ، ܐܬܝܢܐ ܒܬܡܢܝ، ܒܫܢܬܐ ܕ1980. ܘܥܡܝܢܐ ܟܡܢܘ ܓܠܒܐ ܐܬܝ ܗܘܐ ܢܘܫܐ. ܐܝ ܕܪܒܘ، ܗܘܠܢܕܝܐ، ܐܝ ܕܘܠܬ ܕܗܘܠܢܕܐ، ܐܝܢܐ ܩܕ ܐܬܢ ܐܣܪܝܘ ܐܘ ܓܪܘܒܢܘ ܐܘ ܪܒܘ. ܐܝ ܕܪܒܘ ܝܥܢܝ ܠܩܝܦܢܐ، ܒܕܝܦܘܬܐ ܕܒܣܡܬܘ، ܐܘ ܟܝܬ ܗܘܐ ܩܛܪܐ، ܐܝ ܕܪܒܘ، ܐܝ ܒܕܐܝܐ. ܒܫܢܝܐ ܕܘܡܢܘ ܠܘܟ، ܕܐܬܢ ܗܘܐ ܐܣܪܝܘ، ܟܐ ܒܚܕܡܬ ܐܢܝ ܙܒܢܘ ܗܘܠܢܕܐ ܣܝܠܬ ܗܘܐ ܓܠܒܐ، ܝܥܢܝ، ܟܬ ܗܘܐ ܩܛܪܐ ܓܠܒܐ ܒܗܘܠܢܕܐ، ܕܘܡܢܘ ܠܘܟ ܒܫܢܬܐ ܕ1982، ܟܬ ܗܘܐ ܟܡܝܢܐ ܠܗ ܝܥܢܝ، ܘܓܠܒܐ ܫܘܓܠ ܢܘܫܐ ܕܠܐ ܫܘܓܠܘ، ܝܥܢܝ، ܥܣܩܘܬܐ ܕܬܓܪܘܬܐ، ܥܣܩܘܬܐ ܕܒܘܬܐ ܘܥܡܐ ܠܝܬ ܗܘܐ ܠܗ، ܝܥܢܝ، ܓܠܒܐ ܟܬ ܗܘܐ ܩܛܪܐ ܘܠܝܬ ܗܘܐ ܥܫܢܬܐ ܚܘܕ ܕܝܘܡܐ ܕܘܫ ܒܬܪ، ܝܥܢܝ. ܐܝܢܐ ܩܕ ܐܬܝ ܥܡܝܕܢ ܫܬܐ ܕܘܡܢܘ ܠܘܟ، ܐܢܝ ܐܬܝ ܚܘܕ ܓܘܠܘܝܐ، ܚܙܐ ܠܗ ܥܣܩܘܬܐ ܓܠܒܐ. ܐܠܐ ܟܐ ܒܚܕܡܬ ܟܬ ܗܘܐ ܗܘܠܢܕܝܐ، ܟܬ ܗܘܐ ܝܢܐ ܕܘܡܢܘ ܠܘܟ، ܐܝ ܫܝܚܘ ܒܘܕܝ ܡܫܝܚܘܝܬܐ ܒܠܒܐ ܝܢܐ ܩܕ ܫܡܥܝ ܗܘܐ ܐܠܗ ܥܡܐ ܟܬ ܗܘܐ ܡܫܝܚܘܝܐ ܕܐܬܝ ܓܘܠܘܝܐ، ܙܬܪ ܪܚܡܝ ܗܘܐ ܕܡܥܕܪܝ ܗܘܐ. ܟܝܬ ܟܡܐ ܫܩܬܐ ܕܩܕ ܟܕܥܬ، ܫܡܥܝܬ ܟܝܬ ܝܘܡ ܡܝܚܘܟ، ܨܒܪܝ، ܕܡܥܘܢܐ ܣܘܪܝܘܝܐ ܡܐ ܗܘܠܢܕܝܐ. ܒܡܘ ܐܚܢܢ ܚܘܕ ܦܪܨܘܦܐܝܬ ܟܬ ܐܢܝ ܩܪܬܘ ܗܘܠܕܘ ܟܬ ܐܢܝ ܣܘܪܝܐ ܥܡܝܐ. ܐܝܫ ܠܥܕܘ ܐܢܝ ܡܥܘܢܐ ܓܠܒܐ ܐܚܢܢ، ܘܡܥܘܢܐ ܠܐ ܐܚܢܢ ܬܢܝ، ܡܥܘܢܐ ܐܣܪܝܘܝܐ ܟܬ ܗܘܐ ܝܢܐ ܒܘܙܒܢܘ، ܕܡܢܘ ܠܘܟ ܡܝܩܪ ܡܬܡܘܢܝ، ܘܕܡܢܘ ܠܘܟ ܐܝܢܐ ܩܕ ܥܒܝܪܝ ܓܥܝܬܘ، ܕܟܡܝܢܐ ܠܗ ܣܢܬܝܢ، ܕܥܒܝܪܝ، ܡܥܘܢܢ ܒܓܠܒܐ ܡܢܛܢ ܗܘܐ، ܟܘܕܥܢܐ ܐܢܝ ܘܦܪܨܘܦܢܘ، ܡܘܠܐ ܗܘܐ ܐܝܪܐ ܕܝܬܝܕܐ ܡܘܟܠܘ، ܝܐ ܥܒܕ ܗܘܐ ܚܘܕ ܡܫܬܝܠܘܢܘ ܓܘ ܐܠܒܪܬ ܗܝܢ ܕܘܟܢܘ، ܘܡܡܠܘܠܐ ܗܘܐ ܐܝܪܐ ܕܝܬܝܕܐ ܘܡܛܐ ܗܘܐ ܠܐܣܪܝܘܝܐ ܬܡܘ، ܘܟܠܗ ܬܡܘ ܒܘܙܒܢܘ ܟܬ ܗܘܐ ܡܬܐ ܐܝܩܪܘܬܐ، ܫܩܘܢ ܡܬܐ ܦܪܨܘܦܐ ܒܓܘ ܕܝܥܝܬܝܘ، ܘܦܝܫܝ ܬܠܬܐ ܝܪ̈ܚܐ ܒܓܘ ܕܝܥܝܬܝܘ. ܝܥܢܝ ܗܢܘ ܟܠܗ ܗܘܠܢܕܝܐ، ܝܥܢܝ ܕܝܠܢܘܝܬ ܡܫܝܚܘܝܐ، ܥܕܬܘܬܐ، ܡܥܘܢܝ ܗܘܐ ܐܢܝ. ܒܣ ܟܝܬܘ ܐܘܢ ܠܒܘܠܝ ܬܪܝ ܫܚܨܝܬ ܐܚܪ̈ܢܐ ܡܣܠܐ ܟܦܠܢ ܡܝܢܢ، ܟܝܬ ܚܕ ܕܝܟ ܬܘܪܟ، ܒܪܢܫܘ، ܒܢܣܚܐ ܕܥܡܪܗ ܟܠܗ، ܝܥܢܝ، ܠܘܬ ܒܠܚܘܕܐ ܐܣܝܪܝܘܝܐ، ܒܣ ܡܥܘܠܐ ܓܠܒܐ ܐܣܝܪܝܘܝܐ ܣܬܢܐ. ܬܪܝܣܘ، ܝܐ، ܐܢܝ ܗܘܠܘܕ ܣܬܐ، ܝܥܢܝ، ܕܡܢܘ ܠܘ ܥܕܘ ܠܘ ܫܡܘ، ܐܠܘ ܟܬܠܝ ܣܘ، ܢܬܘܢܐ ܒܟܪܟܘܬܐ ܥܡ ܕܝܟ ܬܘܪܟ، ܐܢܝ ܒܚܪܝܬܐ ܐܬܝ ܥܡܘ ܓܠܒܐ ܒܝܕܢ ܒܓܘܙܪܬܘ، ܐܢܝ ܡܩܕ ܩܘܕܪܐ ܡܥܕܪ ܗܘܐ ܠܗ. ܘܟܒܢ ܐܢܝ ܕܡܝܢܣܬܐ، ܟܬܘܐ ܗܘܠܢܕܘܝܐ ܓܠܒܐ، ܝܥܢܝ، ܟܬܘܐ ܝܥܢܝ، ܘܫ، ܝܥܢܝ، ܪܚܡܝܐ ܡܫܝܚܘܝܬܘ، ܐܠܘ ܟܬܘܐ ܐܚܢܢ ܚܕ ܥܠܬܐ ܥܡܝܢܐ، ܐܚܢܢ ܐܫܡܝܢܐ، ܠܐ ܬܘܐ ܐܫܡܘ ܬܪܝܣܘ. ܝܥܢܝ ܫܘܠܝ ܡܢ ܡܝܬܘ ܗܘܐ، ܝܥܢܝ ܐܝܢܐ ܩܐ ܕܐܬܝܢ ܐܣܝܪ̈ܐ ܡܢ ܡܝܬܘ ܪܘܚܝܐ. ܒܘܙܒܢܒܘ، ܐܢܝ ܡܚܕ ܠܘܫ ܡܝܠܢ ܥܡܘ، ܡܝܢܐ ܠܗ christenTurken، ܝܥܢܝ ܬܘܪܟ ܡܫܝܚܝ̈ܐ. ܙܘܚ، ܐܫܡܘ ܗܘ ܚܕ، ܕܘܠܘܟ ܡܝ ܕܘܠܘܟ ܩܐܡܝܪܐ. ܝܥܢܝ ܡܝܪܐ ܡܚܬܐ ܫܡܝܐ ܬܘܪܟ ܡܫܝܚܝ̈ܐ. ܘܗܢܘ ܗܘܝ، ܐܘܢܘ ܒܘܪܢ ܝܕܝ، ܥܠܬܘ ܪܒܬܘ، ܝܥܢܝ ܩܝ، ܒܠܟܐ ܡܗܘܠܢܕܘܝܐ، ܕܘܡܢܘ ܠܗ ܐܠܘ ܩܝ، ܗܢܝ ܐܫܬܐ ܬܘܪܟܢܐ. ܝܠܗ ܡܟܘܝ ܬܘܪܟܝܐ، ܩܝ. ܝܥܢܝ ܬܘܐ، ܝܥܢܝ ܬܘܪܟܢܐ، ܟܘܬܐ ܝܥܢܝ ܕܘܟܬܘ، ܟܘܬܐ ܐܬܪܘ. ܐܡܐ ܐܝܢܐ ܩܕ ܕܬܝܢܐ ܒܘܫ ܡܝܕܢ ܘܫܪܝܪܘ، ܟܘܬܐ ܒܡܓܠܐ ܐܫ ܡܝܩܢ، ܕܘܡܢܘ ܠܘܟ، ܕܘܡܢܘ ܒܫܬܘ ܕܐܢ 1930 ܝܠܗ ܩܛܠܘ ܕܣܡܝܠܐ، ܐܫ ܕܝ ܘܥܡܝܕܢ ܒܡܓܠܐ ܕܗܘܠܢܕܐ، ܡܘܕܥܝ ܗܘܐ ܘܥܡܢܘ ܗܘܝ ܓܘܢܚܘܐ ܥܠܗ. ܘܐܚܢܐ ܟܡܢܘ ܡܕܘܥܝ ܫܡܝܢܐ ܘܫܪܝܪܘ، ܡܘܕܥܝܢܐ ܪܘܚܝܢܐ، ܗܘܠܢܕܝ̈ܐ ܙܬܪ ܓܪܚܡܘܝܐ ܠܢ ܙܬܪ، ܝܥܢܝ ܡܥܕܪܝ ܗܘܐ ܠܢ ܕܝܠܢܘܝܬ ܥܡ ܡܫܝܚܝ̈ܐ. ܐܠܐ ܐܘܫܡܢܘ ܐܬܐ ܠܗ غلبة ܘܠܘ، ܝܥܢܝ ܡܣܝܡܘܢܘ ܐܬܐ ܠܗ ܠܢ. ܝܥܢܝ ܗܘܝ ܡܪܝܡܘܢܘ ܥܡܝܢܐ ܘܒܗܘܠ، ܕܘܡܢܘ ܠܘܟ ܒܬܪ ܡܫܐ ܒܫܢܝܐ، ܝܥܢܝ ܕ 1980 ܘܒܬܪ. ܗܢܘ ܠܐ ܟܘܐ ܒܣܝܡܘ ܥܡܝܢܐ. ܟܠܝܢܘ ܬܡܘ ܡܛܐ ܠܘܟ ܣܒܒ ܕܝܕܐ ܡܬ، ܟܝܟܝ ܗܘܐ ܒܥܝܬܘ ܗܘܠ ܡܬܘ ܫܩܣܬ ܒܥܝܬܘ ܗܘ ܟܪܝܘܝܬ ܡܓܪܒ ܡܚܟܝ ܠܢ ܒܥܝܬܘ ܗܝܟܘ ܗܘܐ ܡܢ ܫܟܠ ܗܘܐ ܐܝ ܕܪܒܘ ܡܢ ܐܟܣܝܘܢ ܗܘܐ؟ ܗܝ ܕܘܡܢܘ ܠܘܟ ܒܥܝܬܘ، ܥܕܬܐ ܟܘܝܘ ܒܕܢ بوش، ܡܕܝܢܬܘ ܕܟܬܝܘ ܐܢܝ، ܟܒܐ غلبة ܣܓܝܘܬܘ ܟܬܘܠܝܟܘܝܐ. ܘܟܡܫܘܐ ܣܠ ܟܬܘܐ ܚܣܝܘ ܕܥܘܡܪ ܗܘܐ ܒܐ ܟܡܢܘ، ܡܫܘܐ ܐܢܝ ܒܣ كاتدرال ܟܡܢܘ ܐܘ ܡܕܝܢܐ ܠܐ ܥܠ ܬܪܡܐ ܥܝܬܘ ܗܘܐ. ܣܢܬܝܐ كاتدرال. ܥܠ ܕܗܘܚܐ ܥܒܝܪܐ ܒܥܝܬܘ ܗܘܝ ܙܡܘܡܘ غلبة، ܝܥܢܝ ܐܬܝܐ ܒܛܝ ܒܦܪܘܫ ܚܫܒܘ غلبة، ܗܠܘ ܥܡܘ ܥܒܪ ܠܥܝܬܘ ܘܦܠܢ ܘܦܠܢ ܘܡܘܚܣܬܐ ܝܥܢܝ، ܕܘܡܢܘ ܠܘܟ، ܐܬܝ ܗܘܐ غلبة ܝܥܢܝ ܩܘܠܘ ܕܘ ܥܡܘ ܓܘ ܒܦܘܠܝܛܝܩܘܪܐ، ܓܘ ܒܫܘܠܛܢܘܬܐ ܕܗܘܠܢܕܐ، ܘܒܬܪ ܗܘܝ، ܥܠ ܕܗܘܝ ܚܕ ܡܙܡܘܡܘ، ܝܥܢܝ ܙܬܪ، ܗܘܝ ܫܘܠܐ ܕܘ ܥܡܘ ܣܬܐ غلبة. ܐܝܢܐ ܐܩܠܐ ܓܪܫܐ ܚܝܐ ܥܣܩܐ ܐܘܡܬ ܟܘܕܢܘ، ܚܕ ܡܢܗ ܦܪܨܘܦܐܝܬ ܒܒܝ ܗܘܐ، ܒܒܝ ܟܡܢܘ ܐܘܡܬ ܟܘܕܢܘ ܫܘܠܐ ܗܘܝ ܗܘܐ، ܐܠܐ ܡܚܘܐ ܠܗ ܐܘܝܘܬܐ ܥܡ ܐܢܫ̈ܐ ܘܥܒܪ ܝܣܬܐ ܒܥܝܬܘ. ܐܠܐ ܣܡ ܠܗ ܙܡܘܡܘ غلبة ܒܫܘܠܛܢܘܬܐ ܕܗܘܠܢܕܐ. ܝܥܢܝ ܦܝܫܐ ܗܘܐ ܡܝܕܐ ܝܪܚܘ ܬܪܝ ܒܥܝܬܘ ܗܬܐ ܬܠܬܐ ܝܪ̈ܚܐ ܦܝܫܐ ܗܘܐ. ܬܠܬܐ ܝܪ̈ܚܐ ܦܝܫܐ ܗܘܐ. ܡܝܕܐ ܟܘܕܢܘ ܒܒܝ ܡܠܐ ܠܝ ܐܘܡܬ ܬܠܬܐ ܝܪ̈ܚܐ ܦܝܫܐ. ܡܬܝ ܦܪܨܘܦܐ. ܘܒܥܣܩܘܬܐ، ܒغلبة ܒܥܣܩܘܬܐ. ܩܘܪܘ، ܚܘ ܥܪܣܐ، ܕܘܡܢܘ ܠܘܟ ܟܠ ܡܝܕܐ ܠܐ ܬܘܠܐ ܦܩܝܪܐ. ܒܣ ܐܢܐ ܐܩܠܐ، ܥܒܕܘ ܣܬܪ ܡܝܕܐ ܓܓܠܝܢܐ ܥܠ ܕܬܡܘܢ ܝܗܘܬ ܡܠܢ. ܒܬ 90 ܝܗܘܬ ܐܬܝ ܐܢܐ ܩܐ ܘܥܡܝܕܢ ܡܝ ܓܘܙܪܬܘ. ܗܢܝ ܕܘ ܛܘܪܘ. ܬܪܝܣܐ. ܝܥܢܝ ܐܝ ܣܓܝܘܬܐ ܕܘ ܥܡܝܕܢ ܕܝ ܓܘܙܪܬܘ ܕܐܬܝ ܒܕܐ ܠܗ ܟܡܢܘ ܫܝܬ 80، ܫܒܥ 80، 90 ܗܘ. ܐܝ ܕܘܡܢܘ ܠܘܟ ܐܬܝ ܗܘܐ ܚܦܘܬܘ ܡܝ ܓܘܙܪܬܘ، ܐܠܐ ܐܝ ܣܓܝܘܬܐ ܒܬܪ ܡܐ 90 ܐܬܝ. ܘܕܡܘ ܠܐ ܕܝܘܡܐ. ܘܠܐ ܕܝܘܡܐ ܣܬܝܟܘܬܐ ܢܘܫܐ، ܘܒܡܝܕܢܘ، ܗܢܝܟ ܐܬܢ، ܕܘܡܢܘ ܠܘܟ ܠܘ ܚܘܕ ܐܬܢ، ܐܚܢܐ ܕܐܬܝܢܐ. ܐܚܢܐ ܚܙܐ ܠܢ غلبة ܥܣܩܘܬܐ. ܗܢܝܟ ܐܬܢ، ܕܘܡܢܘ ܕܘܟܘܬܐ ܕܓܘܠܝܐ ܚܕܝܪܐ، ܘܟܬܘܐ ܥܡܘ ܗܪܟܐ، ܟܬܘܐ ܥܕܬܘܬܐ ܘܡܪܟܘ ܗܪܟܐ، ܝܥܢܝ ܠܘ ܥܣܩܘܬܐ ܚܘܕ ܘܥܡܝܕܢ. ܘܥܡܝܕܢ ܕܐܬܝ ܡܘܬܘ ܪܚ ܚܙܐ ܠܗ غلبة ܥܣܩܘܬܐ. ܝܥܢܝ ܡܝ ܕܘܟܬܘ ܠܕܘܟܬܘ، ܐܢܐ ܥܝܡܬܐ ܩܘܪܢܐ ܡܕܪܫܬܘ، ܙܐ ܡܕܪܫܬܘ ܚܪܝܬܘ، ܠܐ ܬܘܐ ܐܢܝ ܕܘܟܬܘ ܣܟܢܬܘ ܕܘܡܢܘ ܠܘܟ ܕܦܝܫܝ. ܘܗܘ ܚܣܬܐ ܝܥܢܝ، ܕܘܡܢܘ ܠܘܟ ܐܚܢܐ، ܕܝܩܪܬܐ ܦܝܫܝܢܐ ܐܫܬܘ ܫܢ̈ܐ ܒܩܪܝܬܘ، ܪܚܩܬܘ ܡܝ ܐܢܫ̈ܐ ܚܕܝ. ܦܝܫܝܢܐ ܐܫܬܘ ܫܢ̈ܐ ܬܡܘ، ܘܬܡܘ ܣܬܐ ܝܥܢܝ ܝܠܗ ܡܘܬܘ، ܬܡܘ ܐܘܢܘ ܡܪܒܝܢܘ ܚܘܬ ܥܠܝܡܘ، ܝܥܢܝ ܟܝܒܘ ܕܡܬ. ܐܢܝ ܥܣܩܘܬܐ ܚܙܐ، ܐܠܐ ܐܗܐ ܓܘܠܝܐ ܕܝ ܚܪܝܬܐ ܐܬܐ، ܐܢܝ ܒܘܪܢ ܝܕܝ ܠܐ ܚܙܐ ܠܗ ܥܣܩܘܬܐ ܚܘܕ ܐܚܢܐ ܕܚܙܐ ܠܗ. ܝܥܢܝ ܟܡܐ ܕܘܥܡܘ ܝܢܐ ܩܐ ܕܐܬܝ ܡܝ ܓܘܙܪܬܘ، ܟܬܘܐ ܝܠܗ ܐܗܐ ܠܡܘܛܘܪܘ ܥܘܢܝ ܠܗ ܝܥܢܝ. ܗܘ ܩܝܘ. ܟܬܘܐ ܫܘܬܘܣܐ ܡܪܟܘܐ، ܟܬܘܐ ܟܠ ܡܝܕܐ ܝܥܢܝ. ܐܝܢܐ ܩܐ ܕܚܝܪܝܢܐ ܠܡܛܘܪܘܢܘܬܐ ܕܘܥܡܝܕܢ ܝܥܢܝ، ܡܓܪܒ ܡܚܟܬ ܠܢ، ܘܥܡܝܕܢ ܐܬܝ، ܡܪܟܘ ܠܗ ܪܘܚܐ، ܒܕܐ ܠܗ ܚܘܕܪܐ، ܚܘܝܘܕܐ، ܥܕܬܘܬܐ، ܡܚܟܝ ܠܢ ܡܢ ܣܡܐ ܝܥܢܝ. ܟܘܕ ܐܬܝܢܐ ܩܐ ܕܐܬܝ ܘܥܡܝܕܢ، ܕܘܡܢܘ ܠܘܟ ܕܘ ܛܘܪܘ، ܟܬܘܐ غلبة ܝܥܢܝ، ܥܡܘ ܐܫܡܘ ܝܢܐ، ܐܠܐ ܥܠ ܟܬܘܐ ܝܢܐ ܐܫܡܘ ܣܬܐ ܟܬܘܐ ܠܗ غلبة ܝܥܢܝ ܚܘܒܘ ܠܚܕܘܕܐ. ܟܬܒܐ ܚܘܒܐ ܓܠܒܐ ܒܝܢ ܚܕܘܕܐ، ܟܬܒܐ ܐܣܝܪܘܬܐ ܓܠܒܐ ܛܒܬܐ، ܘܕܘܡܢܐ ܠܘܟ ܟܬܒܐ ܓܠܒܐ، ܝܥܢܝ، ܣܢܝܩܘܬܐ ܠܚܕܘܕܐ. ܘܡܘܚܣܬܐ، ܝܥܢܝ، ܐܢܝ ܡܪܟܒܐ ܥܕܬܐ ܩܕܡܝܬܐ، ܕܘܡܢܐ ܠܘܟ ܒܠܟܐ ܟܠ ܕܘܪܝܦܝ ܣܬܐ، ܝܥܢܝ، ܕܘܪܝܦܝ ܡܥܪܒܝܬܐ، ܒܗܢܓܠܘ، ܥܕܬܐ ܕܡܪܝ ܝܘܚܢܢ. ܒܬܪ، ܓܘ ܙܒܢܐ ܠܝܬ ܗܘܐ ܚܕ ܕܘܡܢܐ ܠܘܟ ܪܢܝܐ ܕܚܘܕܪܐ ܐܘ ܡܝܕܘܢܐ، ܚܘܕܪܐ ܒܬܪ ܐܬܢ. ܘܒܬܪ ܡܪܟܒܐ ܕܘܡܢܐ ܠܘܟ ܥܕܬܐ ܕܬܪܝ، ܕܘܡܢܐ ܠܘܟ ܒܡܕܝܢܬܐ ܕܢܫܚܕܐ ܟܝܒܢ ܗܬܐ ܒܬܪ ܙܘܬܪܐ ܥܒܪܝܢܐ ܒܣܡܘܬܐ ܕܥܕܬܐ ܕܡܪܝ ܝܥܩܘܒ ܕܣܪܘܚ. ܒܣ ܗܩ ܡܚܟܝ ܠܢ ܟܡܐ ܥܕܬܘ̈ܬܐ ܝܘܚ ܟܬܠܢ، ܝܥܢܝ، ܐܢܝ ܒܘܢܝܢܐ ܒܢܫܚܕܐ ܟܝܬܘ ܬܠܬܐ ܥܕܬܘ̈ܬܐ، ܒܗܢܓܠܘ ܟܝܬܘ ܕܘܡܢܐ ܠܘܟ ܬܡܣܬܐ ܬܠܬܐ ܝܐ ܐܪܒܥܐ، ܐܪܒܥܐ ܟܡܫ ܓܢܘ ܠܘܟ ܥܠܝܗܝ. ܟܝܬܘ ܒܐܡܣܬܪܕܡ ܬܪܝ ܥܕܬܘ̈ܬܐ. ܐܢܝ ܩܕ ܗܢܝ ܕ10 ܡܥܪܒܝܐ ܛܘܝ ܕܘܡܢܐ ܠܘܟ. ܐܢܐ ܩܕ 10 ܡܕܢ ܚܘܣܐ ܟܝܬܘ. ܗܢܝ ܠܝܬ ܠܝ ܚܙܝܬܐ ܥܠܝܗܝ، ܠܝܬ ܠܢ ܐܣܘܪ، ܐܠܐ ܕܟܣܐ ܟܝܬܘ ܥܕܬܘ̈ܬܐ. ܝܐ. ܘܝܣܒܘܬܐ ܕ10 ܡܕܢ ܚܘܝܐ ܟܡܢܘ ܠܪܒܐ ܡܘܬܪܢܘ ܝܘ. ܝܐ، ܝܠܗ، ܒܣ ܝܥܢܝ ܐܢܐ ܩܕ ܚܝܪܝܢܐ، ܐܡܐ ܥܪܒܘܝܐ ܝܣܓܝ ܝܘܬܬܐ ܟܘ ܢܪܟܐ ܒܘܩܠܝܡܘ ܬܘܢܬܐ، ܘܐܢܝ ܘܥܡܝܕܢ ܕܐܬܝ ܬܪܡܝܕܐ ܕܟܡܝܢܐ ܐܡܐ ܕܢܚܘܝܐ، ܡܘܥܪܩ، ܡܒܪܒܙܐ ܝܢܐ ܠܗܘܠܢܕܐ ܝܥܢܝ. ܝܣܘ، ܗܘ ܚܝ، ܡܒܪܒܙܐ ܝܢܐ، ܠܝܬ ܢܐ ܚܕܘܬܐ ܝܢܐ ܐܢܝ ܕܚܕܘܕ ܟܬܘܠܐ ܬܝܡܐ، ܘܗܢܘ ܝܐ، ܡܓ ܚܣܪܣܬܐ ܠܝܬ ܝܘ ܐܢܝ، ܒܣ ܡܬܪܘܟ ܬܘܝܐ ܐܢܝ ܡܚܠܘܛܝ ܝܢܐ ܡܚܕܘܕܐ، ܩܝ ܬܘܝܐ ܙܬܪ، ܐܘ ܝܘܬܘܟ ܬܘܝܐ ܙܬܪ ܐܢܝ ܚܠܘܛܘ ܥܡ ܚܕܘܕܐ، ܬܘܝܐ ܙܬܪ ܐܢܝ ܕܕܝܢܐ ܥܡ ܚܕܘܕܐ، ܕܡܕܒܪܝܢܐ ܘܕܣܡܝܢܐ، ܡܠܚܝܢܐ ܒܘܢܝ ܫܘܕܘ ܥܡܝܕܢ. ܟܕܥܬ، ܐܫܢܝ ܕ800 ܨܒܪܝ، ܟܝ ܟܠܘܓܐ، ܨܒܪܝ، ܗܘ. ܝܐ. ܝܐ. ܟܕܥܬ، ܐܝܢܐ ܩܕ ܐܬܝ ܥܡܝܕܢ ܝܥܢܝ ܠܝܬ ܗܘܐ ܠܗ ܓܠܒܐ ܝܥܢܝ ܠܝܬ ܗܘܐ ܚܝܠܘ، ܕܡܢܘ ܠܘܟ ܐܘ ܠܝܬ ܗܘܐ ܥܘܬܪܘ ܓܠܒܐ، ܠܝܬ ܗܘܐ ܥܡܝܕܢ، ܠܝܬ ܗܘܐ ܠܗ ܙܘܙ̈ܐ ܓܠܒܐ، ܝܣܓܝ ܝܘܬܘܟ ܟܕܥܬ ܐܬܢ ܗܘܐ ܠܪܟܐ ܝܥܢܝ، ܐܢܝ ܦܩܝܪ̈ܐ ܡܕܒܪܝ ܗܘܐ ܪܘܚܝܐ. ܐܠܘ ܐܫܡܘ، ܐܫܡܘ، ܕܡܢܘ ܠܘܟ، ܫܩܝܠ ܥܕܬܘܬܐ، ܫܩܝܠ ܕܝܪܐ، ܘܝܠܪܬܐ ܫܩܝܠܘ ܡܢܝܢܐ ܓܠܒܐ ܛܒܐ، ܕܘܓܡܘܬܐ ܒܡܠܝܘܢ̈ܐ، ܘܐܝ ܕܝܪܐ ܕܡܢܘ ܠܘܟ ܠܘܛܐ ܥܝܢܐ ܟܠ ܡܢܕܝ ܕܝܪܐ ܫܩܝܠܘ، ܘܥܕܬܘܬܐ ܕܝܢ ܟܠܗ، ܝܥܢܝ ܗܪ ܟܐ ܡܝܕܐ ܨܘܝܐ ܕܡܝܡܪ، ܥܕܬܘܬܐ ܕܝܢ ܟܠܗ ܫܩܝܠܝ ܒܡܥܕܪܢܘܬܐ ܕܗܘ ܥܡܐ، ܒܙܒܢܐ ܘܥܣܩܐ. ܙܐ ܡܕܝܢܐ ܡܬܠܐ، ܐܝ ܕܝܪܐ ܫܩܝܠܘ، ܘܥܡܐ ܒܘ ܙܒܢܐ ܐܬܝ ܗܘܐ ܓܠܘܝܐ، ܘܡܕܝܢܐ ܡܬܠܐ ܐܠܦܐ ܓܠܕܢ̈ܐ ܒܘ ܙܒܢܐ ܓܠܒܐ ܝܢܐ. ܘܕܘ ܬܚܬ ܚܘܙܐ ܕܐܝ ܕܝܪܐ، ܟܠ ܗܕܡܐ ܒܘ ܙܒܢܐ ܗܘܠܗ ܙܘܙ̈ܐ، ܒܫܘܪܐ ܒܠܟܐ ܡܢܗ ܦܩܝܪ̈ܐ، ܝܥܢܝ ܡܝܢܐ ܟܦܘܬܐ ܐܘ ܒܢܘܐ، ܡܕܝܢܝ ܗܘܐ ܡܚܕܘܕܐ ܐܘ ܒܢܘܐ. ܗܘ ܚܣܬܐ ܥܡܝܪܐ، ܫܡܘ، ܫܡܘ، ܐܢܝ ܐܘ ܟܢܫܐ ܕܥܕܬܐ ܣܘܪܝܝܬܐ ܒܗܘܠܢܕܐ، ܘܒܬܪ ܐܢܐ ܩܕ ܒܫܢܝܐ ܕ90 ܘܠܥܕܐ ܓܠܒܐ ܝܥܢܝ ܗܘܝ ܕܡܢܘ ܠܘܟ ܥܕܬܘܬܐ، ܘܥܡܝܕܢ ܡܫܪܐ ܠܗ ܫܡܘ، ܫܡܘ، ܡܢ ܟܘ ܫܘܓܠܝ، ܡܢ ܟܘ ܫܘܓܠܝ ܓܠܒܐ، ܘܥܡܝܕܢ ܐܪܟܝܕܐ ܝܣܓܝ ܝܘܬܘ، ܕܘ ܥܡܝܕܢ، ܐܒܪܗܡ، ܟܕܥܬ، ܐܢܝ ܒܡܕܝܢܬܐ ܕܢܫܚܕܐ ܟܡܢܘ ܡܬܠܐ ܝܥܢܝ ܓܘܢܘܝܬܐ ܠܗܘܠܢܕܐ ܟܠܗ، ܟܘ ܥܒܕܝ ܒܘ ܗܘܪܝܟܐ ܟܡܝܢܐ ܒܡܛܥܡܐ، ܒܘ ܡܘܟܠܐ، ܒܡܝܕܘܢܢܝ ܟܘ ܡܣܒܢܝ، ܘܟܝܬܘ ܡܢܣܬܐ ܝܥܢܝ ܦܬܚܐ ܫܘܓܠܢ̈ܐ ܕܡܢܘ ܠܘܟ ܟܬܐ ܐܣܝܪܘܬܐ ܥܡ ܗܘܪܝܟܐ ܝܥܢܝ ܒܡܝܕܘܢ̈ܐ ܕܕܘܟܢ̈ܐ، ܟܡܙܒܢܝ ܕܡܢܘ ܠܘܟ ܡܝܕܘܢ̈ܐ ܠܐܢܝ ܕܟܘ ܣܝܡܝ ܟܬܐ ܡܛܥܡܐ، ܟܬܐ ܝܥܢܝ ܕܘܟܘܬܐ ܗܘܚܐ. ܒܣ ܠܘܛܘ ܐܬ ܣܡܝܕܐ ܓܠܒܐ ܥܒܕܘ ܡܥܠܝܡܐ ܕܘ ܓܝܠ ܕܡܝܢܐ، ܕܬܪܝ ܟܦܠܢ ܕܡܝܢܐ، ܓܠܒܐ ܩܪܠܗ، ܐܘܣܝܐ، ܣܢܓܪܐ. ܒܡܘܡܘ ܗܝ ܣ ܚܒܪܘܟ ܐܢܝ ܗܝ ܠܘܛܘ ܥܝܢܘ ܠܐ. ܗܝ ܕܡܢܘ ܠܘܟ ܒܫܢܝܐ ܕ800 ܘܒܬܪ ܣܬܢܝ ܗܘܠܢܕܐ ܓܠܒܐ، ܟܬܘܠܢ ܓܠܒܐ ܝܠܘܦܐ ܪܚܡܝ ܐܩܪܘܝܐ. ܥܒܕܘ ܐܢܐ ܩܐ ܙܝܕܝ ܙܬܪ. ܘܟܬܠܢ ܓܠܒܐ ܝܠܘܦܐ، ܘܓܠܒܐ ܝܥܢܝ ܡܛܢ ܕܪܓܘ ܥܠܘܝܐ، ܟܬܠܢ ܓܠܒܐ ܝܥܢܝ 18 ܢܦܩ ܗܠ ܕܡܢܘ ܠܘܟ ܒܘܬܪ ܕܗܘܠܢܕܐ، ܝܥܢܝ ܓܠܒܐ ܝܥܢܝ ܟܬܠܢ ܫܒܗܘܪܐ ܒܘ ܡܝܕܢܐ، ܥܡ ܚܒܘܠ، ܟܝܬܘ ܡܝܕܘܢܐ ܣܬܐ ܟܬܢܐ ܡܪܝܡܘܢܐ، ܡܕܝܢܐ ܡܬܠܐ، ܠܝܬܠܢ ܗܠ ܥܕܘ ܚܘܕܪܐ ܕܝܠܘܦܐ، ܚܘܕܪܐ ܕܝܠܘܦܐ ܠܝܬܠܢ، ܟܬܠܢ ܩܐ ܝܠܘܦܐ. ܩܝܠ ܐܚܢܢ ܒܘ ܙܒܢܐ ܕܝܢ ܟܬܒܢܐ ܫܡܘ، ܡܪܟܒܐ ܠܢ ܚܘܕܪܐ ܕܝܠܘܦܐ، ܠܝܬ ܚܘܕܪܐ ܕܝܠܘܦܐ ܐܕܝܘܡܐ. ܘܟܬ ܡܝܕܘܢܐ ܓܠܒܐ ܝܥܢܝ ܟܝܬܘ ܚܠܝܘܬܐ، ܐܠܘ ܟܡܢܘ ܗܬܐ ܟܬܠܐ ܥܠܬܐ، ܟܕ ܢܩܚܬܘ، ܝܥܢܝ ܕܡܢܘ ܠܘܟ ܥܒܪܝܢܐ ܒܘ ܫܝܠܢܐ ܢܩܚܬܘ. ܝܐ، ܝܐ. ܐܠܘ ܟܝܬ ܓܠܒܐ ܝܥܢܝ ܡܘܪܐ ܕܫܘܓܠܢ̈ܐ، ܟܬܠܢ ܥܡܗ، ܫܩܝܠܐ ܒܢܝܘܢ̈ܐ ܓܠܐ ܒܗܪܟܐ، ܫܩܝܠܐ ܕܘܟܢ̈ܐ، ܘܥܡܝܕܢ ܕܝܠܢܘܝܬ ܟܘ ܡܦܪܫ ܓܠܒܐ ܡܥ ܥܡܐ ܢܘܟܪ̈ܝܐ ܐܚܪ̈ܢܐ، ܥܠ ܟܬܝܘ ܥܡܗ ܟܫܝܪܗ، ܥܡܗ ܚܦܝܛܗ، ܥܡܗ ܕܘܡܢܘ ܠܘܟ، ܕܟܬܠܗ ܐܣܘܪ̈ܐ ܛܒ̈ܐ ܡܥ ܗܘܠܢܕܘܝܐ، ܘܥܡܝܕܢ ܣܬܐ ܝܥܢܝ ܟܬܘ ܡܕܘܢܐ ܡܪܝܡܘܢ ܣܬܐ، ܐܠܐ ܐܝܣܐ ܐܝ ܡܕܘܢܐ ܕܟܘ ܫܡܥܝܢܐ، ܝܥܢܝ ܕܟܘ ܝܕܥܝܢܐ ܣܬܐ ܟܬ ܡܕܘܢܐ ܓܠܒܐ ܛܒܐ ܣܬܐ، ܒܘܬ ܕܪܓܐ ܕܝܬܓܘܪܘܬܗ. ܚܡܩ ܐܡ ܦܪܓܘܢܝܕܢ ܗܘܟܡ ܡܢ ܡܫܝܠܗ ܫܘܠܗ ܢܥܝܡܗ ܥܠ ܗܘܠܢܕܐ ܨܒܪܝ، ܟܘ ܡܪܡܢܝܘ ܝܡܥܢܐ ܕܗܘܠܢܕܐ، ܗܝ ܗܘܠܢܕܐ، ܐܘ ܚܒܪܐ ܕܗܘܠܢܕܐ ܓܠܒܐ ܟܘ ܝܕܥܝܠܗ ܗܘܠܢܕܐ. ܡܠܠܘܟ ܡܢܘ ܫܡܐ ܕܗܘܠܢܕܐ ܐܘܬܪܝܣܘ، Nederland ܝܘ. ܘܫܡܐ ܦܝܒܐ ܒܘ ܦܪܢܫܘܝܘ، ܒܘ ܐܢܓܠܝܫܘܝܘ، the Netherlands. ܗܝ ܟܬܘ ܦܢܝܘܬܗ ܒܗܘܠܢܕܐ ܟܡܝܢܐ ܠܗ ܐܘ ܓܪܒܐ ܕܗܘܠܢܕܐ، Noord-Holland، ܘZuid-Holland. ܗܢܝ ܬܪܝ ܐܩܠܝܡ̈ܐ ܝܢܐ، ܝܥܢܝ ܬܪܝ ܐܩܠܝܡ̈ܐ ܕܗܘܠܢܕܐ. ܦܢܝܘܬܗ ܝܢܐ ܐܩܠܝܡ̈ܐ ܝܢܐ، provincies ܟܡܝܢܐ ܠܗ. ܗܢܝ ܐܠ ܟܬܘ ܝܢܐ ܒܘ ܙܒܢܗ ܕܬܘܪܐ ܡܣܘ، ܝܥܢܝ ܡܫܬܥܠܐ ܕܘܪܐ ܓܠܒܐ ܒܡܟܬܒ ܙܒܢܗ ܕܗܘܠܢܕܐ. ܡܘܚܐ ܦܐܫ ܫܡܢܗ ܐܠܗ، ܘܫܡܐ ܬܪܝܣܐ ܕܗܘܠܢܕܐ، Nederland ܝܘ. ܦܝܒܐ ܘ the Netherlands. ܝܥܢܝ ܗܘܠܢܕ، ܗܘܠܢܕܐ ܦܘܕܘܝܘ، ܠܐ ܬܫܘ ܫܡܗ، ܫܡܗ ܠܦܢܝܘܬܗ ܝܘ. ܐܝܬ ܫܡܗ ܬܪܝܣܐ ܕܗܘܠܢܕܐ. ܐܝܢܐ ܐܩܠܐ ܦܪܓܘܢܝ ܡܝܩܪ̈ܐ، ܟܘܡ ܦܪܓܝܬܘܢ ܠܬܚܪܙܬܗ ܡܢ ܗܘܠܢܕܐ، ܠܘ ܨܒܪܝ، ܠܘ ܕܝܦܝܕܢ ܡܚܟܐ ܠܗ ܠܢ ܐܠܘ ܡܟܬܒ ܙܒܢܗ ܕܗܘܠܢܕܐ، ܡܚܟܐ ܠܗ ܠܢ ܐܠܘ ܡܟܬܒ ܙܒܢܗ ܕܥܡܝܕܢ، ܘܥܕܘ ܓܙܢܘ ܫܡܗ ܠܘ focus ܓܘ ܡܚܟܝܢܐ، ܡܚܟܐ ܠܗ ܡܠܘ ܥܡܝܕܢ ܟܬܝܘ ܟܫܝܪܗ، ܟܙܐ ܓܠܒܐ ܛܒܗ، ܒܣ ܨܒܪܝ ܟܝܬܘ ܩܛܪܣܬܐ ܝܢܐ، ܘܚܡܐ ܩܛܪ̈ܢܝ ܕܐܕܝܘܡ ܡܫܓܘܠܝ ܝܢܐ ܐܥܠܗ ܒܡܪܥܝܬܗ ܕܗܘܠܢܕܐ، ܒܥܕܬܗ ܣܘܪܝܝܬܗ ܐܪܬܘܕܘܟܣܝܬܗ، ܒܣ ܡܝܩܡ ܕܙܢܘ ܡܫܓܘܠܝ ܝܢܐ ܐܠܘ ܩܛܪ̈ܢܐ ܟܘܒܢܐ ܕܘܡܢܘ ܠܢ ܦܪܓܘܢܝܕܢ، ܐܠܐ ܫܚܨܐ ܕܟܡܫܓܘܠܝ ܝܢܐ ܐܥܠܝܗ، ܡܝܩܡ ܣܡܠܢ ܐܣܘܪ̈ܐ ܕܬܢܟܣܢ ܕܡܫܪܟܝ ܒܬܚܪܙܬܗ، ܘܟܡܝܢܢ ܗܪ ܟܣܬܐ ܝܢܐ، ܟܠ ܫܚܨ ܟܘܒܚ، ܕܟܘ ܚܘܙܐ ܕܡܠܢ ܡܝܕܐ ܐܥܠܗ، ܐܘ ܕܪܣܟܠܢ ܒܬܚܪܙܬܬ̈ܐ، ܟܡܝܢܐ ܦܩܘܕ، ܬܘܚܘ، ܐܣܝܪܝܐ ܬܝܦܐ ܩܘܠܘ ܚܝܪܘ ܕܐܣܝܪܝܘ، ܡܫܪܝܟܘ ܒܬܚܪܙܬܝܘܬܐ، ܐܡܝܪܘ ܐܘ ܡܝܕܐ ܕܟܒܥܝܬܘ، ܐܡܝܪܘ ܠܢ ܠܐ ܟܡܝܢܐ ܐܫܪܘܠܘ، ܣܘܡܘ ܠܢ ܣܬܪܝܣܬܐ ܝܢܐ، ܟܡܝܢܐ ܚܘ ܦܩܘܕ. ܝܥܢܝ ܐܚܢܢ ܘܒܝܬ ܚܙܘܐ، ܟܠ ܫܚܨ ܬܪܟܐ ܕܟܘ ܡܫܓܘܠܝ ܝܢܐ ܐܥܠܗ، ܘܒܘ استقبال ܣܝܕ ܡܫܓܘܠܝ ܝܢܐ، ܘܒܘ ܙܒܢܐ ܕܫܦܚ ܣܬܐ ܝܢܐ، دائما ܟܡܝܢܐ ܗܪܟܐ ܐܣܝܪܝܐ ܬܝܦܐ ܦܬܚܬܘ ܝܘ ܠܐ ܪܢܝܐ ܘܠܐ ܣܬܪܝܐ. ܐܚܢܢ ܥܒܕܘ ܩܕ ܡܫܓܘܠܝ ܝܢܐ ܥܠ ܩܛܪܘ ܟܝܬܘ ܒܡܪܥܝܬܘ ܕܗܘܠܢܕܐ، ܘܩܛܪܢܘ ܟܘ ܡܫܬܥܐ ܗܢܝ تقريبا 3 ܫܢ̈ܐ، ܝܥܢܝ 2 ܫܢ̈ܐ ܘܡܝܕܐ، 8، 9 ܝܪ̈ܚܐ. ܡܢ ܝܘ ܩܛܪܘ ܡܦܪܓܘܢܝ ܡܝܩܪ̈ܐ، ܒܫܢܬܘ 2019، ܒܝܪܚܘ ܕ9 ܕ10، ܠܘ ܚܣܝܘ ܐܘܓܝܢ ܐܝܕܝܢ ܕܗܘܠܢܕܐ ܫܩܝܠܐ ܐܘܬܝܠ، ܝܓܢ ܠܐ ܟܕܥܝܢܐ ܠܡܢ، ܐܠܢܘ ܡܫܓܘܠܝ ܝܢܐ ܐܠܗ، ܫܩܝܠܐ ܘܗܠ ܥܕܣܬܐ ܘܐܘܬܝܠܢܘ ܠܐ ܟܕܥܝܢܐ ܩܐܝ ܫܩܝܠ، ܠܓܢ ܡܢ ܫܩܝܠ، ܡܛܐ ܠܗ ܙܘܙ̈ܐ، ܡܩܐ ܐܙܠ ܙܘܙ̈ܐ، ܐܫܘܠܢܝ ܟܠܗ ܓܡܓܪܒܝ ܝܢܐ ܐܕܝܘܡ، ܒܬܚܪܙܬܘ ܒܘ ܙܒܢܘ ܕܦܐܫ ܠܢ، ܡܫܓܘܠܝ ܝܢܐ ܥܡܘ ܨܒܪܝ. ܐܒܪܗܡ، ܡܝܩܡ ܕܡܫܪܝܢܐ ܒܨܒܘܬܬ̈ܐ، ܓܠܘܙ ܡܫܡܘ ܕܝܢܐ ܡܟܬܒ ܙܒܢܘ ܕܝܕܝܪܘ، ܘܦܠܢ ܘܦܠܢܐ. ܟܪܬ، ܝܕܝܪܘ ܡܩܕܫܘ ܒܫܢܬܘ ܕ1984، ܘܚܣܝܠܢ ܒܘ ܙܒܢܘ ܚܣܝܘܠܝܘܣ ܗܘܐ، ܚܣܝܘܠܝܘܣ ܝܕܝܥܘ ܝܘ. ܘܟܪܬ، ܟܪܝܘ ܚܠܝܘ ܚܣܝܘܠܝܘܣ ܚܡܕ ܟܒܝ ܦܘܫܩܢܘ ܐܩܢܘܡܘܝܘܬܝܕܐ ܚܣܝܘ ܚܦܝܛܘ ܗܘܐ. ܝܥܢܝ ܚܣܝܘ ܠܐ ܬܘܚܒܢܘ ܘܒܥܘܐ ܣܡܘܐ ܡܝܕܘܢܐ. ܘܚܘܬ ܟܕܥܬ ܣܬܐ ܝܥܢܝ ܡܪܟܘܠܗ ܝܕܝܪܘ، ܡܪܟܘܠܗ ܒܝܬ ܩܒܘܪ̈ܐ، ܡܪܟܘܠܗ ܐܢܝ ܟܡܝܢܐ ܠܗ ܐܝܣܝܓܘܪܬܐ، ܘܡܪܟܘܠܗ، ܕܡܢܘ ܠܘܟ ܐܝ ܡܕܒܚܬܘ ܒܝܬ ܢܦܠ ܒܡܕܒܚܬܘ، ܘܦܪܣ ܠܗ ܩܘܠܘ ܣܘܪܝܘܝܐ ܒܘ ܙܒܢܘ، ܘܣܬܪ. ܟܬܒܐ ܠܗ ܡܝܕܘܢܐ ܝܥܢܝ ܚܣܝܘܠܝܘܣ، ܡܝܕܘܢܐ ܡܣܝܡܘܢܐ. ܐܢܝ ܠܝܬ ܗܘܐ ܚܒܢܘܢܐ. ܫܘܪܘ ܚܦܝܛܐ ܗܘܐ. ܐܠܐ ܟܬܒ ܠܗ ܡܝܕܘܢܐ ܓܠܒܣܬܐ ܡܪܝܡܘܢܐ. ܕܡܢܘ ܠܘܟ ܥܡ ܚܒܘܠ ܙܪܥ ܠܗ ܦܠܝܓܘܬܐ ܒܝܢ ܕܗܘ ܥܡܝܕܢ، ܒܘ ܙܒܢܐ ܕܟܬܒܐ ܚܝܠܐ ܩܒܠ ܕܘ ܙܘܥܐ ܐܘܡܬܢܝܐ. ܗܢܘ ܚܕ، ܕܬܪܝ ܥܡ ܚܒܘܠ ܡܚܪܒ ܠܗ، ܝܥܢܝ، ܟܬܒ̈ܐ ܫܚܠܦܝ ܠܗ. ܕܡܢܘ ܠܘܟ ܟܬܒܐ ܬܐܘܡܐ ܥܒܕܘ ܕܟܬܝܘ، ܝܥܢܝ، ܚܕܘܢܘܝ ܕܘܪܐ، ܕܝܠܘܢܘܝܐ، ܕܝ ܣܦܪܝܘܬܐ، ܕܝ ܣܘܪܝܝܘܬܐ، ܝܥܢܝ، ܡܚܪܒ ܠܗ ܐܢ ܚܛܝܬܐ ܡܠܘܗ، ܝܥܢܝ، ܦܘܕܘ ܪܒܐ، ܘܟܬܒܐ ܕܥܒܕ ܐܠܡܣܝܚ ܩܪܒܫܝ، ܕܡܢܘ ܠܘܟ ܡܫܚܠܦ ܠܗ، ܘܠܐ ܛܘܥܝܢܐ ܗܪ ܟܐ ܓܠܒܐ ܡܓܣ ܟܒܥܢܐ ܕܘܡܢܘ، ܗܘ ܒܥ ܡܫܚܠܦ ܟܬܒܐ ܕܐܒܪܗܡ ܢܘܪܘܣܬܐ، ܘܒܘ ܙܒܢܐ ܐܒܪܗܡ ܢܘܪܐ ܐܙܠ ܠܝ ܕܝܪܐ، ܘܟܕ ܒܘ ܙܒܢܐ ܟܬܒܐ ܗܪ ܟܐ ܚܣܝܘ، ܒܢܝܡܝܢ. ܕܝܪܘܝܐ ܗܘܐ. ܕܝܪܘܝܐ. ܒܘ ܙܒܢܐ، ܗܘ ܒܥ ܡܩܫܛ ܠܗ ܡܝ ܕܝܪܐ. ܘܡܗܕ ܡܢ ܟܘܣܝܡܐ ܕܗܪ ܟܐ. ܘܥܡ ܚܒܘܠ ܐܢܝ ܡܝܕܘܢܐ، ܝܥܢܝ، ܕܠܬܢܐ ܫܦܝܪܐ ܠܟܫܘܢ ܦܪܨܘܦܐ ܪܘܚܢܝܐ. ܘܡܢ ܟܒܥܢܐ ܕܘܡܢܘ، ܝܥܢܝ، ܐܝܢܐ ܩܕ ܡܚܬܐ ܒܡܝܙܢ ܘܡܝܕܐ ܕܣܡܠܗ ܠܟܝܟܐ ܡܝܩܡ، ܕܙܢܘ ܠܕܝܘ ܡܟܘ، ܥܒܕܘ ܡܚܟܝܢܐ ܘܡܟܬܒ ܙܒܢܘ ܕܝ ܥܕܬܘ. ܚܣܝܘ ܟܝܟܐ ܣܡܠܗ ܡܝܕܘܢܐ ܛܘܒܐ، ܒܣ ܣܡܠܗ ܡܝܕܘܢܐ ܦܘܕܣܬܢܐ. ܝܐ، ܗܘ ܚܝܐ. ܐܝܢܐ ܩܠܐ، ܝܥܢܝ، ܡܚܬܝܢܐ ܢܒܝ ܡܝܙܢ ܘܡܝܕܐ ܕܣܡܠܗ، ܣܡܠܗ ܕܝܪܘ، ܫܩܝܠܘ ܠܗ، ܓܠܒܐ ܟܬܒ̈ܐ ܡܘܦܩ ܠܗ ܡܠܘܟ، ܝܐ، ܗܘ ܚܝܐ. ܗܝ، ܕܡܢܘ ܠܘܟ، ܚܣܝܘ ܝܠܗ ܙܕܩ ܡܟܬܒܐ. ܩܠܐ ܡܣܪ ܝܕܥ ܟܡܝ ܟܬܒܐ، ܝܠܗ ܟܬܒܐ، ܝܠܗ ܟܬܒܐ. ܗܝ، ܘܡܝܕܐ، ܗܢܘ ܠܙܡ ܕܕܥܝܢܐ ܠܗ، ܗܝ، ܡܬܟܣܘܢܘ ܕܟܬܒܐ ܝܗܘܐ. ܘܠܝܬ ܗܘܐ ܚܒܢܘ. ܦܪܣܘܢܘ، ܝܥܢܝ، ܦܘܪܣܘ، ܒܪܒܙܘ. ܚܣܝܘ ܝܠܗ ܝܘܣܬܐ، ܒܠܟܐ ܒܫܢܝܐ ܩܡܘܝܐ ܠܝܬ ܗܘܐ ܡܩܒܠ ܕܘ ܙܘܥܐ ܐܘܡܬܢܝܐ. ܟܘ ܕܐܢܘ ܟܬܠܗ ܡܝܡܪܘ، ܕܟܬܒ ܠܗ ܒܘ ܒܚܪܝܬܘ ܕܟܬܘܪ ܕܡܪܕܘܬܐ ܒܣܘܪܝܝܐ ܕܐܒܪܗܡ ܓܒܪܝܠ ܨܘܡܐ، ܟܘ ܡܫܢܝ ܚܘܒܐ ܕܘܬܘܪܝܐ، ܐܘ ܕܘܬܘܪܝܐ. ܐܝܢܐ ܩܐ ܬܘܝܐ ܡܩܒܠ ܕܘ ܙܘܥܐ ܐܘܡܬܢܝܐ ܠܐ ܕܡܪܐ ܗܘ ܚܒܪܢܘܣ. ܘܒܚܪܝܬܘ ܕܚܝܕܐ، ܝܥܢܝ، ܗܘܝ ܠܝ ܐܘܢܣܬܐ ܣܘܪܝܐ ܥܡܗ، ܒܫܪܘܪܘ ܝܥܢܝ، ܚܣܝܘ ܝܘܠܝܘܣ ܚܘܬ ܩܢܘܡܘ، ܚܘܬ ܒܪܢܫܘ ܝܥܢܝ، ܟܬܒܐ ܝܠܗ ܝܥܢܝ، ܚܘܚܐ ܡܝܕܐ ܝܥܢܝ ܕܘ ܐܬܪܐ ܥܡܗ، ܩܣܝܡܘ ܗܘܐ. ܘܡܚܒܘܠ، ܝܥܢܝ، ܗܝ ܒܥܘܐ ܫܡܗ ܗܘܐ ܕܘܟܪܢܘ ܒܘ ܡܟܬܒ ܙܒܢܘ، ܐܠܐ ܦܪܨܘܦܐܝܬ ܥܘܫ ܗܘܐ ܒܫܪܘܪܘ، ܝܥܢܝ، ܓܠܒܐ ܝܥܢܝ ܦܩܝܪܐ. ܐܙܝܢܐ ܢܩܠܝ ܩܝܠܝ ܬܝܕܐ، ܘܥܪܣܝܕܐ، ܦܠܢ ܘܦܠܢ ܘܡܢܘ ܒܫܪܘܪܘ ܝܥܢܝ ܡܢܘ ܐܠܘ ܓܠܒܐ ܚܕ ܠܐ ܬܝܚ ܗܘܐ ܦܪܨܘܦܐ ܕܪܘܚܡ ܗܘܐ، ܝܥܢܝ ܒܣܡܐ ܕܪܘܚܐ. ܗܢܘ ܡܝܕܐ ܠܐ ܛܘܥܝܢܐ ܠܗ. ܝܥܢܝ ܒܘ ܡܝܕܐ ܘܡܬܠܘ ܠܐ ܚܣܝܐ ܕܐܕܝܘܡ ܝܘܡܐ. ܒܫܪܘܪܘ ܝܥܢܝ ܠܐ ܛܘܥܝܢܐ ܚܡܝܕܐ ܒܚܪܝܬܐ ܕܚܝܕܐ ܝܥܢܝ ܘܒܝܗ ܙܬܪ ܟܬܦܘ ܠܘ ܙܘܥܐ ܐܘܡܬܢܝܐ. ܡܠܐܟ ܗܘܐ ܝܠܗ ܒܗܠܚܐ ܕܘ ܣܝܦܐ ܘܦܠܢ ܘܦܠܢ. ܥܡ ܚܒܘܠ، ܕܡܢܘ ܠܘܟ. ܝܥܢܝ ܚܝܦܘ ܐܙܝ ܟܡܐ ܝܐ ܐܘ ܡܘܬܝܕܐ، ܚܠܘ ܟܠ ܗܘܕܘ ܟܝܬܘ ܫܝܘܠܐ ܐܠܘ ܡܘܬܝܕܐ. ܗܡ ܠܐ ܟܐ ܒܥܝܢ ܥܒܪܢ ܒܣ ܡܘܬܬܐ. ܐܠܘ ܣܡܠܗ ܝܥܢܝ ܡܝܕܘܢܐ ܕܡܢܘ ܠܘܟ، ܐܚܢܢ ܕܥܒܕ ܟܬܠܢ ܦܝܪܐ، ܟܬܠܢ ܝܥܢܝ ܡܢܗ ܟܘ ܩܛܦܝܢܐ ܦܝܪܐ ܡܢܗ. ܐܦ ܒܝܬ ܩܒܘܪܐ، ܐܝ ܕܝܪܘ، ܐܝ ܥܕܬܘ، ܦܠܢ ܘܦܠܢ. ܐܢܝ ܓܘܢܘܝܬ، ܐܢܝ ܒܬ ܬܣܡܐ ܬܘܩܠܬ، ܐܢܝ ܟܘܡܢܘ، ܐܡ ܒܦܘܕܐ ܕܣܡܠܗ ܣܬܐ، ܐܢܝ ܒܫܪܘܪܐ ܡܥܕܪܘܢܘ ܗܘܐ ܡܕܝܢܐ ܡܬܠܘ ܣܡܠܗ ܦܘܕܘ ܢܩܕ ܡܠܬܡܠܗ ܙܘܙ̈ܐ ܠܚܣܝܘ ܓܝܢ، ܕܡܢܘ ܠܘܟ. ܝܐ ܒܠܟܐ ܠܘ، ܗܝ ܐܬܝ ܚܣܝܘ ܐܬܝ ܛܠܒ ܠܗ ܡܥܕܪܘܢܘܬܘ. ܚܣܝܘ ܕܡܢܘ ܠܘܟ ܒܘܚܐ ܕܘܡܪܐ ܠܗ ܬܘܚ ܚܝܦ ܡܥܒܪ ܠܝ. ܚܣܝܘ ܝܘܠܝܘܣ ܒܠܟܐ ܝܥܢܝ ܠܐ ܒܪܩܝܩܘ ܗܘܐ، ܐܙܠ ܡܥܕܪ ܠܗ، ܐܠܘ ܦܘܕܘ ܗܘܐ ܠܘ ܟܘܡܢܘ ܠܘ، ܐܠܘ ܠܐ ܐܢܝ ܦܘܕܘ ܣܡܠܗ ܠܝ ܢܦܫܝܕܐ، ܟܡܢܘ ܕܡܢܘ ܠܘܟ، ܠܐ ܠܪܘܚܐ ܣܡܠܗ. ܝܥܢܝ ܗܝ ܠܐ ܡܥܘܢ ܗܘܐ ܐܗܠ ܕܝܕܗ ܡܝܕܐ ܗܘ ܚܣܬܐ ܠܐ ܬܘܐ ܝܠܗ، ܐܢܝ ܡܝܕܐ ܕܡܢܘ ܠܘܟ ܠܐ ܡܬܝܩܢܘ. ܝܥܢܝ ܠܐ ܚܕ ܠܐ ܚܘܙܐ ܒܥܝܢܗ ܘܕܠܐ ܕܥܣ ܕܠܐ ܝܠܗ ܝܥܢܝ ܡܝܕܐ ܡܬܒܬܘ ܠܘ. ܐܠܘ ܚܣܝܘ ܝܘܠܝܘܣ ܐܢܝ، ܒܫܪܘܪܘ ܐܢܝ ܡܝܕܐ ܡܟܝܠܬ، ܡܝܕܐ ܕܣܡܠܗ، ܘܡܝܕܐ ܡܪܝܡܘܢܐ، ܘܡܝܕܐ ܡܣܝܡܘܢܐ، ܐܢܝ ܐܢܫ̈ܐ ܟܡܢܘ ܬܘܝ ܡܣܝܡܘܢܐ. ܝܥܢܝ ܟܡܐ ܕܣܡܠܗ ܓܠܒܐ ܡܝܕܘܢܐ ܛܘܝܐ، ܒܣ ܐܟܬܘ ܕܡܫܚܠܦ ܠܗ ܡܝܕܘܢܐ ܡܢܗ ܕܠܐ ܬܘܝܢ ܐܟܬܘ ܐܝܕܐ، ܗܬܐ ܚܕ ܢܘܩܙܐ ܓܠܒܐ ܡܘܗܝܡܝܘ ܦܘܕܘ ܣܝܡܘܢܐ. ܘܫܘܠܐ ܕܙܘܙ̈ܐ ܣܝܕܬܝ ܘܚܣܝܘ ܕܐܡܪܝܟܐ ܣܡܠܗ ܦܘܕܘ ܐܣܣ. ܗܘ ܚܝܘ ܕܚܝܪܬ. ܝܐ ܦܘܕܘ ܝܠܗ ܟܡܢܘ ܠܘ، ܐܠܘ، ܕܪܝܢܐ ܕܝܣܢܐ ܥܝܢܝ ܡܝܕܐ. ܝܐ، ܒܣ ܡܝܩܡ ܡܕܙܢܘ، ܠܘ ܚܣܝܘ ܕܥܒܕܘ ܟܬܠܢ. ܡܝܩܡ ܟܝܟܐ، ܐܝܫܪܘܠܘ ܓܠܘܙܡ ܬܘܩܪܝܢܐ ܠܗ، ܟܐ ܚܣ ܝܘܚܢܐ ܐܒܪܗܝܡ ܗܝ ܕܝܪܘܝܘ ܐܬܝ ܗܘܐ ܡܩܕܡ ܟܫܟܣܝܢ ܠܗܘܠܢܕܐ. ܬܪܝܣܘ، ܬܪܝܣܘ، ܐܘ ܚܕ ܝܘܡܐ ܕܟܘܕܢܘ ܒܫ 76 ܘܒܬܪ، ܠܘ ܟܘܕܢܘ ܐܬܝ ܚܘܕܝܐ ܝܘܠܘܦܘ ܠܘ ܒܝܬ ܨܘܒܐ ܕܠܘܝܦܢ ܒܒܪܘܣܠ، ܒܬܪ ܐܢܝ ܦܐܫ ܒܗܢܓܠܘ ܐܣܬܐ، ܐܘܡܬ ܕܟܘܕܢܘ ܦܐܫ ܒܗܢܓܠܘ ܐܣܬܐ ܙܒܢܘܝܬ. ܘܒܬܪ ܐܢܝ ܠܘ ܟܘܕܢܘ ܥܒܪܢ ܕܝ ܦܬܪ ܚܘܬܗ ܡܢ ܗܘܐ، ܡܝܣܡ ܚܣܝܘ ܐܘ ܠܘ، ܐܠܘ ܠܘܣܝܡ. ܒܬܪ ܚܣܝܘ ܝܠܗ ܒ78 ܐܬܝ ܠܗܘܠܢܕܐ، ܘܒܬܪ ܐܘ ܚܣܝܘ ܩܡܘܝܐ ܝܗܘܐ ܕܪܫܝܡ ܒܓܠܘܬܗ ܚܣܝܘ ܠܗܘܠܢܕܐ، ܘܠܘܪܝܦܝ ܒܣܥܘܝܬܘ ܘܟܠܗ. ܝܥܢܝ ܩܡܘܝܐ ܒܕܐ ܝܠܗ ܒܚܢܐ ܐܒܪܗܝܡ، ܒܬܪ ܟܝܟܟ، ܘܥܕܘ ܚܣܝܘ ܐܘܓܝܢ ܐܝܕܝܢ. ܗܘ ܚܝܐ. ܐܝܢܐ ܩܐ ܕܗܘ ܐܬܝܢܐ ܥܕܘ ܠܘ ܩܛܪܐ ܕܟܝܬܘ، ܗܪܟܐ ܒܗܘܠܢܕܐ، وطبعا ܐܚܢܢ ܗܪܟܐ ܒܐܣܝܪܝܐ ܬܐ ܦܝܫ ܠܘ ܩܛܪܢܐ ܡܩܕܡ تقريبا 2 ܫܢ̈ܐ. ܐܝܢܐ ܩܕ ܥܕܘ ܒܥܝܢܐ ܠܐ ܒܥܝܢܐ، ܐܝܢܐ ܩܕ ܡܫܓܘܠܝܢܐ ܠܗ ܫܘܠܢ̈ܐ، طبعا ܟܘܬ ܐܘ ܚܣܝܘ ܕܥܕܘ ܡܫܓܘܠܝܢܐ ܐܠܗ. ܩܡܘܝܐ ܐܘ ܚܣܝܘ ܕܐܕܝܘܡܐ. ܐܝܢܐ ܩܠܐ ܕܐܬܝ ܠܗܘܠܢܕܐ ܟܘ ܡܬܝܩܢܘ ܒ2006. ܐܝ ܕܪܒܘܐ ܐܝܚܝܪܬܐ ܕܘ ܥܡܘ ܐܠܗ؟ ܒܪܘܡ، ܟܡܐ ܕܘܣܘܝܐ ܐܡܐ ܒܬܪ ܕܡܫܓܘܠܝܢܐ ܐܠܗ، ܚܣܝܘ ܐܘܢܘ، ܚܣܝܘ ܐܘܓܝܢ، ܚܕܘ، ܝܥܢܝ ܒܚܡܕܐ ܟܒܝ ܦܘܫܩܢܘ ܠܗ ܡܢ ܦܪܨܘܦܘܝܘ. ܐܘܢܐ ܢܣܢܝ ܕܗܘܝ. ܚܣܝܘ ܐܘܓܝܢ، ܐܝܢܐ ܩܕ ܡܣܢܩ ܠܘܟ، ܟܘܕܥ ܠܘܟ. ܐܘ ܚܝܘ ܐܢܝ ܐܘܡܬܐ ܕܐܘܢܐ ܗܘܝ ܠܢܣܝܘܢܐ ܐܥܡܐ، ܘܟܡܢܘ ܐܝ غلبة ܝܥܢܝ ܡܕܢܘ ܠܝܟ ܢܘܡܘ ܝܬܝܕܐ ܬܪܝܣܘܝܘ. ܚܣܝܘ ܐܘܓܝܢ، ܐܝܢܐ ܩܐ ܒ2006 ܕܫܡܥܢܘ، ܐܘܢܐ ܟܬܒܠܝ ܗܘܐ ܒܙܒܢܐ ܟܬܒܬܘ، ܣܒܪܘ ܐܘ ܣܘܟ ܣܒܪܘ ܐܥܠܗ. ܐܝܢܐ ܩܕ ܫܡܥ ܗܘܝܢܘ، ܕܡܢܘ ܠܘܟ، ܕܗܘܝܐ ܗܘܐ ܗܝ ܐܝܟ ܢܩܐ ܕܝܪܘܝܐ ܗܘܐ، ܫܡܥܢܘ ܟܬܒܝܐ ܚܣܝܘ ܗܠ ܦܨܚܢܘ. ܘܩܝ ܦܨܚܢܘ، ܕܡܢܘ ܠܘܟ، ܡܝܢܐ ܦܪܨܘܦܘ ܕܩܪܐ ܠܗ ܒܝܕܪ ܕܡܪ ܓܒܪܝܐܝܠ، ܩܪܐ ܠܗ ܒܒܝܬ ܨܘܒܐ، ܥܠܝܡܘ، ܩܘܕܪ ܡܫܥܠܦ ܡܝܕܘܢܐ ܕܐܚܢܢ ܣܢܝܩܘܝܐ ܝܢܐ غلبة ܫܘܚܠܘܦܘ ܒܥܝܬܐ ܘܬܝܕܐ، ܘܣܢܝܩܘܝܐ ܝܢܐ ܕܪܘܚܘ ܚܕܬܘ ܕܘܒܘ ܫܒܝܠܘ ܢܕܝܦܘ ܠܥܠ ܡܘܬܝܕܐ، ܕܥܕܘ، ܘܠܐ ܙܒܢܘ ܕܥܬܝܕ. ܘܟܬܒܐ ܠܝ ܟܬܒܬܐ ܣܬܥܠܘܡܐ ܕܢܘ. ܝܥܢܝ ܗܕ ܚܡܐ ܫܩܨܬ ܘܝܬ ܕܡܬ ܟܘܒܥܢܘ ܕܘܬܐ ܘܚܣܝܢܘ ܠܗܘܠܢܕܐ. ܕܝܣܘ، ܒܡܘܡܘ، ܕܡܢܘ ܐܘܢܐ ܦܪܨܘܦܘܝܬ ܣܬܐ ܟܬܒܠܝ ܢܩܝܐ ܒܟܪܚܘܬܘ ܘܝܢܘ. ܟܬܒܠܝ ܦܪܨܘܦܘܝܬ، ܡܡ ܠܐ ܟܬܒܠܝ ܬܝܕܝܫܬܐ، ܝܥܢܝ ܠܐ ܟܬܒܠܝ ܦܪܨܘܦܐ ܕܟܬܒ ܒܟܪܚܘܬܘ. ܟܬܒܠܝ ܐܓܪܬܘ ܡܪܘܚܝ، ܥܠ ܕܗܘ ܚܕ ܕܪܘܚܡ ܘܝܢܘ، ܡܫܕܪܘ ܠܝ ܠܝ ܦܬܪ ܚܘܬܘ، ܘܡܚܟܐ ܠܝ ܬܡܘ ܩܝ ܐܚܢܢ ܟܒܝܢܐ ܘܚܣܝܢܘ ܦܪܨܘܦܢܘ ܘܕܝܪܘܝܢܘ ܕܗܘ، ܕܡܢܘ ܠܘܟ، ܚܣܝܘ ܠܝ ܡܪܥܝܬܝܕܢ. ܩܝܘ، ܒܣ ܣܒܪܝ، ܠܘܕܥܬ ܘܝܠܗ ܛܘ، ܩܝ ܟܬܒܠܘܟ ܐܓܪܬܘ ܗܘܚܐ، ܡܢ ܡܕ ܕܡܢܘ ܠܘܟ، ܗܢܘ ܚܒܪܘܟ ܝܘ، ܕܡܢܘ ܠܘܟ، ܥܠ ܫܡܥܝܢܐ غلبة، ܕܡܢܘ ܠܘܟ ܡܝܕܘܢܐ ܫܦܝܪܐ، ܩܪܐ ܠܗ ܕܝܪ ܕܡܪ ܓܒܪܝܐܝܠ، ܥܠܝܡܘ، ܘܦܠܢ ܘܦܠܢ. ܐܝܢܘ ܟܐ ܬܪܟܝ ܚܡܐ ܕܣܬܐ ܕܡܢܘ ܠܘܟ، ܝܬܝܒܐ ܝܢܐ ܐܘܢܘ ܛܪܘܙܘ ܕܡܢܘ ܠܘܟ ܕܐܕܝܘܡܐ ܥܡ ܚܕܘܕܐ، ܘܝܣܬܐ غلبة ܗܘܝ ܠܗ ܛܥܒܘ ܒܟܬܒܬܘ ܕܐܝ ܐܓܪܘܬܘ، ܩܝ غلبة ܡܦܪܣܘܦܐ ܕܟܬܒܐ ܝܢܐ، ܕܒܝܘܐ ܗܘܝ ܚܣ ܠܐ ܝܘܐ ܟܬܒܐ ܐܓܪܘܬܘ، ܒܘܣܪܝܘ ܝܐ ܟܬܒܐ ܠܗ. ܡܠܝ ܚܡܐ ܕܡ ܣܒܪܝ ܒܫܪܘܪܐ ܐܘܢܐ ܟܘܕܢܘ ܝܠܗ ܛܘܬܪܡܝܢܘ، ܡܝ ܩܪܝܬܝܕܢ ܝܘ، ܘܟܘܙܢܘ ܡܝ ܚܡܐ ܕ. ܐܘܡܪ ܒܠܟܐ ܗܘ ܝܥܢܝ ܦܪܨܘܦܘ ܡܟܝܟܘ، ܘܦܪܨܘܦܘ ܕܟܬܠܗ ܝܕܥܬܘ ܪܒܚܬܘ ܠܝ ܬܘܕܝܬܘ، ܝܠܗ ܡܝ ܡܕܒܪܢܘܬܐ ܟܘ ܙܘܥܐ. ܡܝ ܡܕܒܪܢܘܬܐ ܕܩܘܕܪ ܡܕܒܪ. ܗܢܘ ܙܘܥܐ ܘܝܢܘ. ܘܐܝܢܐ ܩܕ ܚܝܪܬ ܥܕܘ، ܒܝܗ ܟܢܘܝܬܐ ܕܥܕܘ، ܫܪܘܪܘ ܝܘ. ܐܝ ܡܕܒܪܢܘܬܐ، ܐܝ ܡܘܗܒܬܝܬܐ ܕܝ ܡܕܒܪܢܘܬܐ، ܣܓܝ ܡܚܠܬܘ ܝܘ. ܝܠܗ ܗܝܘ ܒܬܪ ܒܪܝܢܐ ܐܥܠܐ. ܒܬܪ ܡܕ ܕܝܪܘܝܐ، ܢܩܐ ܩܡܝܬܘ، ܚܙܐ ܠܝ ܝܥܢܝ ܕܝܪܘܝܐ ܐܬܝ ܓܒܝ ܠܝ ܕܘܟܢܘ ܝܕܢ، ܘܬܡܘ ܓܝܢܐ ܡܚܕܘܕܝ ܢܩܐ ܒܟܪܚܘܬܘܢܘ. ܘܒܬܪ ܪܫܝܡ ܚܣܝܘ ܒ2007، ܘܬܡܘ ܣܡܚܓܘ ܪܒܘ ܝܠܗ، ܘܒܫܢܝܐ ܕܗܘܝ ܚܣܝܘ ܒܬܪ ܝܥܢܝ، ܕܡܢܘ ܐܝܫ ܟܬܒܐ ܝܠܗ، ܠܡܟܡܐ ܝܠܗ، ܘܝܠܦܘܢܐ ܝܠܗ، ܘܥܠܘܝܘ، ܘغلبة ܢܩܘܬ ܝܥܢܝ ܠܝܬ ܗܘܐ حضيرو. ܟܘܬ ܠܒܘܠܝ ܢܩܕ ܟܬܘܢܐ ܒܟܪܚܘܬܐ ܣܡܢܐ ܐܚܢܢ ܩܕ ܓܒܘ، ܐܙܢܐ ܠܓܒܐ، ܝܥܢܝ ܬܡܘ ܣܬܐ ܝܬܒܝܢܐ ܐܥܡܐ، ܘܒܪܝܢܐ ܣܬܐ ܝܥܢܝ ܡܢ ܚܙܝܬܘ ܟܬܠܗ ܠܝ ܥܬܝܕܘܬܐ ܕܐܬܝܘ. ܗܘܚܐ ܝܬܒܝܢܐ ܐܥܡܐ. ܡܘܚܢܝ ܟܝܒܢ ܕܡܝܢܢܝ ܚܣܝܘܓܝܢ، ܟܐ ܒܘܚܕܡܐ ܒܬܪ ܡܢ ܕܟܡܠ ܘܝܠܦܘܢܝܕܐ ܘܒܬܪ ܝܥܢܝ ܗܝ ܐܝܢܐ ܩܐ ܕܐܬܝ ܠܐܪܟܐ ܕܐ، ܐܝܢܐ ܩܐ ܕܐܬܝ ܠܐܪܟܐ ܗܝܟ ܠܐ ܡܟܡܠ ܠܗ ܝܠܦܘܢܝܕܐ. ܠܐ ܡܟܡܠ ܠܗ ܝܠܦܘܢܝܕܐ، ܬܪܝܣܘ، ܝܐ. ܒܣ ܐܝܢܐ ܩܐ ܕܐܬܝ، ܐܚܢܢ، ܝܥܢܝ ܗܘܝܢܐ concrete ܘܥܡܐ ܓܠܒܐ ܪܚܡ ܠܢ، ܝܥܢܝ ܟܠ ܐܢܫܐ ܪܚܡ ܠܗ، ܗܬ ܡܝܩܡ ܕܘܬ ܪܚܡ ܠܘܟ ܘܥܡܐ ܐܝܢܐ ܩܐ ܕܐܬܝ ܓܠܒܐ ܪܚܡ ܠܗ، ܝܥܢܝ ܐܗܘܠ، ܝܥܢܝ ܗܝ ܟܘܕ ܙܘܥܐ ܝܢܐ ܡܝܘܝܢܐ ܐܬܝ ܠܢ ܚܣܝܘ ܝܘܠܘܦܐ. ܝܐ، ܘܚܝܘ. ܒܡܘ ܫܪܘܪܘ ܝܡܐ ܕܟܡܬ، ܐܠܘ ܒܬܪ، ܕܡܢܘ ܠܘܟ، ܒܬܪ ܡܫܢܝܐ، ܝܥܢܝ ܝܕܥܝܢܐ ܠܗ ܙܬܪ، ܘܐܢܝ ܣܘܢܝܐ ܕܗܘܝ ܠܢ ܣܬܝ، ܕܡܢܘ ܠܘܟ، ܘܡܠܬܐ ܕܡܠܝܐ ܥܠܗ، ܟܡܢ ܩܕ ܕܡܢܘ ܠܗ، ܒܬܪ ܐܢܐ ܩܡ ܫܪܐ ܠܗ ܫܡܘ ܒܕܒܪܘܢܘܬܘ. ܝܥܢܝ ܐܡܪ ܥܕܬܐ ܟܘܒܠܐ ܒܕܒܪܘܢܘܬܘ. ܟܚܘܙܬ ܚܣܝܘܓܝܢ، ܠܝܒܐ ܕܘܒܐ ܦܣܩܘܢܘ، ܗܬ ܦܘܕܘ ܗܬ، ܗܬ ܬܪܝܣܘ ܗܬ. ܕܡܢܘ ܝܥܢܝ ܚܡܝܕܐ concrete ܟܡܐ ܕܦܘܕܘ، ܦܣܩܘܢܐ ܠܐ ܩܘܕܪܘܒܐ. ܠܐ ܩܘܕܪܘܒܐ ܦܣܩܘܢܐ. ܠܐ، ܓܒܐ، ܗܪ ܟܐ ܡܬܠܐ ܕܡܢܘ ܠܘܟ، ܡܫܝܚܐ ܡܘܪܢ، ܠܐ ܬܘܐ ܡܣܚܘܝܐ. ܝܐ ܥܡܐ ܝܘܬ ܗܘܐ، ܝܐ ܡܩܒܠ ܕܝܕܗ ܝܘܬ ܗܘܐ. ܐܠܘ ܚܣܝܘܓܝܢ ܠܝܒܐ ܕܘܒܐ ܦܣܩܘܢܐ. ܟܠ ܩܐ ܓܘܡܒܣܐ ܡܥ ܥܡܘܟ، ܓܘܡܒܣܐ ܡܥ ܦܠܢ ܘܦܠܢ. ܗܢܘ، ܐܢܝ ܡܕ، ܐܢܝ ܣܘܢܝܐ ܕܗܘܝ ܠܝ ܥܡܐ ܘܡܕ ܕܚܝܪܬܘ ܕܟܬܝܘ ܓܘ ܢܘܝܬܘ، ܐܢܝ ܡܘ ܥܡܘܣܬܐ. ܒܬܪ ܡܝܘ، ܚܘܙܬ ܚܣܝܘܓܝܢ ܠܐ ܬܘ ܚܣܝܘ ܕܘ ܥܡܐ ܟܠܗ. ܢܟܘܒܢܘ ܕܡܢܘ ܗܪܟܐ. ܡܕܝܢܐ ܡܬܠܘ، ܚܘܙܬ ܗܘܐ ܘܚܕ ܟܬܠܗ ܚܝܠܘ، ܘܚܕ ܟܬܠܗ ܙܘܙ̈ܐ، ܘܚܕ ܟܬܠܗ ܥܫܝܪܬܘ، ܙܐ ܗܘܐ ܙܬܪ ܠܓܒܝܗܝ. ܡܬܠܘ ܣܡܐ ܦܪܫܘܢܐ ܣܬܝ، ܡܕܝܢܐ ܡܬܠܘ، ܚܕܘܝ ܩܬ ܒܥܘܡ ܟܠܘ ܘܙܥܘܪܝܕܐ، ܘܚܕܘ ܡܥܡܕܘ، ܚܕܘ ܙܐ، ܚܕܘ ܠܐ ܙܐ. ܩܝ. ܗܢܝ ܣܬܝ ܦܘܕܘ ܝܘ. ܝܐ ܟܣܡܬ ܩܢܘܢܘ ܠܐ ܟܘܙܝܢ ܠܚܡܢܐ، ܝܐ ܟܣܡܬ ܟܠܗ ܝܢܐ ܩܝܡ. ܗܢܝ، ܒܬܪ ܗܘ ܚܡ ܫܪܐ ܠܗ ܫܡܘ ܐܩܛܪܐ ܕܡܢܘ ܕܝܕܝܪܘ. ܕܗܬܐ ܕܡܢܘ ܠܘܟ، ܟܠܬ ܟܐ ܬܪܟܣܬܐ ܩܛܪܘ، ܕܡܢܘ ܠܘܟ ܒܫܢܝܐ ܕܚܣܝܘ ܐܘܓܝܢ ܒܬܪ ܕܐܬܝ ܗܪܟܐ ܡܪܟܒ ܠܗ ܪܘܚܐ، ܟܬܒ ܗܠܐ ܒܝ ܐܢܝ ܢܘܫܝ ܟܬܒ ܠܗ ܙܘܙ̈ܐ، ܛܒܝܥܐ ܡܝܕܝܪܘ. ܠܐ، ܦܗܡܬ؟ ܟܬܒ ܗܐ ܝܕܝܪܘ ܡܛܝܘ ܕܝܢܐ ܠܝܕܝܪܘ. ܐܝ، ܒܫܪܘܪܘ ܐܢܝ ܟܬܒ، ܦܪܨܘܦܘ ܡܛܐ ܠܗ ܝܕܝܪܘ ܕܗܘܝܘ ܐܢܝ، ܗܘ ܒܝܬ ܕܝܢܘ ܛܠܒ ܠܗ ܙܘܙ̈ܐ ܕܠܘ، ܡܚܬܝ ܗܘܐ ܐܝܕܐ ܠܝܕܝܪܘ. ܝܥܢܝ ܚܙܝ ܡܛܝ ܗܘܐ ܗܘ ܚܠ ܥܠܘܬܘ. ܠܐ ܬܘ ܒܣܝܡܐ. ܒܣ ܗܢܐ ܩܕ ܕܝܢܢܟ ܠܘ ܝܠܗ ܝܢܐ ܩܝܣܝ ܡܝܘܝܠܗ. ܚܒܪܘܟ ܝܘ، ܗܝܘ ܚܒܪܘܟ ܝܘ، ܠܐ ܒܢ ܡܚܬܝܢܐ ܠܗ ܒܩܕܘܠܣܬܐ، ܗܝܘ ܚܒܪܘܟ ܝܘ. ܫܡܘ ܐܘܚܐ. ܣܒܪܘ ܐܘܚܐ، ܝܐ. ܐܢܐ ܩܐ ܟܬܒܬ ܡܝܩܡ ܕܥܒܪܝܢܐ، ܒܣ ܡܝܕܥ ܚܪܢܘ، ܐܘܚܐ، ܟܬܘܒܐ، ܐܝܢܐ ܩܕ ܒܘܢܝܢܐ، ܘܡܝܕܥ ܕܣܡܠܗ ܘܠܐ ܣܡܠܗ. ܫܡܘ ܩܝܣܝܢܐ ܠܣܬܐ ܐܡ ܚܣܝܘ ܟܟܟ ܟܢܬܘ، ܝܐ، ܗܝ ܕܡܢܘ ܠܘܟ، ܚܒܪܘܟ ܝܘ ܠܙܡ ܕܘܢܝܢܐ ܐܘ ܒܪܢܫܘ، ܐܠܘ ܥܡܠܝܕܐ. ܐܡ ܚܒܘܐ ܠܘܠܥܕܘ، ܕܡܢܘ ܠܘܟ ܟܬܘܒܐ ܠܐ ܚܙܐ ܠܝ ܡܝܕܘܬܐ. ܬܢܝ ܟܝܬܘ ܚܕ ܟܬܘܒܐ ܕܡܘܪܝܣ ܗܘܟ ܢܝܢܘܐ، ܗܘ ܣܬܢ ܬܪܓܡܘ ܗܘܐ ܒܘ English ܝܘ، ܠܣܒܣܬܝܢ ܒܪܘܟ، ܗܢܘ ܝܕܥܬܘܢܘ ܝܘ، ܕܝ ܐܠܝ ܥܕܬܝܕܢ، ܐܠܘ ܥܡܝܕܢ، ܘܐܠܗ ܬܟܣܠܢ ܬܪܓܡܐ ܝܥܢܝ ܠܗܘܠܢܕܘܝܐ. ܗܢܘ ܐܘܡܕ ܕܚܙܐ ܠܝ ܠܥܕܘ ܥܡܠܘ ܡܕܝܕܐ. ܒܕܚܠܢ ܠܐ ܚܙܐ ܠܝ ܡܕܝܕܐ، ܕܡܢܘ ܬܫܘܪܘ. ܘܟܡܝܣܬܐ ܝܥܢܝ ܟܘ ܝܥܢܝ ܟܬܠܗ، ܕܡܢܘ ܠܘܟ ܫܘܬܘܣܐ ܕܝܥܠܗ ܡܘܬܘ، ܟܘ ܡܠܬܡܝ ܥܠܗ ܡܘܬܘ ܠܚܕܘܕܐ. ܗܢܣܬܐ ܡܝܕܐ ܫܦܝܪܘ، ܚܕ ܐܡܪ ܕܡܢܘ ܬܫܘܪܘ، ܝܥܢܝ ܠܐ ܒܢ ܗܝ ܕܡܝܢܐ ܠܘ ܠܐ ܬܝܘ ܫܦܝܪܘ. ܐܠܘ ܐܚܢܢ ܟܘܢܛܪܝܢܐ ܙܬܪ ܡܝܢܐ، ܟܘܢܛܪܝܢܐ ܦܣܩܘܢܐ ܫܦܝܪܐ، ܟܘܢܛܪܝܢܐ ܡܝܢܐ ܟܝܢܘܬܘ، ܟܘܢܛܪܝܢܐ ܡܝܢܐ، ܬܘܡ ܡܝܕܐ ܫܦܝܪܘ ܒܝܕܝܪܘ، ܝܕܝܪܘ ܝܪܘܚܢܘܝܬܘ، ܕܝܕܝܪܘ ܥܕܘ ܡܬܘܝܘ، ܕܝܪܘ ܝܕܥ ܥܕܐ ܠܝܬܘ. ܝܥܢܝ ܥܒܪܝܢܐ ܒܣܒܘܬܬܐ، ܝܐ، ܐܠܘ ܘوضع ܕܝܕܝܪܘ، ܡܫܩܣܬ ܟܬܝܒܐ، ووضع ܕܒܢܝܘܢܐ. ܒܕܐܝ، ܡܢ ܕܝܪܘܝܐ ܟܝܬܘ، ܡܢ ܕܝܪܘܝܬܐ ܟܝܬܘ، ܡܢ ܝܘܠܘܦܐ ܟܝܬܘ، ܡܢ ܡܕܪܣܐ ܟܝܬܘ، ܦܩܘܕ. ܚܘ، ܕܡܢܘ ܠܘܟ، ܐܝܢܐ ܩܕ ܣܡܬ ܒܘܚܘܢܘ ܥܠ ܝܕܝܪܘ ܕܥܕܘ ܕܐܝܐ ܟܢܘܝܬܐ ܝܕܐ، ܐܢܝ ܕܝܪܘܝܐ ܕܡܢܘ ܠܘܟ ܟܬܒ ܠܢ ܕܝܪܝܬܘ ܦܩܪܬܘ ܡܣܘܠܡ ܚܣܝܘ. ܐ ܕܝܪܘܝܐ ܕܥܕܘ ܟܘܕܝܢܐ ܠܗ ܝܥܢܝ. ܗܢܟ ܣܡܬܢ ܕܪܓܐ ܕܣܘܒܘܬܘ. ܝܥܢܝ، ܟܝܬܘ ܥܕܘ، ܝܥܢܝ، ܟܐ ܒܘ ܕܡܬ، ܟܐ ܒܘ ܒܘܢܬܐ ܕܝܪܘܝܘܬܘ، ܐܠܘ ܪܘܚܘ ܕܝܪܘ، ܚܘܬ ܟܬܠܢ، ܐܚܢܢ ܟܬܢܐ ܝܠܝܦܐ، ܡܢܘ ܕܝܪܐ ܕܡܪܝ ܓܒܪܝܐܝܠ، ܝܕܝܪܘ ܕܟܘܪܟܡܘ، ܠܐ ܬܪܟܝ. ܣܝ، ܝܥܢܝ، ܒܢܟܘܢܐ ܕܟܝܬܘ ܒܘ ܐܬܪܘ ܠܐ ܬܪܟܝ، ܐܢܐ ܩܐ ܚܣܝ. ܠܐ ܟܘ ܡܛܝܢܐ. ܘܒܬܪ ܡܐ ܝܣܬܐ، ܝܥܢܝ، ܝܕܝܪܘ ܐܘܬܘ ܟܘܣܝܕܐ. ܝܥܢܝ، ܐܘܬܘ ܟܘܣܝܕܐ، ܒܣ ܐܘ ܩܝܘܣܐ ܕܡܐ ܕܝܪܐ 2600 ܥܣܩܘ ܟܘܡܢܘ ܨܒܪܝ، ܝܥܢܝ. ܝܐ، ܡܟܡܘܢܐ ܡܢܕܝ، ܝܥܢܝ، ܚܙܝ ܝܪܘܚܘܢ ܝܬܘ، ܝܥܢܝ ܬܘܐ ܠܘܟ ܘܥܡܘ ܬܘܐ ܠܘܟ، ܝܥܢܝ، ܚܘܙܐ ܕܝܕܪ ܝܕܘܟ ܟܠܐ ܚܠܝܬܘ، ܝܪܘܚܘܢ ܝܬܘ. ܠܙܡ ܡܚܬܐ ܒܪܢܝܘ ܝܕܪ ܒܘ ܟܝܒܝ ܣܢܘ، ܝܥܢܝ ܡܡܛܝܢܘ ܙܬ، ܡܘܠܝܢܘ ܪܘܚܘܢܘܝܬܐ ܙܬ ܒܝܕܝܪܐ. ܝܥܢܝ ܥܒܕܘ ܚܫܒ ܝܕܝܪܘ ܠܝܬܘ ܢܘܫܐ ܐܝܒܐ، ܗܘ ܚܝܘ. ܗܘ ܚܝܘ، ܘܡܕ ܗܘ ܚܝܘ، ܝܐ. ܕܝܪܘܝܘ ܟܝܬܘ ܚܕ ܣܘܒܘ ܕܝܪܘܝܘ ܐܠܝܘ، ܟܝܬܘ ܕܝܪܘܝܘ ܣܥܝܕ ܣܢܐ ܗܘܝܘ، ܝܥܢܝ غير ܢܘܫܐ. ܝܐ. ܒܬܪ ܡܐ ܝܕܝܪܘ ܚܕ ܒܢܝܘܢܘ، ܕܡܢܘ ܠܘܟ، غلبة ܝܥܢܝ، ܟܕ ܠܘܙܡ ܠܗ ܚܬܚܘܬܘ، ܠܘܙܡ ܠܗ ܒܘܣܘܡܘ، حر. مدينة مثلا ܝܢܐ ܩܕ ܕܒܥܬ ܙܡܬ ܠܗ ܒܕܘ ܥܡܘ، ܝܐ؟ ܠܘܙܡ ܬܟܣܐ ܕܝܕܝܪܘ، ܡܚܬܐ ܣܡܬ ܠܗ ܓܢܬܘ ܫܦܝܪܬܘ، ܣܡܬ ܝܘܡܘܢ̈ܐ، مدينة مثلا ܗܘܠܕ ܝܘܡܐ، ܝܘܡܘܢ̈ܐ ܕܝ ܩܪܬܘ، ܝܢܐ ܠܗ ܒܗܘܠܢܕܘܝܘ، ܝܥܢܝ ܟܝܬܘ ܥܕܬܘܬܐ ܟܬܐ ܝܘܡܐ ܕܝ ܩܪܬܘ، ܟܘ ܩܘܪܢ ܠܐ ܝܩܪܘܬܘ ܕܠܝܬ ܠܚܕܘܕܐ ܒܝܕܝܪܘ، ܠܚܙܐ ܠܢ ܡܝܕܢܘ. ܕܡܢܘ ܠܘܟ، ܗܘܠܒ ܘܒܢܝܘܢܘ ܕܡܢܘ ܠܘܟ ܕܝܕܝܪܘ ܟܝܬܘ ܟܘ ܡܘܝܬ ܐܢܘܫܐ، ܟܘ ܥܒܪܝ ܠܬܡܘ، ܟܠܗ ܥܬܝܩܘ، ܒܠܟܐ ܝܫ ܡܘ ܙܒܢܘ ܕܫܩܝܠܘ ܝܕܝܪܘ، ܗܘܠܕ ܝܘܡܐ، ܠܐ ܗܘܝ ܚܬܚܘܬܘ ܒܝܕܝܪܘ، ܘܠܐ ܗܘܝ ܚܬܚܘܬܘ ܒܒܢܝܘܢܢܘ. ܝܥܢܝ ܗܢܐ ܡܝܕܘܢܐ، ܩܡܝܬܘ ܟܡܢܘ ܬܟܣ ܘܒܝܬܐ ܕܪܘܚܘܟ ܒܬܪ ܣܡ ܡܝܕܘܢܐ ܐܚܪܢܐ. ܥܝܢܝ ܡܕ ܗܘܠ ܠܘܠܘܚܐ ܕܝܕܝܪܘ، ܠܘܠܘܚܐ ܕܝܕܝܪܘ ܕܥܒܘܪܐ ܢܩܘܬܐ ܚܙܬ ܠܗ ܟܠܐ، ܟܠܗ ܢܦܠܬܘ. ܘܪܡܙܐ ܕܟܘ ܡܪܥ ܒܪ ܗܪܟܐ ܗܘ ܚܪܝܒܘ. ܐܢܝ ܚܙܝ، ܝܥܢܝ ܪܡܙܐ ܝܢܐ، ܡܩܐ ܐܝܐ ܟܢܘܝܬܘ ܕܝܕܝܪܘ. ܠܐ ܟܘ ܡܛܝܘ. ܝܥܢܝ ܗܝ ܠܐ ܬܝܘ ܕܒܝܕܘ ܟܘܡܢܘ ܒܝܕܝܪܘ، غلبة ܟܝܬܘ ܓܓܠܐ ܟܡܝܠܘ ܟܘܦܘܫ ܒܝܕܝܪܘ. ܗܬ ܐܢܐ ܫܬܝ ܗܘ ܚܝܘ، ܐܢܐ ܡܐ ܚܝܪܬ ܚܣܝܘ، ܝܐ، ܟܬܠܘܟ، ܗܬ ܡܕܠܘܟ ܕܪܒܘ ܪܘܚܘܢܘܝܘ، ܘܥܡܘ ܟܘ ܢܛܪ ܡܠܘܟ، ܦܝܫܬ ܒܝܕܝܪܘ، ܣܡܬ ܬܫܡܫܬܐ ܝܕܘܟ، ܬܘܐ ܠܘܟ ܫܝܘܠܐ ܕܘ ܥܡܘ، ܬܘܬ ܚܕܝܪܘ، ܘܟܘܢܐ ܩܕܣܬܐ، ܕܡܫܝܠܬ ܐܠܘ ܥܡܘ. مدينة مثلا، ܗܘܠܕ ܝܘܡܐ، ܝܥܢܝ ܪܢ ܝܘܡܐ ܓܒܝܢܐ، ܡܪܝ ܝܘܡܐ ܓܒܝ. ܩܝܠܘ ܟܣܝܡ ܘܚܣܝܘ، ܟܢܘܫܝܘ ܓܘܢܘܝܘ ܬܪܝ ܟܘܪ̈ܐ ܒܝܫܬܘ ܠܘ ܥܡܘ ܟܠܗ، ܕܘ مفقود. ܥܡܘ، ܟܝܬ ܟܢܘܫܝܘ ܓܘܢܘܝܘ، ܐܘܢܐ ܓܪܘܚܡܢܘ ܕܘܬܝܬܘ ܟܠ ܚܘ ܚܘܕܪܝܬܘ، ܘܕܘܒܝܬܘ ܪܢܝܐ ܫܦܝܪܐ ܠܘ ܥܡܘ. ܗܢܘ ܝܥܢܝ ܐܝܩܪܝܬܐ ܝܕܘܟ ܝܘ ܐܠܗ. ܐܝܩܪܝܬܐ ܝܕܝ ܐܠܗ ܝܘ، ܝܥܢܝ normal، ܗܢܘ ܝܥܢܝ ܐܚܢܢ ܟܠܢ ܩܐ ܐܘܙܐ ܥܡܬܢ ܟܘ ܒܘܪܐ ܪܢܝܐ، ܘܒܫܘܪܘ ܒܬܪ ܝܥܢܝ ܠܐ ܟܘ ܒܥܝ ܣܝܡܢ، ܐܠܐ ܒܚܪܝܬܘ ܟܘ ܡܢܕܝ ܟܘ ܣܝܡܢ. ܗܢܘ ܠܐ ܛܥܬܘ ܡܝܕܢܘ. ܝܐ. ܝܥܢܝ ܟܡܐ ܕܐܘ ܚܣܝܘ ܒܟܡܘ ܡܝܕܘܢܐ، ܩܢܐ ܡܚܬܝܢܐ ܠܗ ܗܘܚܐ، ܠܘܟ ܣܘܝܡ وظيفة ܝܠܗ ܛܒܬܘ. ܘܒܢܝܘܢܘ ܕܝܕܝܪܘ ܠܐ ܟܣܘ، ܟܬܘܒܐ ܚܕܝ ܥܕܐ ܠܘ ܡܘܦܩ ܠܗ غير ܡܝܚܐ. ܐܣܘܪܐ ܐܡܘ ܥܡܘ، ܪܚܘܩܐ ܝܢܐ. ܒܣ ܐܘܢܘܟ ܚܘܙܝܢܘ، ܐܝܢܐ ܩܕ ܟܙܐ ܠܗ ܕܡܝܢܐ ܕܟܘܡ ܐܬܠ ܐܘ ܥܡܐ ܐܝܕܢ ܟܣܘܝܡ ܛܘ ܡܝܕܢܘ، ܨܒܪܝ. ܝܥܢܝ ܠܐ ܪܒܐ. ܬܪܝܣܘ ܗܝ ܐܝܢܐ ܩܕ ܟܘܝܐ ܒܢܐ ܗܘܠܢܕܘܝܐ، ܝܥܢܝ، ܩܘܕܪ ܡܬܠ. ܩܘܕܪ ܕܘܡܪ. ܗܢܘ ܣܡܝܕܐ ܝܥܢܝ ܠܙܡ ܕܘܡܪ، ܟܠ ܡܝܕܐ ܡܪܝܡܘܢܐ، ܟܬܠܐ ܡܝܕܘܢܐ ܡܣܝܡܘܢܐ ܩܘܕܪ ܡܬܠ ܐܘ ܥܡܐ ܐܝܕܢ ܥܝܬܘܢܘܝܬ. ܐܝܡܬܘܢܘܝܬ، ܠܐ ܬܝܘܠܝ ܬܝܕܣܬܐ، ܘܐܠܘ ܥܝܬܘܢܘܝܬ، ܩܘܕܪ ܕܡܢܘ ܠܘܟ، ܐܝܢܐ ܣܘܪܝܕܐ ܥܡ ܗܘܠܢܕܘܝܐ ܛܘܒܐ ܝܢܐ ܥܡ ܥܕܬܘܬܐ ܕܗܘܠܢܕܘܝܐ، ܘܗܢܝ ܡܝܕܘܢܐ، ܝܥܢܝ ܡܝܕܐ ܡܣܝܡܘܢܐ، ܠܐ ܝܒܢ ܚܕ ܕܘܩܠ ܘܡܝܕܢܐ. ܒܣ ܐܝ ܡܕܒܪܢܘܬܐ ܝܠܗ، ܝܥܢܝ ܕܐ ܥܕܬܘܬܐ ܘܕܐ ܟܗܢܝܕܐ ܘܕܐ ܗܝܐܬ، ܬܡܘ ܟܝܬܘ ܟܡܐ ܕܢܩܨܢܝܐ ܝܥܢܝ. ܒܡܘ. ܐܢܐ ܩܐ ܓܒܪܝܢ ܗܪܟܐ ܫܝܘܠܐ غلبة ܠܨܘܝܐ ܐܒܪܗܡ. ܟܕܥܬ، ܐܝܢܐ ܩܕ ܒܥܝܢܐ، ܕܕܥܝܢܐ ܐܝ ܐܝܟܢܘܝܬܐ ܕܥܕܘ، ܕܝܕܝܪܘ، ܘܕܫܘ ܕܓܘܢܘܝܬ ܕܘܬܘܟܘܣܘ ܕܝܕܝܪܘ، ܝܐ، ܠܙܡ ܕܕܥܝܢܐ ܡܢܝ ܒܬܪ ܦܣܩܘܢܐ ܕܟܘܒܢ ܐܡܝܕܘܢܢܝ، ܐܠܝ ܡܡܘܢܘܝܬܐ ܕܝܕܝܪܘ، ܠܙܡ ܕܥܝܢܐ ܒܘ مكتب ܙܒܢܘ. ܟܬܠܢ ܙܒܢܘ ܠܘ؟ ܕܥܝܢܐ ܐܫܡܘ ܠܘ مكتب ܙܒܢܘ. ܙܝ. ܗܪܟܐ ܟܝܬܘ ܬܪܝ ܡܫܬܥܝܘܢ̈ܐ ܪܒܐ ܒܘ ܬܘܟܘܣܘ، ܒܨܒܘܬܘ، ܕܟܒܥܝܢܐ ܕܝܘܡܐ ܥܠ ܫܩܘܠܐ ܕܘ ܒܢܝܘܢܢܘ، ܕܘܡܢܘ ܠܘܟ، ܟܒܥܝܢܐ ܕܥܒܪܝܢܐ ܐܥܠܐ. ܙܝ، ܝܥܢܝ، ܗܕ ܟܡܐ ܕܥܒܕܘ ܗܢܣܬܢܐ ܢܘܩܙܘ ܕܠܘ ܚܣܝܘ ܫܩܝܠܐ ܐܘܬܝܠ، ܐܠܗ ܓܘ ܡܫܓܘܠܝܢܐ ܪܘܝܚܘ ܒܣ ܝܐ، ܒܬ ܐܡܐ ܠܙܡ ܕܥܒܪܝܢܐ ܒܫܡܘ ܒمكتب ܙܒܢܘ. ܐܘܟܝ. ܡܢܝ ܡܝܕܘܢܐ ܕܟܬܢܐ ܕܝܘܡܐ ܫܟܝܚܐ ܘܐܣܘ ܡܝܕܘܢܢܝ ܕܒܝܥܝ، ܥܝܬ ܡܘܪ ܝܥܩܘܒ، ܝܐ، ܘܝܕܝܪܘ. ܗܢܝ ܐܝܬܘܢ ܡܘܪܝ ܝܥܩܘܒ ܒܡܕܝܢܬܐ ܕܐܢ ܢܣܚܐ ܕܝܗ ܝܥܢܝ. ܟܝܣܘ، ܝܐ، ܐܢܐ ܩܐ ܓܘ ܥܡ ܫܡܘܠ مكتب ܙܒܢ. ܐܝ، ܚܘܬ. ܙܐ. ܥܕܬܐ ܕܡܘܪܝ ܝܥܩܘܒ، ܥܕܬܐ ܩܕܡܝܬܐ ܝܗ. ܣܘܚܟܝܟܐ ܗܘܚܐ ܘܟܠܝ ܬܡܐ. ܝܐ. ܕܘܠܗ ܟܘܢܦ ܩܕܡܝܢܘ. ܝܐ، ܝܐ. ܥܕܬܐ ܕܡܘܪܝ ܝܥܩܘܒ، ܥܕܬܐ ܩܕܡܝܬܐ ܝܗ ܕܡܪܟܘ ܒܡܕܝܢܬܐ ܕܐܢ ܢܣܚܐ ܕܝܗ. ܘܡܪܟܘ ܒܘ ܙܒܢܐ ܡܢ ܦܪ̈ܨܘܦܐ ܕܘܡܢܘ ܠܘܟ ܟܬܒܐ ܝܢܐ ܐܩܡܘܝܐ ܗܪ ܟܐ ܡܪܟܘܐ ܘܦܠܢ ܘܦܠܢ، ܘܩܕܝܪܝ ܡܪܟܘܝ ܥܕܬ̈ܐ ܘܫܩܠ ܠܗ ܥܕܬ̈ܐ، ܘܟܬܒܐ ܠܢ ܝܥܢܝ ܒܘ ܙܒܢܐ، ܕܘܡܢܘ ܝܫܚܬܐ ܕܘ ܙܒܢܐ، ܡܥܡܘ ܩܡܘܝܐ ܘܐܕ ܡܪܟܘܐ ܝܠܗ. ܐܠܘ ܒܬܪ ܡܢ ܙܒܢܐ، ܟܠ ܗܕ ܟܬܒܐ ܒܠܒܘܠܐ ܓܠܒܐ ܒܝܢ ܥܡܝܕܢ، ܩܒܠ ܕܘܙܐ ܥܘܡܬܢܘܝܐ ܚܝܠܐ ܡܫܚܠܦܐ. ܒܬܪ ܡܝܫܚܬܐ ܩܕܡܝܬܐ ܐܘ ܕܬܪܝ، ܡܘܦܩܐ ܐܢܫ̈ܐ ܕܟܬܒܐ ܝܢܐ ܕܘܡܢܘ ܟܬܒܐ ܠܗ ܝܩܘܪܐ ܠܘܙܐ ܥܘܡܬܢܘܝܐ. ܡܘܦܩܢܐ. ܘܡܘܦܩܢܐ ܗܪ ܟܐ ܠܡܘܪܝ ܝܥܩܘܒ ܡܫܓܘܠܐ ܩܠܐ. ܠܡܘܪܝ ܝܥܩܘܒ، ܐܝ، ܡܘܦܩܢܐ. ܐܠ ܟܬܒܐ ܠܗ ܝܩܘܪܐ ܚܘܒܐ ܠܘܙܐ ܥܘܡܬܢܘܝܐ. ܒܬܪ ܡܘܚܐ، ܐܬܝ ܝܥܢܝ ܕܒܪܘܢܘܬܐ، ܟܬܒܐ ܟܠܗ ܘܚܝܠܐ ܕܠܝ ܥܫܩܬܐ. ܕܒܪܘܢܘܬܐ ܒܘܪܐ. ܡܕܝܢܐ ܡܬܠܐ ܕܒܪܘܢܘܬܐ ܕܡܡܛܬ ܦܪܨܘܦܐ ܡܫܬܝܠܘܢܐ ܕܡܡܛܬ ܠܗ ܡܕܘܪܐ ܟܝܦܘܢܘܝܐ، ܡܚܬܬ ܠܗ ܡܫܬܝܠܘܢܐ. ܕܝ ܥܕܬܐ. ܘܗܘ ܚܡ ܕܘܡ ܠܗ ܥܡ ܕܒܪܘܢܘܬܬܐ. ܡܢ ܦܪܨܘܦܐ ܕܠܝܬ ܠܗ ܠܐ ܚܘܒܐ ܕܐܠܗܐ، ܠܐ ܪ̈ܚܡܐ ܕܐܠܗܐ ܒܠܒܗ، ܠܐ ܝܠܦܢ ܡܫܝܚܝܘܬܐ، ܠܐ ܝܠܦܢ ܣܘܪܝܝܘܬܐ، ܠܐ ܝܠܦܢ ܥܕܬܢܘܝܐ، ܘܣܬܪ. ܕܡܠܝ ܠܘܟ ܒܣ ܗܕܐ ܘܫܟܠܢ̈ܐ ܒܓܠܒܐ ܡܥܝܬܘܬܐ ܝܢܐ ܒܐܘܪܘܦܐ ܟܝܦܐ. ܟܪܝܣܘ. ܐܢܐ ܗܪ ܟܐ ܠܐ ܛܥܢ ܡܕܐ ܒܘ ܙܒܢܐ ܘܣܬܐ، ܐܘܢܐ ܒܥܕܬܐ ܝܢܐ، ܡܪܟܘܐ ܝܠܢ ܣܝܚܬܐ، ܕܘܡܢܘ ܠܘܟ، ܕܝ ܥܠܝܡܘܬܐ، ܕܝ ܥܕܬܐ ܕܡܘܪܝ ܝܥܩܘܒ. ܘܟܠܬ ܘܐܝܢܐ ܩܐ ܡܪܟܘܐ ܝܠܢ ܝܣܚܬܬܐ، ܐܘܢܐ ܚܘܪܐ، ܡܛܝܒܐ ܝܠܢ ܬܪܓܘܡܐ، ܘܡܛܝܐ ܝܠܢ ܚܣܝܘ ܝܘܚܢܢ ܐܘܡܙܝ ܙܟܘܝܐ، ܡܛܝܐ ܝܠܢ ܬܪܓܘܡܐ، ܒܠܟܐ ܐܝܢܐ ܩܠܬ ܘܚܣܝܣܬܐ، ܡܢܘ ܒܠܟܐ ܕܝܪܘܝܐ ܗܘܐ. ܬܡܐ ܣܡܐ ܬܪܓܘܡܐ، ܕܘܡܢܘ ܠܘܟ مكتب ܙܒܢܝܕܢ ܘܗܘ ܝܫܡܘ ܙܡܘܡܐ، ܚܙܐ ܠܝ ܦܪܨܘܦܢܐ ܟܬܒܐ ܡܫܬܝܠܘܢܐ ܕܥܕܬܐ، ܚܙܐ ܠܝ ܡܣܥܠܐ ܠܚܘܪܐ ܡܕܝܕܢ. ܝܥܢܝ ܡܕ ܟܘܒܢܐ ܕܘܡܢܘ ܗܪ ܟܐ ܐܝ ܕܪܒܐ ܐܘܚܐ ܡܫܬܝܠܘܢܐ، ܡܣܥܪܘܢܐ، ܟܦܘܫ، ܡܕܒܪܘܢܐ، ܫܢܝܐ ܒܬܪ ܫܢܝܐ ܒܬܪ ܫܢܝܐ. ܘܠܥܡܐ ܠܐ ܟܐ ܡܪܬܡܐ ܕܗ، ܟܐ ܡܩܒܠ، ܚܝܬ ܟܬܝܘ ܚܝܠܐ ܥܫܝܪܬܘܝܐ، ܚܝܠܐ ܦܠܢ ܘܦܠܢ. ܗܢܐ ܟܐ ܠܐ ܛܥܢ ܐܘ ܦܪܨܘܦܢܐ، ܡܫܬܐܗ ܠܕܝܘܡ ܓܘܪܐ، ܒܦܣܩܘܢܐ ܕܟܘܒܐ. ܗܢܘ ܚܕ. ܕܬܪܝ، ܠܐ ܛܥܢ ܚܡܕܐ ܘܟܢܫܐ ܕܥܕܬܐ ܕܡܘܪܝ ܝܥܩܘܒ، ܕܘܡܢܘ ܠܘܟ، ܠܦܬܚ، ܝܘܡܐ ܠܐ، ܠܦܬܚ ܦܝܡܝܐ. ܩܝ ܟܐ ܡܩܒܠܝ ܗܘܚܐ ܕܒܪܘܢܘܬܐ. ܩܝ ܟܐ ܡܩܒܠܝ ܗܘܚܐ ܦܪܨܘܦܐ ܕܠܝܬ ܠܗ ܚܘܒܐ ܕܐܠܗܐ ܒܠܒܗ، ܠܐ ܬܘܟܘܣܐ، ܠܐ ܦܠܢ، ܠܐ ܦܠܢ. ܘܥܡܐ ܟܐ ܒܙܘܙܝܕܐ ܘܠܝܬ ܠܗ ܗܝܟ، ܕܘܡܢܘ ܠܘܟ ܣܘܚܣܘܚܝܢ ܠܝܬ ܠܗ ܚܫܘܒܐ ܓܘ ܕܝ ܥܕܬܐ. ܐܬܪܝ ܡܕܢܢܝ ܚܙܝ. ܕܒܪܘܢܘܬܐ ܒܘܪܐ. ܡܢ ܡܫܬܝܠܘܢܐ ܒܘܪܐ. ܐܢܝ ܡܛܝܘ ܠܕܪܓܐ ܐܢܝ ܕܘܡܢܘ ܠܘܟ ܟܬܝܘ ܟܠܗ ܨܢܝܥܘܬܐ ܘܟܠܗ ܢܚܝܠܘܬܐ. ܚܫܘܒܐ ܠܝܬ. ܛܘܒܬ ܚܫܘܒܐ، ܡܢ ܣܡܬ ܐܢܝ، ܚܫܘܒܐ ܡܢ ܐܢܫ̈ܐ ܫܪܝܐ ܕܒܥܝ ܐܢܝ ܛܘܒܝ ܚܫܘܒܐ ܕܝ ܥܕܬܐ ܠܐ ܟܐ ܗܘܐ. ܗܢܘ ܡܕܐ ܠܐ ܐܚܢܢ ܡܕܐ ܕܒܥܝܢܐ لازم ܗܘܐ. ܗܘ ܚܫܬ ܐܘ ܟܢܫܐ، ܠܝܘܡܐ ܠܦܬܚ ܠܗ ܦܝܡܐ ܚܕ ܥܘܢܐ ܟܘܙܝܢ ܕܝ ܥܕܬܐ ܟܘܒܢ، ܘܙܕܩܬܐ ܦܠܢ. ܡܢ ܟܝܬܐ ܟܐ ܡܕܚܪܢܐ، ܟܝܬܐ ܚܩ. ܘܥܡܐ ܟܐ ܒܡܫܚܠܦ، ܣܝܚܬܐ ܟܬܝܘ ܟܫܝܪܬܐ ܟܐ ܒܡܫܚܠܦܐ. ܘܕܘܡܢܘ ܠܘܟ ܟܗܢܐ، ܬܘܝ ܟܫܝܪܐ، ܟܐ ܒܡܫܚܠܦ ܘܡܥܕܠ ܒܣ ܡܬܟܐ. ܘܪܘ ܕܘ ܚܣܝܘ ܒܥܕܬܬܐ ܡܢ ܝܘܠ ܟܦܠܗ ܗܝ ܣܘܝܡ stimuleren، ܝܥܢܝ ܕܘܡܪ ܝܣܘܥܬܬܐ ܒܫܟܠܢܐ. ܗܪ ܟܐ ܚܙܝ، ܗܪ ܟܐ ܟܘܒܢܐ ܕܘܡܢܘ ܩܝ ܐܢܝ ܡܛܢ ܠܘ ܦܣܩܘܢܢܐ. ܘܦܪܨܘܦܢܐ، ܕܘܡܢܘ ܟܘܡܪ ܪܘܚܐ ܟܗܢܐ، ܒܫܪܪܐ ܐܘܢܐ ܠܐ ܟܚܫܢܐ ܠܗ ܟܗܢܐ ܩܕܡܝܬܐ. ܩܕܡܝܬܐ ܘܦܪܨܘܦܢܐ، ܒܫܪܪܐ ܠܝܬ ܝܘ ܗܘܢܐ، ܠܐ ܥܠ ܬܘܟܘܣܐ ܕܥܕܬܐ، ܠܐ ܥܠ، ܘܐܝ ܕܒܪܘܢܘܬܐ ܟܪܘ ܚܡܠܐ ܕܝ ܟܬܒܐ ܚܕ ܟܬܒܐ ܫܢܝܐ ܒܬܪ ܫܢܝܐ ܩܝ، ܒܝܣܬܐ ܥܡ ܚܕܘܕܐ ܘܝܢ. ܦܪܨܘܦܐ ܡܣܥܪܘܢܐ، ܦܪܨܘܦܐ ܕܪܘܚܐ ܡܟܣܦܐ، ܘܦܪܨܘܦܐ ܕܟܘܣܡܐ ܦܪܫܘܢܐ ܒܝܢ ܥܡܝܕܐ. ܗܟܐ ܠܐ ܛܥܝܢܐ ܟܬܒܐ ܠܢ ܙܒܢܐ ܘܦܪܨܘܦܢܐ ܒܫܪܪܐ، ܟܬܒܐ ܠܢ ܡܠܦܘܢܐ، ܝܐ، ܡܠܦܘܢܐ ܒܙܒܢܐ ܫܡܘ ܟܬܒܐ ܠܗ ܚܘܒܐ ܠܝ، ܡܩܪܒܐ ܢܥܝ ܘܓܠܒܐ ܡܠܦܘܢܐ، ܟܬܒܢܐ ܛܪܙܐ ܕܘ ܚܣܝܘ ܒܙܒܢܐ ܟܬܒܐ ܠܗ ܐܘܚܐ ܫܡܘ، ܚܘܒܐ ܠܝ ܙܥܘܡܬܢܘܝܐ، ܡܘܦܩܐ. ܘܒܬܪ ܡܕܟ ܒܝܢܐ ܠܘܟ، ܒܝܣܬܐ ܡܪܘܢܝ ܩܕ ܠܘܟ ܒܝܬܘ ܠܝ ܐܘܢܐ، ܬܘ ܘܐܢܝ ܐܘܢܐ ܬܪܬܝ ܕܝ ܠܟ ܡܩܒܠܘ ܡܕܢܘ، ܦܫܢܘ. ܚܙܐ ܠܝ ܐܘ ܦܪܨܘܦܢܐ ܕܩܡ ܡܪܘܚ ܟܗܢܘܗ ܡܣܥܪ ܠܗ ܒܘ ܡܕܒܚܘ، ܚܙܐ ܠܗ ܩܐ ܠܝ ܣܢܝܥܘܬܐ. ܡܣܥܪ ܠܗ ܐܡܪ ܡܟܝܦܐ ܟܣܡܢܘ ܡܠܦܘܢܘ. ܚܙܐ ܠܐ ܚܒܪܐ. ܘܐܢܐ ܩܐ 2 ܡܝܘ، ܐܝܬ ܗܘܐ ܟܘܪܣܐ ܕܝ ܥܕܬܐ، ܒܫܪܘܪܐ. ܐܘܢ ܦܪܨܘܦܐ ܕܟܬܒܐ ܝܢܐ ܐܒܪܐ ܕܝ ܥܕܬܐ. ܚܙܐ ܠܝ ܩܛܡܐ ܗܩܐ ܒܘ ܡܕܒܚܐ. ܘܩܡܣܝܘܬܐ ܕܫܡܫ̈ܐ، ܟܠܗ ܩܛܝܥܐ ܡܪܩܥܐ. ܘܥܡܐ ܒܥܝ ܗܕܘ ܡܘܬܝܕܐ ܟܬܒܐ ܙܘܙ̈ܐ. ܦܗܡܬ؟ ܡܪܩܥܐ ܘܬܘܟܘܣܐ ܠܝܬ. ܝܘܡܐ ܠܐ ܡܬܦܟܪ ܠܗ ܐܝܣܝܚܬܬܐ ܐܠܗܐ ܘܟܗܢܢܐ ܡܥܕܢܐ ܡܛܟܣܢܝ ܥܕܬܐ ܕܝܝ. ܕܦܪܨܘܦܐ ܕܟܬܒܐ ܗܘܢܐ ܠܒܘܠܐ ܥܠ ܙܘܙ̈ܐ. ܙܐ ܗܘܐ ܠܐ ܒܥܐܕܐ، ܗܝܟ ܕܟܬܒܐ ܒܝܬܐ ܠܐ ܛܘܪܐ ܗܘܐ، ܠܐ ܙܐ ܗܘܐ ܠܗ. ܗܪ ܟܐ ܫܝܘܠܐ. ܘܦܪܨܘܦܢܐ ܫܪܘܪܐ، ܪܘܚܘܡܐ ܕܘ ܥܐܕܐ، ܫܪܘܪܐ ܡܛܝ ܒܘܪܟܬܐ ܕܐܠܗܐ ܠܘ ܥܐܕܐ، ܐܘ ܫܪܘܪܐ ܡܟܬܒܐ ܠܗ ܢܝܫܐ ܐܚܪܢܐ. ܘܦܪܨܘܦܢܐ ܥܕܡܐ ܠܕܝܘܡܐ، ܗܘܝ، ܕܘܡܪܐ ܠܘܟ ܠܐ ܛܥܝܢܐ ܚܡܝܕܐ، ܐܢܝ ܝܘܚܐ ܬܘܟܘܣܐ ܓܘ ܕܥܕܬܐ ܠܐ ܚܙܐ ܠܝ. ܗܠ ܐܝܢܐ ܩܐ ܕܘܝܐ ܐܝ ܡܘܕܝ ܙܩܝܦܘܬܐ ܕܡܪܢ ܝܫܘܥ ܡܫܝܚܐ، ܡܡܛܢ ܗܘܐ ܣܛܠܐ، ܡܡܛܢ ܗܘܐ ܣܛܠܐ ܕܘ ܙܘܠܐ ܡܚܬܝ ܗܘܐ ܐܡܪܐ ܪܐ ܐܝ ܒܝ ܘܛܥܢܝ ܗܘܐ ܠܗ. ܚܙܐ ܡܩܐ ܐܢܝ ܝܘܚܐ ܬܘܟܘܣܐ ܠܝܬ ܗܘܐ ܒܥܕܬܬ̈ܐ. ܘܡܛܝܢܐ ܗܠ ܕܝܘܡܐ، ܗܠ ܕܝܘܡܐ، ܐܝ ܐܝܟܢܝܘܬܐ ܕܥܕܬܬ̈ܐ ܒܥܝܢܝ ܡܕܒܪܢܘܬܐ. ܥܝܢܝ ܦܪܨܘܦܐ ܝܢܐ، ܟܘܝ ܣܝܡܝ ܠܝ ܬܝܐܬܪܘ، ܟܢܘܫܝܐ ܓܘܢܝܐ، ܝܐ، ܐܠܐ ܐܦܣܩܘܢ̈ܐ ܚܐܨܪ̈ܐ ܝܢܐ، ܘܥܡܐ لازم، ܘܥܡܐ ܠܝܬ ܠܗ ܚܫܒܐ، ܘܥܡܐ ܠܝܬ ܠܗ ܝܥܢܝ ܐܘܩܘܠܐ ܕܠܐ ܒܚܫܒ، ܟܡܝ ܕܝܡܘܩܪܛܝܘܬܐ، ܐܠܐ ܠܐ ܕܝܡܘܩܪܛܝܘܬܐ، ܥܕܡܐ ܠܕܝܘܡܐ، ܐܝ ܐܝܟܢܝܘܬܐ ܕܡܕܒܪܢܘܬܐ ܕܥܕܬܬ̈ܐ ܗܘܚܐ، ܘܡܘܚܣܬܐ ܝܥܢܝ، ܕܘܡܢܐ ܠܘܟ، ܡܛܝܢܐ ܠܝ ܐܝܟܢܝܘܬܐ ܕܕܝܘܡܐ ܫܩܝܠ ܒܢܝܢܐ، ܝܐ، ܘܒܢܝܢܢܐ، ܒܫܪܘܪܐ، ܒܫܪܘܪܐ، ܚܣܪܘܢܐ ܪܒܐ ܒܘܪܢ ܝܕܝ. ܝܥܢܝ، ܨܒܪܝ ܩܐ ܕܝܠ، ܐܢ ܦܪܓܘܢܐ ܕܩܘܕܪܝ ܦܗܡܝ، ܟܡܐ ܕܡܪܝ ܝܥܩܘܒ، ܐܝ ܡܕܒܪܢܘܬܐ ܝܠܗ ܠܝܬ ܗܘܐ ܛܒܬܐ، ܠܝܬ ܗܘܐ ܕܝܡܘܩܪܛܝܘܬܐ، ܠܝܬ ܗܘܐ ܬܡܘܡܐ ܕtransparent، حتى ܗܘܝܐ ܣܒܒ ܣܬܝܢܐ ܕܥܘܥܕܐ ܫܩܝܠ ܒܢܝܢܐ ܗܘܬܝܠ ܒܪܒܢܕܝ ܥܕܬܐ، ܕܫܩܝܠ ܝܥܢܝ ܟܡܐ. ܬܪܝܣܐ، ܗܘ ܚܝܐ. ܘܪܘܠ ܕܘ ܚܣܝܘ ܬܡܐ ܢܩܐ ܕܘܬܝܢܐ، ܒܣ ܕܘ ܚܣܝܘ ܗܘܠܗ ܩܡܘܝܐ ܙܘܙ̈ܐ. ܬܪܝܣܐ. لازم ܠܐ ܛܥܝܢܐ ܚܡܝܕܐ، ܗܪ ܐܘ ܒܢܝܢܢܐ، ܡܩܡ ܕܡܫܩܠ ܗܘܐ، ܟܬܒܐ ܚܕ ܦܪܨܘܦܐ ܡܘ ܥܡܝܕܐ ܡܗܝܡܢܐ، ܐܒܐ ܫܘܩܝܠܐ. ܐܢܝ ܠܝܬ ܗܘܐ، ܐܢܫ̈ܐ ܠܐ ܝܕܥܝ ܗܘܐ ܟܬܒܐ ܐܘ ܒܢܝܢܢܐ ܠܙܒܘܢܐ. ܐܕܝ ܒܬܪ ܐܬܝ ܗܘܐ ܗܘܠܗ ܩܛܪܐ ܒܝܢ ܐܠܗ ܘܠܝ ܩܪܬܘ. ܠܝ ܩܪܬܘ ܐܢܝ ܕܟܬܒܐ ܐܢܫ̈ܐ ܡܚܝܠܐ ܡܢ ܕܝ ܩܪܬܐ ܕܝܗ. ܒܬܪ ܙܐ ܕܐܟܝ ܡܝ، ܐܢܝ ܛܠܒܝ ܪܢܝܘ ܕܘ ܚܣܝܘ. ܡܘ ܣܝܡܝ، ܒܬܪ ܡܕ ܠܐ ܙܐ ܠܘܪܝܫܘ، ܘܚܣܝܘ ܕܬܪܝ، ܟܡܝܢܐ ܠܗ ܘܚܣܝܘ ܦܗܘܡܘ، ܗܝ ܕܘܡܢܐ ܠܘܟ ܐܙܝܘ ܚܘܬ ܒܨܢܝܥܘܬܐ، ܐܒܐ ܫܘܩܠ ܐܘ ܒܢܝܢܢܐ. ܐܢܝ ܐܘ ܦܣܩܘܢܐ ܡܘ ܦܪܨܘܦܢܐ ܐܬܝ. ܐܘ ܦܪܨܘܦܢܐ ܟܡ ܫܬܥܠ ܬܪܝ ܚܘܠܐ، ܕܘܡܢܐ ܠܘܟ ܩܝ. ܩܡܝܬܐ، ܥܒܪ ܠܝ ܣܝܚܬܐ ܕܡܪܝ ܝܥܩܘܒ، ܕܫܘܪܘܢܐ ܠܐ ܟܘܕܢܐ ܥܒܪ ܓܘ ܒܘܝܐ، ܐܘ ܟܡ ܥܒܪܝ ܠܗ ܘܡܦܩܝ ܠܗ. ܗܢܘ ܚܙܐ ܠܝ ܒܚܝܐ، ܫܘܬܐܣܐ، ܐܘ ܢܡܘܣܐ ܕܟܡ ܥܒܪܬ ܦܪܨܘܦܐ، ܘܡܥܒܪܬ ܠܗ ܘܡܦܩܬ ܠܗ. ܗܢܘ ܚܕ. ܡܢܝ ܝܘ ܦܪܨܘܦܢܐ؟ ܘܦܪܨܘܦܢܐ ܚܕ ܥܠܝܡܐ ܫܡܗ ܦܗܡܝ، ܝܘ ܦܗܡܝ ܝܓܝܬ. ܦܗܡܝ ܥܢܬܪ. ܘܦܪܨܘܦܢܐ ܟܘܕܢܐ ܠܗ. ܘܦܪܨܘܦܢܐ ܥܒܕܘ ܥܕܬܢܝܐ ܝܘ؟ ܦܪܨܘܦܐ ܠܝܬ ܗܘܐ، ܐܢܐ ܟܘܕܢܐ ܠܗ ܡܥܠܗ ܡܘܬܝܕܐ، ܦܪܨܘܦܐ ܠܝܬ ܠܗ ܚܘܒܐ ܕܥܡܐ، ܠܝܬ ܠܗ ܚܘܒܐ ܕܥܕܬܐ، ܠܝܬ ܠܗ ܚܘܒܐ ܕܠܫܢܐ، ܠܝܬ ܠܗ ܚܘܒܐ ܕܡܪܕܘܬܐ، ܦܪܨܘܦܐ ܣܬܪ ܡܝ ܪܘܚܡ ܢܦܫܗ. ܣܬܪ ܡܝ ܪܡܘܬܐ ܘܡܝ ܫܒܗܪܘܬܐ ܠܝܬ. ܘܡܢܘܟ ܩܝ، ܙܐ، ܟܬܒܐ ܠܗ ܡܙܒܢܐ ܡܪܟܝ ܡܝܙܐ ܡܚܘܢܐ ܐܒܪܗܡ. ܟܬܒܐ ܠܗ ܡܙܒܢܐ ܐܢܫ̈ܐ ܝܘܬܢ ܗܘܐ ܒܟܪܚ ܝܘܕܥܝ ܬܘܬܐ، ܫܩܘܠܐ ܡܡܛܢ ܗܘܐ ܙܘܙ̈ܐ ܡܠܬܡܝ ܗܘܐ. ܕܘܡܢܐ ܠܘܟ، ܟܬܒܐ ܐܢܫ̈ܐ ܡܕܝ ܗܘܐ ܐܝܣܡ ܕܘܟܘܢܐ. ܠܝܬ ܗܘܐ ܠܗ ܘܠܝܬܐ ܐܚܪܬܐ. ܡܩܡ ܫܗܒܪܝ ܗܘܐ، ܡܕܝ ܗܘܐ ܐܝܣܡ ܕܘܟܘܢܐ. ܐܢܐ ܩܘܡܐ ܕܟܘܒܢܐ ܕܘܡܢܐ، ܘܦܪܨܘܦܢܐ ܡܫܬܥܠܗ ܕܘܪܐ، ܘܦܪܨܘܦܢܐ ܗܘܝ ܐܝ ܥܠܬܐ ܡܫܩܠ ܐܘ ܒܢܝܢܢܐ. ܗܢܘ ܝܥܢܝ ܒܘ ܡܪܝܕܐ ܐܬܝ. ܝܥܢܝ ܟܡܐ ܒܣ ܟܝܬܘ ܡܘܬܒܐ ܝܥܢܝ ܒܝܕܝܪܘ، ܘܡܘܬܒܢܐ ܠܐ ܡܫܬܥܠܗ ܪܘܠ. ܦܡܘ ܡܘ ܡܫܬܥܠܗ ܪܘܠ، ܐܠܐ ܐܘ ܦܪܨܘܦܢܐ، ܗܝ ܝܘ ܕܘܡܢܐ ܠܘܟ ܟܡ ܐܬܪܐ، ܗܝ ܕܟܡ ܡܪܡܕܐ ܫܦܝܪܐ ܝܘ، ܘܐܝ ܕܪܘܢܬܐ ܕܥܕܬܐ ܕܡܪܝ ܝܥܩܘܒ ܣܬܐ، ܕܘܡܢܐ ܠܘܟ، ܗܝ ܝܥܢܝ ܚܕ، ܕܘܡܢܐ ܠܘܟ، ܒܝܕܝܐ ܝܘ، ܒܝܕ ܕܐܢܫ̈ܐ ܝܘ، ܗܢܐ ܟܡܐ ܕܒܥܝ ܟܣܝܡܝ، ܐܢܝ ܗܘ ܥܡܐ ܠܝܬ ܠܗ ܚܫܘܒܐ، ܘܣܓܝܘܬܐ ܕܗܘ ܥܡܐ ܙܐ ܠܐ ܚܪܘ ܠܗ. ܡܘܚܐ ܐܢܝ ܘܫܩܘܠ ܕܗܘ ܒܢܝܢܢܐ، ܒܝܕ ܕܗܘ ܦܪܨܘܦܢܐ ܝܘ، ܘܟܡܫܬܥܠ ܬܪܝ ܚܒܠ̈ܐ، ܗܡ ܟܘܕܥ ܡܐܟܐ ܝܬܘܢ ܙܘܙ̈ܐ ܕܝ ܕܝܪܘ، ܘܗܡ ܟܘܕܥ ܣܬܐ ܡܐܟܐ ܝܬܘܢ ܙܘܙ̈ܐ ܠܥܕܬܐ ܕܡܪܝܐ ܝܥܩܘܒ. ܦܐ ܐܝܡܢ ܩܐ ܡܘܚܐ ܟܘܕܥ ܕܐܬܪܐ، ܐܝܐ ܕمدينة ܡܬܠܘ، ܒܥܕܬܐ ܕܡܪܝ ܝܥܩܘܒ، ܟܘܕܝܢܐ ܡܐ ܡܒܘܥܐ ܕܟܬܠܢ، ܐܠܘ ܦܠܢ ܘܦܠܢ ܘܫܚܨܢܐ، ܠܘܙܐ ܡܥܒܪܝܢܐ ܠܗ ܠܝܣܝܚܬܐ، ܗܝܟ ܠܐ ܪܒܐ ܡܝܣܝܚܬܐ ܝܘ. ܩܝ ܡܥܒܪܝܢܐ ܠܗ ܩܚܠܝܬܐ ܡܝܣܝܚܬܐ، ܠܐ، ܐܚܢܢ ܟܘܕܝܢܐ ܡܥܕܪܢܘܬܐ ܝܕܐ ܒܘܫ ܩܘܠܐ ܕܗܘ ܒܢܝܢܢܐ. ܝܐ. ܗܢܝܟܘ، ܒܣ ܗܘ ܚܣܝܘ ܒܚܪܝܬܐ ܗܘ ܠܗ قرار ܫܩܠ ܘܒܢܝܢܢܐ. ܗܘ ܚܝܘ، ܗܝ ܕܚܝܪܬ، ܐܢܝ ܩܕ ܕܒܣܡܝܢܐ ܒܘܚܘܢܐ، ܥܠ ܫܩܘܠܐ ܕܗܘ ܒܢܝܢܢܐ، ܩܕܡܝܬܐ، ܥܕܬܐ ܕܡܪܝ ܝܥܩܘܒ، ܡܚܬ ܠܗ ܣܗܡܐ ܡܙܘܙ̈ܐ ܕܗܘ ܥܡܐ، ܗܝ ܡܛܘܥܝܢܐ. ܐܙܘܙܢ̈ܐ 800,000 ܟܬܢܐ، ܝܥܢܝ ܟܡܢܐ ܕܥܕܬܐ، ܡܛܘܥܐ ܚܡܝܕܐ، ܐܙܘܙܢ̈ܐ ܕܗܘ ܥܡܐ ܣܘܪܝܝܐ ܟܠܗ ܕܒܪܝܬܢܝܐ. ܘܗܪ ܟܐ ܠܐ ܛܥܝܢܐ ܚܡܝܕܐ، ܐܙܘܙܢ̈ܐ ܗܘ ܥܡܐ ܟܘܒܠܗ ܠܡܥܕܪܢܘܬܐ. ܠܐ ܟܘܒܢܐ ܣܡܝ ܬܓܘܪܘܬܐ. ܙܘܚ، ܨܒܪܝ، ܐܝܬܘ ܟܠܘܓܐ، ܒܕܠܐ ܠܘܟ ܡܚܒܐ ܛܘܒܝ ܩܡܝܪܐ، ܝܐ. ܐܢܝ ܟܘܣܝܡܝ ܬܓܘܪܘܬܐ ܒܡܥܕܪܢܘܬܐ ܕܗܘ ܥܡܐ. ܐܪܐ ܗܪ ܟܐ ܟܝܬ ܫܝܘܠܘ، ܗܘ ܥܡܐ ܕܘܕܐ ܟܘܣܝܡܝ ܬܓܘܪܘܬܐ ܕܘܒܢ ܙܘܙ̈ܐ. ܘܗܝ ܡܝܡܕܐ ܝܕܝܪܘ، ܗܝ ܣܬܐ ܗܘܝܐ ܫܘܪܝܟܬܐ، ܝܕܝܪܘ، ܗܘܠܗ 700,000 ܡܟܝܣܐ ܕܝܕܝܪܘ. ܘܗܪ ܟܐ، ܐܢܐ ܩܐ ܝܕܝܪܘ، ܟܘܡܚܫܘܒܐ ܣܬܐ، ܠܐ، ܗܪ ܟܐ ܡܕܐ ܚܬܐ ܫܡܥܝܢܐ ܩܪܝ ܠܢ ܘܡܕܐ ܕܕܝܥܝܢܐ ܒܡܐ ܒܘܥܐ ܕܐܬܝ ܠܢ. ܝܕܝܪܘ ܟܘܡܚܫܘܒܐ ܗܝܝܘ ܢܡܘܣܐܝܬ ܘܡܪܐ ܕܥܕܬܐ ܣܬܐ. ܝܥܢܝ ܗܪ ܟܐ ܥܒܕܘ ܒܠܟܐ غالبا ممكن ܫܘ ܕܥܕܬܐ ܕܡܪܝ ܝܥܩܘܒ ܠܐ ܟܘܕܥ ܡܝܕܢܐ. ܥܒܕܘ ܐܕܝܥܝܢܐ ܘܡܠܟܘܢܐ ܕܥܕܬܐ ܕܡܪܝ ܝܥܩܘܒ ܟܘܡܚܫܘܒܐ ܕܝܕܝܪܘ. ܒܬܪ ܡܝܘ، ܗܪ ܟܐ ܐܘܡܕܐ ܕܐܣܪܘ ܟܝܬܘ، ܩܝ ܡܣܬܥܡܠܬ ܐܙܘܙ̈ܐ ܕܡܗܝܡܢ̈ܐ ܠܫܩܘܠܐ ܕܒܢܝܢܐ ܠܬܓܘܪܘܬܐ. ܙܐ ܚܣܝܘ ܝܘܠܝܘܣ، ܙܐ ܣܡ ܚܣܝܘ ܐܘܓܝܢ ܡܥܒܠܗ ܪܘܚܗ ܒܬܓܘܪܘܬܐ ܢܦܠ. ܚܣܝܘ ܐܘܓܝܢ ܥܝܢܝ ܡܕܐ ܟܘ ܣܡܠܗ، ܘܟܘܕܥܬ ܐܚܢܢ ܟܒܥܝܢܐ ܪܘܚܢܝܘܬܐ ܡܘ ܚܣܝܘ، ܠܐ ܟܒܥܝܢܐ ܬܓܘܪܘܬܐ. ܘܗܪ ܟܐ ܥܒܕܘ، واضح، واضح، ܥܒܕܘ ܫܩܠܗ. ܗܢܝ ܬܪܬܝ ܫܢ̈ܐ، تقريبا 3 ܫܢ̈ܐ ܫܩܠܗ. ܥܒܕܘ واضح ܡܢܝܘ. ܟܝܬܘ ܡܢܝ ܝܕܝܥܘ ܘܐܘܬܝܠܢܘ ܦܬܝܚ، ܠܐ ܟܘ ܡܛܝ، ܚܙܐ ܠܗ ܢܨܘܐ ܪܝܕܐ ܟܝܬܘ ܒܘ، ܟܘܫܘܠܝܐ. ܚܙܐ ܠܘܟ ܡܢ ܐܝܟܢܝܘܬܐ ܝܘ ܒܢܝܢܢܐ. ܐܢܝ ܚܕ ܬܘܒܐ ܠܗ ܝܥܢܝ ܚܝܪܬܘ ܕܬܓܘܪܘܬܐ، ܚܝܪܬܘ ܝܥܢܝ ܕܫܩܠ ܒܢܝܢܐ ܕܐܡܪ، ܝܕܪ ܒܟܫܘܩܢܘ ܒܢܝܢܢܐ ܩܐ ܗܘܠܢܕܐ ܟܬܢܐ ܝܥܢܝ ܝܕܥܬܢܐ ܟܬܢܐ ܝܥܢܝ ܟܠܗ ܝܘܚܐ ܟܘܕܥܝ ܝܥܢܝ ܒܒܢܝܢܐ. ܐܪܐ ܠܐ ܟܘܕܥܝ ܡܕܢܢܐ ܫܩܠܝܢܐ ܠܗ ܐܘ ܠܐ ܫܩܠܝܢܐ ܠܗ. ܐܒܪܗܡ ܐܦܩܘ. ܨܝܚ، ܝܫܡܘ. ܡܬܝܩܢܘ ܗܪ ܟܐ ܕܟܬܠܢ ܕܝܣܐ ܩܛܪܘ ܬܟܢܝܟܘܝܘ. ܐܝܢܬܪܢܬ ܛܝܥܘ. ܠܐ ܟܘܕܥܢܘ، ܠܐ ܡܝܓܐ ܒܘ ܨܒܪܝܘ، ܠܐ ܡܝܓܐ ܒܝܢܝܘ، ܠܐ ܟܘܕܥܢܘ. ܝܥܢܝ ܗܝ ܗܪ ܟܐ ܠܘ ܨܒܪܝ ܩܛܝܚ، ܟܘܠܝܢܐ ܠܗ ܠܘ ܨܒܪܝ ܕܥܘܒܪ. ܐܪܓܘܢܝ ܡܝܩܪ̈ܐ، ܦܪܓܝܬܘܢ ܠܬܚܪܙܬܘܢ ܙܐ ܠܗܘܠܢܕܐ، ܒܣ ܗܘܝ ܠܢ ܕܚܙܐ ܠܘܟܘܢ ܒܒܕܐܝܐ ܣܬܐ ܩܛܪ̈ܐ ܬܟܢܝܟ ܘܥܒܕ ܣܬܝܢܐ ܥܡ ܚܒܘܠ ܡܓܪܒܝܢܐ ܕܣܝܡܝܢܢ ܕܠܘܚܝܢܢ، ܒܣ ܓܘܪܫ ܡܚܒܐ ܫܡܢܬܘ. ܟܘܡ ܓܓܘܠܝܢܐ ܥܠ ܗܘܠܢܕܐ، ܘܨܒܪܝ ܕܝܣܐ ܓܘ ܥܘܒܪ. ܨܒܪܝ، ܐܝ ܩܡ ܪܝܕܘܟ ܡܒܪܝܡܐ. ܝܐ. ܩܘܪܐ ܗܘܐ ܩܛܪܐ ܬܟܢܝܩܘܝܐ. ܝܐ. ܐܘ ܚܕ ܟܘܠܐ ܕܟܝܟܐ ܙܘܓܠܘܓܐ؟ ܝܐ. ܝܐ. ܨܒܪܝ، ܐܝܢܐ ܩܠܐ ܕܚܬܡܝܢܐ ܠܗ ܗܝܕܝ ܗܝܕܝ ܐܝܬ ܚܪܣܬܐ ܕܢ ܟܘܝܪܟܘ ܐܢܝ ܙܬܪ ܡܫܘܚܬܐ ܘ20 ܩܛܝܢܘܬܐ. ܐܝܢܐ ܩܠܐ ܕܚܘܙܝܢܐ ܘܚܣܝܘ ܫܩܝܠܐ ܐܘܬܝܠ. ܘܥܕܘ ܐܘܬܝܠܢ ܡܢ وضعيه ܝܥܢܝ. ܝܐ ܟܢܘ ܠܥܕܘ ܠܐ ܚܙܐ ܠܢ ܐܢܝ ܐܘ ܡܛܡܥܢܘ فتيح. ܝܐ، ܝܐ. ܝܥܢܝ ܟܡܐ ܬܫܠܘ ܬܡܐ ܕܡܝܢܐ ܠܐ فتيح، ܗܠ ܠܥܕܘ ܠܐ ܬܡܐ ܕ، ܘܬܪܝ ܫܢ̈ܐ ܘܦܠܓܐ، ܬܪܝ ܫܢ̈ܐ ܘܦܠܓܐ، ܐܙܘܙܢܝ، ܟܘܒܢ ܟܡ ܝܥܢܝ ܓܘܒܝܢܐ ܙܘܙ̈ܐ، ܘܕܥܘܪܐ ܕܙܘܙܢܝ ܓܘܒܝܢܐ ܠܗ، ܘܥܡ interest، ܝܥܢܝ rent. ܝܐ، ܗܪܟܐ، ܕܘܡܢܘ ܕܫܘܪܘ، ܡܢ ܟܐ ܒܣܝܡ ܐܘ ܡܕܢܢܐ ܒܘܚܘܢܘ، ܘܛܠܒܝܢܐ ܕܘܡܢܘ ܠܘܟ، ܣܝܚܬܘ، ܕܒܥܘ، ܚܙܝܘ، ܐܙܘܙ̈ܐ ܡܝܟܘܐ ܟܘܙܢܘܬܢ، ܠܘܓܡܐ ܩܒܠܝ. ܠܘܓܐ، ܨܒܪܝ، ܠܘܓܡܐ ܚܘܐ ܩܪܘܟ ܟܘ مقطع. ܣܘܟ ܟܝܟܐ ܠܘܓܐ ܦܘܚܐ، ܝܐ؟ ܦܘܚܐ. ܝܥܢܝ، ܘܗܪܟܐ ܟܦܘܫ، ܟܝܘܠܘ غلبة ܐܠܨܘܝܘ. ܩܝ ܐܝܕܝܪܘ، ܐܘ ܐܝܣܝܚܬܘ ܕܐܝܕܝܪܘ، ܐܘ ܚܣܝܘ، ܩܝ ܠܐ ܐܝܢܐ ܩܕ ܡܘܫܐ ܕܘܒܥ، ܣܡ ܒܘܚܘܢܘ، ܐܠܐ ܙܘܙ̈ܐ ܟܘܙܢܘܬܢ، ܩܝ ܠܘܓܡܐ ܩܒܠܝ، ܐܝܢܐ ܩܕ ܠܐ ܗܘܐ ܠܗ ܡܕܐ ܬܠܝܘ، ܠܐ ܗܘܐ ܠܗ ܡܕܐ ܚܢܝܙܘ، ܩܝ ܠܘܓ ܣܝܡܝ، ܐܝܢܐ ܩܝܘ ܟܐ ܬܪܟܐ ܬܫܬܥܢܝܘ ܪܒܘ، ܝܐ، ܒܙܘܙ̈ܐ ܕܡ ܗܝܡܢ̈ܐ، ܐܙܘܙ̈ܐ ܕܟܘܒܢ ܐܙܘܙܬܐ، ܠܐ ܡܥܕܪܢܘܬܐ. ܐܙܘܙ̈ܐ ܕܟܘܒܢ، ܚܙܬ ܝܐ ܒܪܘ. ܚܙܝܢ ܘܚܘܚܬܘܝܘ. ܝܐ. ܝܥܢܝ ܗܕ ܟܡܐ ܕܓܠܘܙܡ ܗܘܐ ܒܘܚܘܢܘ، ܚܝܪܘ، ܠܐ ܪܘܐ ܠܡܝܕܝܪܘ، ܣܝܡܝ control، ܐܙܘܙ̈ܐ ܐܢܝ، ܐܝ ܕܪܒܘ ܗܝܒܝ، ܩܝ ܐܘܬܝܠܢܘ ܫܩܝܠ، ܗܢܘ ܝܥܢܝ، ܩܝܘ ܟܡܐ ܕܦܟܪܐ ܕܠܘ ܟܒܥܝ ܣܝܡܝ ܒܘܚܘܢܘ ܗܘܚܐ. ܟܘܕܬ ܐܝܢܐ ܩܐ ܘܒܪܢܫܐ ܬܘܝܐ تحت، ܝܥܢܝ، ܬܪܝ ܕܟ ܡܝܣܪܝܘ، ܝܐ ܐܝܕܢ؟ ܝܐ ܐܝܢܐ ܩܝܘ ܟܬܠܗ ܡܕܐ ܚܢܝܙܐ، ܡܕܐ ܝܥܢܝ، ܣܘܓܠܘ ܒܨܪܐ، ܒܨܪܐ. ܝܐ، ܠܘ ܟܒܥ، ܕܘܡܢܘ ܠܘܟ. ܐܝܢܐ ܩܐ ܬܘܬ ܦܪܨܘܦܐ، ܟܘ ܥܒܕܬ ܠܘ ܥܡܘ، ܟܘ ܥܒܕܬ ܠܥܬܝܕܘܟ، ܟܒܥܬ ܡܕܐ ܛܘܒܘ، ܩܝ ܡܢ ܚܢܝܙܘܬܐ ܟܬܠܘܟ، ܩܝ ܟܠ ܡܕܐ ܬܠܝܘ. ܝܥܢܝ ܗܕ ܟܡܐ ܕܓܠܘܙܡ ܗܘܐ ܒܘܚܘܢܘ ܚܝܪܘ، ܟܘܪܚ ܐܠܘܫܘܠܘ ܩܝ ܐܘܬܝܠܢܘ ܫܩܝܠ ووضع ܕܥܕܘ ܡܢܝܘ. ܗܢܘ ܝܥܢܝ ܟܪܝܘܝܬ ܐܝܢܐ ܩܕ ܕܒܥܝܢܐ ܚܬܡܝܢܐ ܘܫܘܠܘ ܕܘ ܐܘܬܝܠܢ ܣܬܝܢܐ. ܐܝ ܟܢܘܝܬܘ ܕܥܕܘ، ܐܘܬܝܠܢܘ ܠܕܘ ܚܠܝܘܝܘ. ܝܥܢܝ ܐܘܢܝܫܘ ܕܒܥܝ ܗܘܐ ܣܝܡܝ ܗܘܐ ܠܗ، ܝܥܢܝ ܣܝܡܝ ܗܘܐ ܠܗ ܒܝܬ ܝܬܡܐ، ܐܠܐ ܒܝܬ ܐܪܟܐ، ܐܘ ܒܘܬܐ ܕܣܘܐ، ܐܘ فلان ܘفلان. ܝܐ. ܕܘܡܢܘ ܠܘܟ ܟܠ ܥܕܘ ܠܓܡܘܛܢ ܠܘ ܢܝܫܢܘ. ܝܐ. ܥܕܘ ܗܪ ܟܕ ܘܫܘܠܘ ܕܘ ܐܘܬܝܠ ܣܬܝܢܐ، ܓܕ ܚܬܡܝܢܐ ܠܗ، ܘܐܝܬ ܚܪܣܬܐ ܕܢ، ܩܛܪܐ ܬܟܢܝܩܘܝܐ ܫܡܘ ܓܪܝܫܠܐ، ܝܫ ܚܬܘܝܘ حصار ܘتقريباً ܪܘܥܘ. ܫܓܝܠܝܢܐ ܐܠܐ ܫܘܠܐ ܟܝܬܘ ܒܕܝܪܘܬ، ܟܝܬܘ ܒܡܪܥܝܬܘ. ܐܚܢܢ ܫܓܝܠܝܢܐ ܠܘ ܚܣܝܘ، ܫܓܝܠܝܢܐ ܠܦܗܡܝ ܝܓܝܬ ܥܢܬܪ ܣܬܝܢܐ، ܟܡܝܢܐ ܠܬܪ ܣܬܝܢܐ، ܐܝܢܐ ܩܐ ܬܘܠܚܘ ܡܕܐ ܠܡܡܪܘ، ܦܩܘܬ، ܬܘܚܘ ܡܫܓܝܠܘ، ܦܢܝܘ ܐܫܘܠܐ ܕܢ، ܦܢܝܘ ܐܫܘܠܐ ܕܘ ܥܡܘ، ܐܚܢܢ ܒܠܟܐ ܡܠܢ ܗܪ ܟܐ ܡܕܐ ܦܘܕܘ، ܒܣ ܟܡܝܢܐ ܬܘܚܘ ܝܥܢܝ. ܦܩܘܬ، ܗܪ ܟܕ ܘܩܘܠܘ ܕܣܪܝܘܝܘ، ܬܘܚܘ ܡܚܟܝܘ، ܗܕܣܬܐ ܘܪܢܝܬܚܘ. ܘܨܒܪܝ ܟܘܡܬܝܩܢܘ ܕܝܣܐ ܐܙܠܐ، ܡܦܪܓܘܢܐ ܡܝܩܪܐ، ܟܡܝܢܐ ܚܘ ܬܘܕܝ ܣܓܝ، ܕܡܦܪܓܚܘ، ܟܘܡܦܪܓܝܬܘ ܠܐ ܬܚܪܣܝܘܬܐ ܕܢ، ܟܡܦܨܘܚܝܢܐ ܕܟܘ ܣܝܡܝܬܘ ܠܝܟܢ، ܟܘܡܒܪܒܙܝܬܢ، ܬܘܕܝ ܣܓܝ، ܘܒܘܫ ܟܠܢܘ ܟܘܡܥܒܪܝܬܘ ܐܣܝܪܝܐ ܬܝܦܐ ܩܕ ܩܘܠܘ ܚܝܪܘ ܕܣܪܝܘܝܐ. ܛܠܒܢܘܟܘ ܠܠܝܘ ܒܣܝܡܘ، ܫܢ ܒܬܪ ܫܢܬܘ ܒܣܡܬܐ.